ܒܐܘܡܬܢ ܐܬܘܪܝܬܐ. ܐܝܬܘܢ ܪܒܐ ܒܣܝܡ̈ܐ ܕܝܬܘܢ ܥܡܢ ܓܘ ܕܐܗܐ ܚܘܪܙܐ. ܡܩܪܘܒܢ ܩܐ ܕܝܘܟܘܢ ܚܕܐ ܗܡܙܡܬܐ ܕܝܠܗ ܝܗܒܠܬܐ ܕܒܘܩܝܐ، ܝܥܢܝ ܝܗܒܠܬܐ ܕܠܒܐ. ܩܐ ܕܐܢܝ ܡܢܘܟܘܢ ܡܫܟܚܝ ܟܬܢܘܬܐ ܘܥܣܩܘܬܐ ܓܘ ܚܝܘܬܘܟܘܢ، ܚܙܝܬܘܢ ܓܘ ܐܗܘܠ ܫܘܬܦܝܬܐ، ܐܗܘܠ ܐܘܡܬܢܝܬܐ، ܐܗܘܠ ܥܕܬܢܝܬܐ ܝܢܐ. ܟܡܐ ܕܥܒܕܬ ܡܢܕܝܢ̈ܐ ܨܦܝܝ، ܟܡܐ ܕܗܡܙܡܬ ܗܡܙܡܝ̈ܬܐ ܨܦܝܝ، ܐܝܢܐ ܗܪ ܒܬ ܗܘܝ ܕܪܩܘܒܠܝܐ. ܡܫܝܚܐ ܒܓܢܗ ܩܡ ܗܘܐ ܠܗ ܕܪܩܘܒܠܝܐ. So ܡܢܝ ܝܘܚ ܐܚܢܢ ܕܠܐ ܗܘܐ ܠܢ ܕܪܩܘܒܠܝܐ ܓܘ ܚܝܘܬܢ؟ ܓܘ ܟܠ ܫܢܬ ܚܝܘܬܢ، ܕܟܠܘܟܘܢ ܠܐ ܝܠܗ؟ ܚܙܝܬܘܢ ܐܢܫ̈ܐ ܩܐ ܟܐܦܐ ܕܓܢܗ ܟܐ ܩܝܡܝ ܕܪܩܘܒܠ ܕܝܘܟܘܢ. ܐܠܦܘܬ ܗܡܙܡܝܬ̈ܐ ܕܝܬܘܢ ܗܡܙܘܡܝܐ، ܝܢ ܫܘܠܢ̈ܐ ܕܝܬܘܢ ܡܘܟܡܠܐ، ܥܒܕ̈ܐ ܕܝܬܘܢ ܡܘܟܡܠܐ، ܬܪܡܝܬ̈ܐ ܕܝܬܘܢ ܡܘܟܡܠܐ. ܐܝܢܐ ܟܠ ܐܢܫ̈ܐ ܠܐ ܗܘܝ ܪܙܝ ܡܢܘܟܘܢ. ܟܐ ܫܪܝ ܗܡܙܘܡܐ ܕܪܩܘܒܠܘܟܘܢ، ܟܐ ܫܪܝ ܥܒܕܐ ܡܢܕܝܢ̈ܐ ܕܪܩܘܒܠ ܕܝܘܟܘܢ. ܡܒܝܘܢܐ ܝܠܗ ܒܚܠܝ ܒܝܘܟܘܢ. ܣܗܡܐ ܙܘܕܐ ܕܥܕܢܬ̈ܐ ܐܢܫ̈ܐ ܕܩܝܡܝ ܕܪܩܘܒܠ ܕܝܘܟܘܢ، ܝܕܥܝܬܘܢ ܒܣܒܒ ܒܚܘܠܐ ܝܢܐ ܒܝܘܟܘܢ. ܐܠܦܘܬ ܩܘܡܬܐ ܕܝܘܟ، ܫܘܦܪܐ ܕܝܘܟ، ܝܢ ܥܒܕܝܬ̈ܐ ܢܓܒ ܕܝܘܟ ܡܘܟܡܠܐ، ܐܢܫ̈ܐ ܒܚܝܠܐ ܝܬܘܢ ܓܘ ܕܘܢܝܐ. ܠܐ ܢܚܦܝ، ܟܐ ܩܝܡܝ ܕܪܩܘܒܠ ܕܝܘܟܘܢ. ܓܘ ܟܬܒܐ ܩܕܝܫܐ ܐܝܬܢ ܚܕܟܡܐ ܡܐܡܪ̈ܐ ܝܗܒܢ̈ܐ ܕܠܒܐ ܩܐ ܗܕܟܐ ܦܪܨܘܦܐ. ܕܦܝܫܝ ܡܘܬܒܐ ܝܘܩܪܐ ܕܒܚܝܠܢܘܬܐ، ܣܢܝܬܐ ܦܪܨܘܦܝܬܐ. ܩܪܘܢ ܩܬܘܟܘܢ ܐܢܐ ܡܐܡܪ̈ܐ ܓܘ ܟܬܒܐ ܩܕܝܫܐ. ܒܠܟܐ ܕܗܘܝ ܚܝܪܬܐ ܩܐ ܕܝܘܟܘܢ. So ܡܢ ܩܕܡ ܟܪܒܝܬܘܢ، ܫܩܠܝܬܘܢ ܦܨܘܠܝܬ̈ܐ ܕܗܘ ܦܪܨܘܦܐ ܕܝܠܗ ܒܚܘܠܐ ܒܝܘܟܘܢ، ܝܢ ܕܝܠܗ ܗܡܙܘܡܐ ܕܪܩܘܒܠ ܕܝܘܟܘܢ، ܬܟܪܝܬܘܢ ܐܢܐ ܚܒܪ̈ܢܐ ܓܘ ܟܬܒܐ ܩܕܝܫܐ. ܐܢܐ ܗܡܙܡܢ̈ܐ ܝܢܐ ܐܝܡܢ ܩܝܡܐ ܚܕ ܕܪܩܘܒܠܘܬܐ، ܝܢ ܚܕ opposition ܕܪܩܘܒܠ ܟܠ ܚܕ ܡܢܘܟܘܢ. ܬܚܡܢܝܬܘܢ ܕܐܢܐ ܚܒܪ̈ܐ ܐܡܝܢܐܝܬ. ܓܘ ܟܬܒܐ ܩܕܝܫܐ ܦܝܫܬܐ ܝܠܗ ܟܬܝܒܬܐ، ܒܚܫܒܢ ܓܘ ܟܬܒܐ ܕܐܫܥܝܐ ܝܠܗ، ܠܐ ܝܘܢ ܒܚܠܛܐ. ܒܐܡܪܐ ܝܠܗ: ܐܠܗܐ ܝܗܒܠ ܠܗ ܐܠܝ ܠܫܢܐ ܕܝܠܝܦܐ. ܚܕ ܦܪܨܘܦܐ ܩܐ ܨܘ ܓܘܢ ܐܚܢܢ ܐܬܘܪ̈ܝܐ. ܕܝܠܗ ܚܕ ܐܢܫܐ ܝܠܝܦܐ، ܩܪܝܐ. ܒܝܕܥܝܐ ܝܠܗ ܒܘܬ ܐܗܘܠ ܫܘܬܦܝܬܐ، ܐܘܡܬܢܝܬܐ، ܥܕܬܢܝܬܐ. ܐܘܐ ܗܘ ܝܠܗ ܗܡܙܘܡܐ. ܒܐܡܪܐ ܝܠܗ: ܐܠܗܐ ܝܗܒܠ ܠܗ ܐܠܝ ܠܫܢܐ ܕܝܠܝܦܐ، ܠܝܕܥܝܐ، ܠܗܝܘܪܐ، ܠܟܟܝܚܐ ܒܗܡܙܡܢ. ܐܝܬܢ ܚܕܟܡܐ ܐܢܫ̈ܐ ܠܐ ܗܡܙܡܝ، ܣܒܒ ܠܝܬ ܠܗܘܢ ܒܣ ܝܘܠܦܢܐ. ܓܘ ܟܬܒܐ ܩܕܝܫܐ ܐܢܐ ܐܢܫ̈ܐ ܦܝܫܐ ܝܢܐ ܩܪܝܐ ܟܟܝܚܐ ܒܗܡܙܡܬܐ، ܝܢ ܠܐ ܗܡܙܡܝ، ܣܒܒ ܟܟܝܚܐ ܝܢܐ ܡܢ ܗܡܙܘܡܐ. ܣܒܒ ܠܐ ܝܕܥܝ ܗܝܟ ܡܢܕܝ. ܝܢ ܐܚܢܢ ܒܛܝܠܐ ܝܢܐ. ܐܠܗܐ ܝܗܒܠ ܠܗ ܐܠܝ ܠܫܢܐ ܕܝܠܝܦܐ، ܠܝܕܥܝܐ، ܠܗܝܘܪܐ، ܠܟܟܝܚܐ ܒܗܡܙܡܢ. So ܐܗܐ ܐܢܫܐ ܝܠܝܦܐ ܐܝܡܢ ܕܝܠܗ ܗܡܙܘܡܐ، ܗܘ ܗܡܙܘܡܐ ܝܠܗ ܡܢ ܓܒܐ ܕܐܢܝ ܐܢܫ̈ܐ ܕܝܢܐ ܟܟܝܚܐ، ܐܝܬ ܠܗܘܢ ܢܣܝܢܐ ܝܢ ܠܝܬ ܠܗܘܢ ܢܣܝܢܐ، ܐܝܢܐ ܠܐ ܡܨܝ ܗܡܙܡܝ. ܩܐ ܟܐܦܐ. ܦܪܝܫܐ ܝܢܐ ܩܐ ܓܢܝܗܝ ܚܕ ܐܘܪܚܐ ܫܬܝܩܘܬܐ، ܐܦܢ ܝܕܥܝ ܠܗ ܣܪܣܬܘܬܐ، ܐܝܢܐ ܠܐ ܡܘܕܝ ܒܣܪܣܬܘܬܐ. ܐܢܝ ܐܢܫ̈ܐ ܝܢܐ. ܐܠܗܐ ܝܗܒܠ ܠܗ ܐܠܝ ܠܫܢܐ ܕܝܠܝܦܐ، ܠܝܕܥܝܐ، ܠܗܝܘܪܐ، ܠܟܟܝܚܐ ܒܗܡܙܡܢ، ܟܐ ܡܪܥܫ ܣܦܪܐ ܒܣܦܪܐ، ܟܐ ܡܪܥܫ ܐܠܝ ܢܬܐ ܠܫܡܥܐ ܐܝܟ ܝܠܦܢܐ. ܐܠܗܐ ܦܬܚ ܠܗ ܐܠܝ ܢܬܐ، ܘܐܢܐ ܠܐ ܗܘܐ ܠܝ ܥܨܝ، ܠܐ ܒܪܐ ܠܐ ܕܪܝ، ܚܨܝ ܝܗܒܠ ܠܝ ܠܡܚܝܢ̈ܐ، ܘܦܬܘܬܝ ܠܫܠܓܢ̈ܐ. ܦܬܝ ܠܐ ܛܘܫܝܐ ܠܝ ܡܢ ܚܦܬܐ ܘܥܪܘܩܬܐ. ܐܠܗܐ ܒܬ ܗܝܪܝ، ܒܘܬ ܕܐܗܐ ܠܐ ܢܚܦ ܠܝ. ܒܘܬ ܕܐܗܐ ܡܘܬܒ ܠܝ ܦܬܝ ܐܝܟ ܣܡܛܐ، ܘܝܕܥ ܠܝ ܕܠܐ ܢܚܦܢ. ܩܘܪܒܐ ܝܠܗ ܡܟܫܛܢܝ، ܝܥܢܝ ܩܘܪܒܐ ܝܠܗ ܦܪܡܝܢܝ، ܝܥܢܝ ܡܟܫܛ ܠܗ ܗܡܙܡܬܝ. ܡܢܝ ܒܬ ܥܒܕ ܕܥܘܝ ܥܡܝ؟ ܟܠܚ ܡܚܕܬܐ. ܝܢ ܡܢܝ ܒܬ ܥܒܕ ܠܝ ܓܘܢܗܟܪ، ܚܘܫ ܟܠܚ ܦܬܐ ܓܘ ܦܬܐ. ܚܙܚ ܡܢܝ ܝܠܗ ܫܪܝܪܐ، ܡܢܝ ܝܠܗ ܕܘܙ. ܐܗܐ ܝܠܗ ܡܥܢܝܘܗ. ܒܘܬ ܕܐܗܐ ܠܐ ܢܚܦ ܠܝ. ܒܘܬ ܕܐܗܐ ܡܘܬܒ ܠܝ ܦܬܝ ܩܡ ܣܡܛܐ، ܘܝܕܥ ܠܝ ܕܠܐ ܢܚܦܢ. ܩܘܪܒܐ ܝܠܗ ܡܟܫܛܢܝ. ܡܢܝ ܒܬ ܥܒܕ ܕܥܘܝ ܥܡܝ؟ ܟܠܚ ܡܚܕܕܐ. ܡܢܝ ܝܠܗ ܡܪܐ ܕܝܗܒܢܝ ܩܪܒܢ ܠܟܣܠܝ؟ ܗܐ ܐܠܗܐ ܒܬ ܗܝܪܝ. ܡܢܝ ܗܘ ܕܥܒܕ ܠܝ ܓܘܢܗܟܪ؟ ܗܐ ܟܠ ܐܝܟ ܓܘܠܐ ܒܬ ܒܠܐ، ܐܟܠܐ ܒܬ ܐܟܠ ܠܗ. ܝܥܢܝ ܗܘ ܕܝܠܗ ܟܠܝܐ ܕܪܩܘܒܠܝ، ܗܡܙܘܡܐ ܕܪܩܘܒܠܝ، ܠܐ ܡܢܬܝܢܐ ܒܕܐܢܐ ܗܡܙܡܝܬ̈ܗ، ܠܐ ܗܡܙܡܢܐ ܡܢܬܝܢܐ ܒܕܐܢܐ ܥܒܕ̈ܐ ܕܝܠܗ ܥܒܕܐ ܕܪܩܘܒܠ ܕܝܗ. ܣܒܒ ܐܘܢ ܗܕܟܐ ܕܪܩܘܒܠܝܐ ܡܚ ܓܘܠܐ، ܓܘܠܐ ܒܬ ܒܠܐ. ܐܟܠܐ، ܡܘܕܝ ܒܐܡܪܐ؟ ܒܘܬ ܕܐܗܐ، ܟܐ ܝܠܗ ܒܐܡܪܐ ܝܠܗ، ܠܒܬܪܐ ܠܐ ܕܥܪܝ، ܚܨܝ ܝܗܒܠܝ ܠܡܚܝܢ̈ܐ ܘܦܬܘܬܝ ܠܫܠܓܢܝ، ܦܬܝ ܠܐ ܛܘܫܝܐ ܠܝ ܡܢ ܢܟܦܐ ܘܪܘܩܐ، ܐܠܗܐ ܒܬ ܗܝܪܝ، ܒܘܬ ܕܐܗܐ ܠܐ ܢܟܦ ܠܝ، ܒܘܬ ܕܐܗܐ ܡܘܬܒ ܠܝ ܦܬܝ ܐܝܟ ܨܡܛܐ، ܘܝܕܥ ܠܝ ܕܠܐ ܢܟܦܢ. ܩܘܪܒܐ ܝܠܗ ܡܟܫܛܢܝ، ܡܢܝ ܒܬ ܥܒܕ ܕܥܘܝ ܥܡܝ، ܟܠܚ ܡܚܕܬܐ؟ ܡܢܝ ܝܠܗ ܩܪܐ ܕܝܘܢܝ، ܩܪܒܢ ܠܟܣܠܝ؟ ܗܐ ܐܠܗܐ ܒܬ ܗܝܪܝ. ܡܢܝ ܗܘ ܕܥܒܕ ܠܢ ܓܘܢܗܟܪ؟ ܗܐ ܟܠܗ ܐܝܟ ܓܘܠܐ ܒܬ ܒܠܝ، ܐܟܠܐ ܒܬ ܐܟܠ ܠܗܘܢ. ܡܢܝ ܝܠܗ ܓܘܘܟܘܢ ܙܕܝܥܐ ܒܐܠܗܐ، ܒܫܡܥܐ ܒܩܠܐ ܕܪܓܐ، ܒܚܘܝܐ، ܘܠܝܬ ܫܘܩܐ ܝܢ ܒܗܪܐ ܐܠܗ، ܣܦܪ ܒܫܡܗ، ܘܨܝܕ ܒܐܠܗܐ، ܘܣܢܕ ܒܐܠܗܐ. ܗܐ ܟܠܘܟܘܢ ܬܦܝܢ̈ܐ ܕܢܘܪܐ، ܐܣܪܢ̈ܐ ܕܓܝܪ̈ܐ، ܡܩܕܢ̈ܐ، ܚܕܘܪܘܢ ܒܒܗܪܐ ܕܢܘܪܘܟܘܢ، ܘܒܓܝܪ̈ܐ ܡܩܕܢ̈ܐ ܕܬܘܦܝ ܠܘܟܘܢ. ܡܢ ܐܝܕܝ ܗܘܐ ܠܗ ܐܗܐ ܐܠܘܟܘܢ. ܝܥܢܝ ܐܢܝ ܕܒܝܩܐ ܝܢܐ ܓܘ ܐܝܕܝܗܝ ܓܝܪ̈ܐ، ܪܦܘܝܐ ܚܒܪ̈ܐ ܥܠܝ، ܕܝܢܐ ܬܦܝ ܒܢܘܪܐ ܕܒܚܝܠܢܘܬܐ ܐܡܪܚ ܠܗ، ܝܢ ܕܪܩܘܒܠܘܬܐ، ܒܐܡܪܐ ܒܒܗܪܐ ܕܢܘܪܘܟܘܢ، ܚܕܘܪܘܢ ܒܒܗܪܐ ܕܢܘܪܘܟܘܢ، ܘܒܓܝܪܐ ܡܩܕܢܐ ܕܬܘܦܝܐ ܠܘܟܘܢ. ܡܢ ܐܝܕܝ ܗܘܐ ܠܗ ܐܗܐ ܐܠܘܟܘܢ. ܝܥܢܝ ܗܘ ܢܘܪܐ ܕܝܬܘܢ ܬܘܦܝܐ ܒܝܗ ܘܐܢܝ ܓܝܪ̈ܐ، ܒܐܡܪܐ ܡܢ ܣܒܒ ܕܐܢܐ ܝܘܢ ܓܘ ܐܝܬܘܬܐ، ܐܢܝ ܓܝܪ̈ܐ ܐܢܐ ܒܪܝܐ ܠܝ ܓܘܘܟܘܢ. ܒܬܪ ܕܐܡܪ ܠܗ، ܥܙܒܘܬܐ ܒܬ ܕܡܟܝܬܘܢ. ܥܙܒܘܬܐ ܝܢ ܒܓܘܢܓܪܐ ܒܬ ܕܡܟܝܬܘܢ. ܝܥܢܝ ܗܘ ܢܘܪܐ ܕܬܘܦܝܐ ܕܪܩܘܒܠ ܕܝܝ، ܐܢܝ ܓܝܪ̈ܐ ܣܡܢ̈ܐ ܕܝܬܘܢ ܒܕܪܝܐ ܥܠܝ، ܐܝܡܢ ܕܡܟܝܬܘܢ ܒܥܙܒܘܬܐ، ܝܢ ܒܓܘܢܓܪܐ ܒܬ ܕܡܟܝܬܘܢ. ܣܒܒ ܐܢܝ ܓܝܪ̈ܐ ܘܗܘ ܢܘܪܐ ܒܬ ܗܘܐ ܒܐܟܠܘܟܘܢ ܡܢ ܓܘܐ. ܠܐ ܒܣܡܝܬܘܢ ܡܢ ܕܐܗܐ ܡܪܥܐ ܕܒܚܝܠܢܘܬܐ ܝܢ ܕܪܩܘܒܠܘܬܐ. ܐܢܫܐ ܦܘܪܩܐ ܠܗ ܗܡܙܡܬܐ. ܐܘܐ ܚܝܘܠܬܐ ܕܠܒܐ ܩܐ ܕܐܢܝ ܡܢܘܟܘܢ ܓܘ ܚܝܘܬܘܟܘܢ ܡܫܟܚܝܬܘܢ ܟܬܘܢܘܬܐ. ܟܬܘܢܘܬܐ ܡܢ ܐܢܫ̈ܐ ܐܚܪ̈ܢܐ ܕܒܚܠܝ ܒܝܘܟܘܢ، ܩܝܡܝ ܕܪܩܘܒܠܘܟܘܢ ܘܠܝܬ ܠܗܘܢ ܚܕ ܣܒܒ. ܐܫܝ ܣܘܕܐ ܒܬ ܬܠ ܩܝܡܝ ܕܪܩܘܒܠ ܕܝܘܟܘܢ. ܘܟܡܐ ܡܚܕܢܐ ܐܝܬܢ ܓܘ ܒܪܢܫܘܬܐ ܗܕܟܐ ܦܪܨܘܦܐ ܫܢܝܙܐ. ܒܡܠܝܘܢ̈ܐ، ܒܒܠܝܘܢ̈ܐ ܕܒܪܢܫܘܬܐ، ܗܕܟܐ ܐܢܫ̈ܐ ܩܝܡܐ ܝܢܐ ܒܪܢܫܘܬܐ. ܝܥܢܝ ܐܢܝܬܐ، ܐܚܢܢ ܐܡܪܚ ܠܗ ܐܢܝܬܐ ܟܘܝܬܐ ܝܠܗ. ܬܘܠܩܘܢ ܗܝ ܪܘܚܐ ܕܐܠܗܐ ܕܝܠܗ ܫܪܝܬܐ ܓܘܗ. ܩܝܡܐ ܝܢܐ ܕܪܩܘܒܠ ܕܪܘܚܐ ܕܐܠܗܐ. ܡܢܝ ܕܐܝܬ ܠܗ ܢܬܝܬ̈ܐ ܚܘܫ ܫܡܥ ܘܚܘܫ ܫܡܥ. ܚܕܟܡܐ ܢܘܩܙ̈ܐ ܐܚܪ̈ܢܐ ܬܫܥܝܬܢܝ̈ܐ ܐܡܪܢ ܩܐ ܕܝܘܟܘܢ، ܐܢܝ ܝܢܐ ܦܪܬܘܬܐ، ܐܢܝ ܝܢܐ ܠܘܩܛܐ ܬܫܥܝܬܢܝ̈ܐ ܓܘ ܚܩܠܐ ܕܐܘܡܬܐ ܐܫܘܪܝܬܐ. ܒܬܪ ܒܬ ܥܒܪܚ ܓܘ ܕܐܗܐ ܚܩܬܐ ܕܡܘܫܐ ܢܒܝܐ ܘܝܥܩܘܒ، ܐܢܐ ܚܩܬܐ ܕܩܘܠܝ ܩܐ ܕܝܘܟܘܢ ܒܬ ܗܩܢ ܠܗܘܢ، ܘܢܝܫܐ ܡܢ ܗܩܬܐ ܕܐܢܐ ܚܩܬܐ ܝܠܗ ܩܕ ܡܫܟܚܚ ܣܪܣܬܘܬܐ ܘܫܪܝܪܘܬܐ ܕܐܒܗ̈ܬܢ ܩܕܡܝ̈ܐ ܘܡܘܕܝ ܙܠܘܡܝܐ ܦܝܫ ܠܗ ܡܘܝܐ ܥܠܝܗܝ، ܡܘܕܝ ܕܪܩܘܒܠܘܬܐ ܩܡ ܠܗ ܥܠ ܥܡܐ ܐܫܘܪܝܐ ܒܡܬܚܐ ܕܕܪܐ ܕܕܥܒܪ. ܐܗܐ ܡܣܠܬܐ ܒܬ ܣܦܚ ܠܗ، ܐܘܐ ܝܠܗ ܚܘܪܙܐ ܐܚܪܝܐ ܒܘܬ ܡܘܫܐ ܢܒܝܐ ܘܒܘܬ ܝܥܩܘܒ. ܐܠܗܐ ܡܘܬܒ ܠܗ ܫܡܐ ܕܓܢܗ ܥܠܗ، ܡܢ ܝܥܩܘܒ ܦܝܫ ܠܗ ܐܫܘܪ ܐܝܠ، ܠܐ ܐܝܣܪܐܝܠ. ܝܗܘܐ ܫܢܬܐ 550 ܡܢ ܩܕܡ ܡܫܝܚܐ. 550 before Christ. ܘܠܒܬܪ ܡܢ ܗܕܟ، ܝܥܢܝ ܒܪܚܫܐ ܠܓܒܐ ܕܐܬܝܬܐ ܕܡܫܝܚܐ. ܟܬܒܐ ܩܕܝܫܐ ܗܘܐ ܠܗ ܗܘ ܡܒܘܥܐ ܠܚܘܕܐܝܬ ܒܢܘܫܗ ܕܗܩܘܝܐ ܒܬܫܥܝܬܐ ܕܐܬܪ̈ܘܬܐ ܕܡܕܢܚܐ ܡܨܥܝܐ. ܣܒܒ ܗܠ ܫܢܬܐ ܕ550، ܐܝܡܢ ܝܗܘܕܝ̈ܐ ܟܬܝܒܐ ܠܗܘܢ ܐܘܪܝܬܐ ܩܕܡܝܬܐ، ܕܢܝܐܝܠ ܝܗܘܐ ܘܚܙܩܝܐܝܠ ܝܗܘܐ، ܐܪܡܝܐ ܝܗܘܐ، ܐܢܝ ܕܝܗܘܐ ܓܘ ܓܠܘܬܐ ܓܘ ܒܒܠ، ܐܢܝ prophets ܕܝܗܘܕܝ̈ܐ، ܐܢܝ ܟܬܝܒܐ ܠܗܘܢ ܐܘܪܝܬܐ ܩܕܡܝܬܐ. ܒܡܘܕܝ ܠܫܢܐ؟ ܠܫܢܐ ܐܫܘܪܝܐ. So ܟܬܒܬܐ ܕܬܫܥܝܬܐ ܕܕܘܢܝܐ ܠܐ ܝܗܘܐ ܦܝܫܬܐ ܟܬܝܒܬܐ. ܕܒܪܢܫܘܬܐ ܐܡܪܚ ܠܗ. ܓܘ ܕܪܐ ܕܐܫܬܐ ܝܗܘܐ، ܝܢ ܕܚܡܫܐ ܝܗܘܐ، ܫܘܪܐ ܠܗܘܢ ܐܢܝ ܡܥܗܕܢܢ̈ܐ ܕܙܒܢܐ، ܐܗܐ chronology، ܐܗܐ ܣܝܩܘܡܐ ܕܩܘܡܝܬ̈ܐ، ܗܡܙܡܝܬ̈ܐ ܕܡܠܟ̈ܐ، ܫܘܪܐ ܠܗܘܢ ܒܟܬܒܐ. ܗܠ ܗܝ ܥܕܢܐ ܬܫܥܝܬܐ ܕܒܪܢܫܘܬܐ، ܝܢ ܐܡܪܚ ܠܗ ܐܗܐ chronology، ܝܥܢܝ ܡܘܕܝ ܡܠܟܐ ܓܘ ܐܬܪ̈ܘܬܐ ܦܪ̈ܝܫܐ، ܠܐ ܐܚܟܝ ܓܘ ܡܬܐ ܐܫܘܪ، ܥܒܕ ܠܗ ܫܘܠܛܢܐ، ܡܘܕܝ ܩܘܡ ܠܗ ܒܥܕܢܐ ܕܝܗ. ܐܦܢ ܓܘ ܬܫܥܝܬܐ ܕܐܒܗ̈ܬܢ ܒܚܙܝܬܘܢ ܠܗ ܥܒܕܘܝܬ̈ܐ، ܩܘܡܝܬ̈ܐ ܓܘ ܡܬܐ ܐܫܘܪ، ܦܝܫܐ ܝܗܘܐ ܟܬܝܒܐ ܒܐܬܘܬ̈ܐ ܕܨܨܐ، ܝܢ ܒܙܡܪ̈ܐ، ܥܠ ܕܐܢܝ ܠܘܚ̈ܐ ܕܛܝܢܐ. ܐܢܐ ܐܡܪܢ chronology ܕܟܠܗ ܕܘܢܝܐ ܫܘܪܐ ܠܗܘܢ ܥܡ̈ܐ ܦܪ̈ܝܫܐ ܡܢ ܓܪܝܟܝ̈ܐ، ܪ̈ܘܡܢܝܐ، ܦܪ̈ܣܝܐ، ܥܪ̈ܒܝܐ ܒܗܝ ܥܕܢܐ، ܫܘܪܐ ܠܗܘܢ ܒܟܬܒܐ chronology. So ܗܠ ܫܢܬܐ ܕ550 ܡܢ ܩܕܡ ܡܫܝܚܐ، history ܠܐ ܦܝܫܬܐ ܟܬܝܒܬܐ. ܐܡܪܢ ܒܘܫ ܙܘܕܐ chronology، ܐܗܐ ܣܝܩܘܡܐ ܕܩܘܡܝܬ̈ܐ. ܫܢܬܐ ܕ550، ܬܟܪܝܬܘܢ ܒܒܠ ܢܦܠܗ ܫܢܬܐ ܕ539 ܝܗܘܐ. 539 ܢܦܠܗ. ܡܢ ܩܕܡ ܢܦܠܐ ܗܘܐ ܒܒܠ، ܫܢܬܐ ܕ550، ܣܒܒ ܡܢ ܩܕܡ ܡܫܝܚܐ ܫܢ̈ܐ ܒܨܪ ܝܠܗ. 550 ܐܝܡܢ ܕܢܝܐܝܠ ܘܚܙܩܝܐܝܠ ܘܐܢܝ prophet ܕܝܣܪ̈ܠܝܐ، ܐܡܪܚ ܠܗܘܢ، ܝܗܘܐ ܒܚܝܐ ܓܘ ܒܒܠ، ܝܠܝܦܐ ܗܘܐ ܠܫܢܐ، أصلاً ܠܫܢܐ ܕܝܗܝ ܡܘܢܫܝ ܗܘܐ. ܢܦܝܠܐ ܗܘܐ ܒܚܘܒܐ ܡܢ ܠܫܢܐ ܐܬܘܪܝܐ. ܩܡܘ؟ ܣܒܒ ܠܫܢܐ ܕܐܬܘܪܝܐ ܝܗܘܐ ܠܫܢܐ ܕܐܠܗܐ. ܐܝ ܒܥܝܐ ܝܠܗ ܪܘܚ ܠܩܙܝ. ܛܠܢܝܬܐ ܕܐܗܐ boom microphone ܦܠܐ ܓܘ ܦܬܝ ܚܕ ܓܗܐ. So 550 ܬܟܪܝܬܘܢ ܐܗܐ ܣܝܩܘܡܐ. Bible، ܡܥܢܝܐ ܝܠܗ ܐܘܪܝܬܐ ܕܝܗܘܕܝ̈ܐ ܟܬܝܒܐ ܠܗܘܢ ܓܘ ܒܒܠ، ܐܝܡܢ ܕܝܗܘܐ ܓܘ ܓܠܘܬܐ، ܫܘܪܐ ܠܗ ܒܟܬܒܐ ܒܕܐܗܐ chronology، ܩܘܡܝܬ̈ܐ ܕܝܗܘܐ ܩܘܡܐ ܓܘ ܡܕܢܚܐ ܡܨܥܝܐ. ܘܒܡܘܕܝ ܠܫܢܐ ܝܗܘܐ؟ ܝܗܘܐ ܠܫܢܐ ܐܬܘܪܝܐ. ܩܡܘ ܬܪܝ ܩܐ ܕܝܘܟܘܢ، ܐܝ ܐܘܪܝܬܐ ܩܕܡܝܬܐ ܕܝܗܘܕܝ̈ܐ ܐܢ ܠܐ ܝܘܢ ܒܚܠܛܐ ܩܪܝ ܠܗ ܬܪܓܘܡ، ܬܓܪܘܡ، ܬܪܓܘܡ. ܐܬܝܐ ܡܢ ܚܒܪܐ ܬܪܓܡܬܐ ܠܐ، I don't know. ܬܓܪܘܡ ܟܐ ܩܪܝ ܠܗ. ܝܗܘܐ ܟܬܝܒܬܐ ܒܠܫܢܐ ܕܐܫܘܪܡ، ܕܐܫܘܪ̈ܝܐ. ܣܒܒ ܗܝ ܥܕܢܐ ܐܢܝ ܝܠܝܦ̈ܐ ܕܝܗܘܕܝ̈ܐ، ܐܢܝ ܢܒܝ̈ܐ ܕܝܗܘܕܝ̈ܐ ܕܡܘܕܟܪܐ ܠܝ ܫܡܢ̈ܐ ܓܘ ܒܒܠ، ܠܫܢܐ ܕܐܒܗܬܝܗܝ ܡܘܢܫܝ ܗܘܘ، ܟܠܗ ܝܘܠܦܢܝܗܝ ܩܢܝ ܗܘܘ ܓܘ ܠܫܢܐ ܐܫܘܪܝܐ. ܡܚܙܝܬܘܢ ܪܒܐ ܦܪ̈ܨܘܦܐ ܓܘ ܐܘܡܬܢ، ܠܫܢܐ ܕܐܘܡܬܝܗܝ ܠܐ ܝܕܥܝ ܠܗ، ܠܐ ܩܪܝܐ، ܠܐ ܟܬܒܐ. So ܝܘܠܦܢܝܗܝ ܩܢܝ ܠܗ ܒܠܫܢܐ ܕܢܘܟܪܝܐ، ܒܚܙܝܬ ܟܠܗ ܝܘܠܦܢܝܗܝ، ܟܠܗ ܗܡܙܡܝܬ̈ܐ ܒܬܫܥܝܬܐ، ܒܣܦܪܐ ܕܐܘܡܬܢ، ܝܠܗ ܠܦܘܬ ܗܡܙܡܝܬ̈ܐ ܕܢܘܟܪܝܐ، ܟܬܝܒܝܬ̈ܐ ܕܢܘܟܪܝܐ. ܣܒܒ ܠܐ ܝܕܥܝ ܩܪܝܐ ܟܬܒܐ ܠܫܢܐ ܐܬܘܪܝܐ، ܠܐ ܝܢܐ ܩܪܝܐ ܐܢܝ ܟܬܝܒܝܬ̈ܐ ܕܐܫܘܪܝܐ ܒܕܥܒܪ، ܥܕܢܐ ܡܬܐ ܐܫܘܪ ܒܐܬܘܬ̈ܐ ܨܨܐ، ܝܢ ܕܐܢܝ ܐܬܘܬ̈ܐ ܐܒܓܕܝ̈ܐ ܐܠܦܒܝܬ، ܠܐ ܝܕܥܝ ܗܝܟ ܡܢܕܝ ܒܘܬ ܬܫܥܝܬܐ ܕܐܘܡܬܝܗܝ. ܗܘ ܡܢܕܝ ܕܝܕܥܝ ܠܗ ܒܘܬ ܬܫܥܝܬܐ ܕܐܘܡܬܝܗܝ ܝܠܗ ܗܝ ܬܫܥܝܬܐ ܕܝܗܘܕܝ̈ܐ ܪ̈ܘܡܢܝܐ ܟܬܝܒܐ ܝܢܐ. ܝܗܘܕܝ̈ܐ ܕܐܢܝ prophet ܝܗܘܕܝ̈ܐ ܕܝܗܘܘ ܓܘ ܒܒܠ ܢܦܠ ܠܗܘܢ ܓܘ ܕܐܗܐ ܩܘܨܪܬܐ. They became Assyrianized. ܗܘܐ ܠܗܘܢ ܐܫܘܪ̈ܝܐ. ܗܘܐ ܠܗܘܢ ܒܕܡܘܬ ܐܫܘܪ̈ܝܐ ܐܡܪܚ ܠܗܘܢ. So، ܐܘܪܝܬܐ ܩܕܡܝܬܐ ܦܝܫܬܐ ܟܬܝܒܬܐ ܒܠܫܢܐ ܐܫܘܪܝܐ، ܝܗܘܐ ܠܫܢܐ ܕܐܠܗܐ. ܘܟܠܢ ܟܐ ܡܘܕܚ ܠܗ ܩܕ ܡܫܝܚܐ ܘܫܠܝܚ̈ܐ ܕܡܫܝܚܐ ܗܘܡܙܡ ܠܗܘܢ ܒܠܫܢܐ ܐܬܘܪܝܐ، ܐܘ ܕܢܘܟܪܝܐ ܩܪܝ ܠܗ ܐܪܡܝܐ، ܠܫܢܐ ܣܦܪܝܐ ܐܬܘܪܝܐ. ܣܒܒ ܡܫܝܚܐ ܡܫܚܕܬܐ ܥܒܝܕܐ ܠܗ ܒܠܫܢܐ ܐܫܘܪܝܐ ܩܕܡܝܐ. ܝܥܢܝ ܐܢܬ ܦܝܫܐ ܩܪܝܐ ܐܪܡܝܐ. ܗܪ ܗܕܟܐ ܙܐ disciples ܕܝܗ، ܐܢܝ ܬܠܡܝ̈ܕܐ ܕܝܗ، ܗܡܙܡܬܐ ܝܗܘܐ ܒܠܫܢܐ ܐܪܡܝܐ، ܠܫܢܐ ܐܫܘܪܝܐ ܩܕܡܝܐ. ܣܒܒ ܐܗܐ ܝܗܘܐ ܠܫܢܐ ܕܐܠܗܐ. ܐܠܗܐ ܡܨܠܝ ܠܗ ܓܘ ܒܒܠ ܡܘ ܐܡܝܪܗ؟ ܚܕ ܡܢܘܟܘܢ staff ܕܝܝ ܐܡܘܪ ܠܝ ܡܘ ܐܡܝܪܗ؟ ܐܡܝܪܗ ܛܝܦܐ ܚܕ، ܠܫܢܐ ܚܕ. ܛܝܦܐ، ܒܗܝ ܥܕܢܐ ܡܘ ܛܝܦܐ ܝܗܘܐ ܐܘܐ؟ ܝܗܘܐ ܛܝܦܐ ܐܫܘܪܝܐ ܐܚܟܝ ܬܡܐ. ܐܒܪܗܡ ܝܗܘܐ ܐܫܘܪܝܐ، ܠܐ ܝܠܗ؟ ܛܝܦܐ ܚܕ، ܠܫܢܐ ܚܕ. ܡܥܢܝܐ ܒܗܝ ܥܕܢܐ، ܐܝܡܢ ܐܠܗܐ ܨܠܐ ܠܗ، ܕܐܡܝܪܗ ܩܐ ܡܠܐܟ̈ܘܗܝ ܬܝܡܘܢ ܨܠܚ. ܬܝܡܘܢ ܡܥܢܝܐ ܐܢܐ ܡܠܐܟ̈ܐ، ܐܢܐ ܐܠܗ̈ܐ ܐܚܪ̈ܢܐ ܕܐܝܬ ܗܘܐ ܒܗܝ ܥܕܢܐ. ܕܐܠܗܐ ܐܫܘܪ ܝܗܘܐ ܐܠܗܐ ܕܐܠܗ̈ܐ. ܐܝܡܢ ܨܠܐ ܠܗ ܓܘ ܒܒܠ، ܝܗܘܐ ܚܕ ܛܝܦܐ ܘܚܕ ܠܫܢܐ. So ܐܢܝ ܕܝܗܘܘ ܓܘ ܐܓܕ، so-called ܐܓܕܝ̈ܐ، ܐܢܝ ܕܝܗܘܘ ܓܘ ܣܘܡܪ، so-called ܣܘܡܪ̈ܝܐ، ܐܢܝ ܕܝܗܘܘ ܓܘ ܒܒܠ، so-called ܒܒܠܝ̈ܐ، ܐܢܝ ܕܝܗܘܘ ܓܘ ܐܫܘܪ ܝܗܘܘ ܐܫܘܪ̈ܝܐ، ܐܝܢܐ ܐܘܦ ܐܢܝ ܕܝܗܘܘ ܓܘ ܒܒܠ ܘܣܘܡܪ ܐܓܕ ܝܗܘܘ ܐܫܘܪ̈ܝܐ، ܣܒܒ ܝܗܘܐ ܚܕ ܛܝܦܐ، ܚܕ ܠܫܢܐ. ܝܗܘܐ ܗܘ ܠܫܢܐ ܕܐܠܗܐ ܗܡܙܡ ܠܗ ܒܝܗ، ܕܡܪܢ ܝܫܘܥ ܡܫܝܚܐ ܗܡܙܡ ܠܗ ܗܪ ܒܗܘ ܠܫܢܐ. ܗܘ ܐܠܗܐ ܝܗܘܐ. ܐܢܐ ܒܫܡܥܐ ܝܘܢ ܪܒܝ ܩܫܐ ܐܕܘܪ ܝܣܒܝܟ ܓܘ ܟܪܘܙܘܬܐ ܕܝܘܡܐ ܕܚܕܒܫܒܐ ܕܥܒܪ، ܐܡܝܪܗ ܠܫܢܐ ܓܪܝܟܝܐ ܝܗܘܐ ܠܫܢܐ ܐܨܠܝܐ. ܘܓܒ ܠܝ، ܕܐܟܝ ܠܫܢܐ ܓܪܝܟܝܐ ܠܫܢܐ ܐܨܠܝܐ؟ ܐܨܠܝܐ ܕܡܘܕܝ ܝܠܗ؟ ܝܥܢܝ ܪܒܝ ܩܫܐ ܐܕܘܪ ܝܣܒܝܟ ܐܝܬ ܠܝ ܐܝܩܪܐ ܓܘܪܐ ܩܐ ܕܝܗ، ܚܕ ܓܘܢܩܐ ܟܫܝܪܐ ܐܘܡܬܢܝܐ ܘܥܕܬܢܝܐ. ܝܥܢܝ ܦܘܪܡܝ ܠܝ ܡܢ ܗܡܙܡܬܗ ܩܕ ܐܝܡܢ ܐܡܪܐ ܝܠܗ ܠܫܢܐ ܓܪܝܟܝܐ ܡܥܢܝܐ ܟܬܒܐ ܩܕܝܫܐ ܐܘܪܝܬܐ، ܡܢ ܣܒܒ ܦܝܫ ܠܗ ܟܬܝܒܐ ܒܠܫܢܐ ܓܪܝܟܝܐ، ܒܘܬ ܗܕܐ ܗܘ ܠܫܢܐ ܐܨܠܝܐ ܝܗܘܐ. ܐܢ ܐܗܐ ܝܠܗ ܡܥܢܝܘܗ، ܣܙܓܘܪ ܡܢܗ ܩܕ ܠܫܢܐ ܕܐܘܪܝܬܐ ܗܝ ܩܕܡܝܬܐ ܠܐ ܝܗܘܐ ܩܕܡܝܬܐ ܦܝܫ ܠܗ ܟܬܝܒܬܐ ܒܠܫܢܐ ܓܪܝܟܝܐ. ܓܪܝܟܝ̈ܐ ܐܝܡܢ ܐܬܐ ܠܗܘܢ ܓܘ ܐܝܬܘܬܐ، ܓܘ ܡܕܢܚܐ ܡܨܥܝܐ، ܐܢܝ ܬܘܪܓܡܐ ܠܗܘܢ، ܡܘܥܒܪܐ ܠܗܘܢ، translate ܥܒܝܕܐ ܠܗܘܢ ܗܝ ܐܘܪܝܬܐ ܩܕܡܝܬܐ ܕܝܗܘܕܝ̈ܐ ܕܟܬܝܒܐ ܠܗܘܢ ܓܘ ܒܒܠ، ܕܝܗܘܐ ܒܠܫܢܐ ܐܬܘܪܝܐ. So ܓܪܝܟܝ̈ܐ ܗܝ ܐܘܪܝܬܐ ܩܕܡܝܬܐ ܕܝܗܘܕܝ̈ܐ ܒܠܫܢܐ ܐܬܘܪܝܐ ܬܘܪܓܡܐ ܠܗ ܠܫܢܐ ܕܝܗ ܓܪܝܟܝܐ. ܘܐܗܐ ܐܘܪܝܬܐ ܟܬܝܒܬܐ ܒܠܫܢܐ ܓܪܝܟܝܐ ܐܬܐ ܠܗ ܓܘ ܬܫܥܝܬܐ ܗܠ ܥܕܢܐ ܕܡܫܝܚܐ. ܥܕܢܐ ܕܡܫܝܚܐ، ܡܢ ܒܬܪ ܡܫܝܚܐ، ܝܗܘܕܝ̈ܐ ܬܘܪܓܡܐ ܠܗܘܢ ܐܘܪܝܬܐ ܕܝܗܝ ܗܝ ܩܕܡܝܬܐ ܡܢ ܠܫܢܐ ܓܪܝܟܝܐ ܠܠܫܢܐ ܕܝܗܝ. ܐܚܢܢ ܐܫܘܪܝܐ، ܕܗܡܙܡܚ ܒܕܗܘ ܠܫܢܐ ܕܐܠܗܐ ܗܡܙܡ ܠܗ، ܐܘܦ ܐܚܢܢ ܐܘܪܝܬܐ ܕܝܠܗ ܗܕܝܐ ܓܘ ܐܝܕܢ، ܐܗܐ ܐܘܪܝܬܐ ܕܝܠܗ ܓܘ ܐܝܕܢ ܗܕܝܐ ܬܘܪܓܡܚ ܡܢ ܕܗܝ ܐܘܪܝܬܐ ܒܠܫܢܐ ܓܪܝܟܝܐ. So ܠܫܢܐ ܓܪܝܟܝܐ ܠܐ ܝܗܘܐ ܐܨܠܝܐ، ܠܫܢܐ ܐܨܠܝܐ. ܓܪܝܟܝܐ ܡܘܕܝܢܐ ܠܗܘܢ ܐܗܐ ܐܘܪܝܬܐ ܒܠܫܢܐ ܓܪܝܟܝܐ، ܡܢ ܕܗܝ ܐܘܪܝܬܐ ܩܕܡܝܬܐ، ܬܪܓܘܡ ܡܚܬܐ ܫܡܗ ܩܪܝ ܠܗ، ܕܝܗܘܐ ܟܬܝܒܬܐ ܒܠܫܢܐ ܐܬܘܪܝܐ. So ܐܝܬ ܠܝ ܗܒܝ ܩܕ ܐܚܘܢܢ ܡܘܚܒܐ، ܪܒܝ ܩܫܐ ܕܘܪ ܝܣܒܝܟ، ܚܕ ܡܕܪܣܬܐ ܒܬ ܥܒܕ ܠܕܐܗܐ ܗܡܙܡܬܐ، ܘܐܢ ܒܥܝ ܡܨܢ ܐܢܐ ܝܗܒܢ ܠܗ ܡܛܥܢܘܝܬ̈ܐ ܪܒܐ ܚܝܠܢ̈ܐ ܒܕܐܗܐ. ܠܐ ܕܗܘ ܠܐ ܝܕܥ ܠܗܘܢ، ܐܝܢܐ ܡܒܝܘܢܐ ܚܫܬܐ ܝܠܗ ܡܢ ܒܠܗ ܐܗܐ ܡܣܠܐ. ܠܫܢܐ ܓܪܝܟܝܐ ܠܐ ܝܗܘܐ ܠܫܢܐ ܐܨܠܝܐ ܕܐܘܪܝܬܐ. ܝܗܘܐ ܠܫܢܐ ܐܬܘܪܝܐ، ܗܘ ܠܫܢܐ ܕܐܠܗܐ ܗܘܡܙܡ ܠܗ ܒܝܗ. ܟܢܬܐ ܝܠܗ ܟܬܒܐ ܩܕܝܫܐ، ܐܡܪܚ ܠܗ ܐܘܪܝܬܐ ܥܬܝܩܬܐ، ܗܝ ܩܕܡܝܬܐ ܦܝܫܬܐ ܝܗܘܐ ܟܬܝܒܬܐ ܒܕܗܘ ܠܫܢܐ ܕܐܠܗܐ ܗܘܡܙܡ ܠܗ. ܬܢ ܗܘܡܙܡ ܠܗ ܡܢ ܐܬܘܪܝܐ، ܗܘܡܙܡ ܠܗ ܡܢ ܝܗܘܕܝܐ، ܗܘܡܙܡ ܠܗ ܡܢ ܓܪܝܟܝܐ، ܐܝ ܠܚܕ ܓܒܐ. ܐܝܢܐ ܠܫܢܐ ܐܨܠܝܐ ܕܐܘܪܝܬܐ ܦܝܫܬܐ ܟܬܝܒܬܐ ܒܝܗ ܝܗܘܐ ܠܫܢܐ ܐܫܘܪܝܐ. ܗܝܓܗ، ܝܥܢܝ، ܠܝܬܢ ܕܘܪܫܐ ܠܗ. ܠܝܬܢ ܕܘܪܫܐ ܠܗ. ܚܕ ܡܢܕܝ ܐܚܪܢܐ ܪܒܝ ܩܫܐ ܐܕܘܪܕ ܝܣܚܩ ܡܘܕܟܪܗ، ܗܡܙܘܡܐ ܒܕܐܗܐ ܡܐܡܪܐ ܕܡܘܫܐ ܕܫܡܗ ܓܠܝ ܠܗ ܩܐ ܡܘܫܐ ܢܒܝܐ. ܐܡܝܪܗ ܐܗܝܐ ܐܫܪ ܐܗܝܐ. ܝܥܢܝ ܚܒܪܐ ܕܐܗܝܐ ܬܪܝ ܓܗ̈ܐ ܥܒܕܐ ܠܗ ܬܠܐ. ܐܗܝܐ ܐܫܪ ܐܗܝܐ. ܐܗܝܐ ܟܠܢ ܒܝܕܥܝܐ ܝܘܚ ܡܥܢܝܐ ܐܢܐ ܝܘܢ. ܐܢܐ ܝܘܢ. ܗܕܝܐ ܐܫܪ ܝܢ ܐܫܘܪ ܐܝܬܢ ܕܘܪܫܐ ܐܠܗ ܓܘ ܪܥܝܢܐ ܕܪܒܐ ܡܢ ܒܢܝ̈ ܐܘܡܬܢ ܝܢ ܢܘܟܪ̈ܝܐ. ܒܬܪ ܐܡܪܐ ܐܗܝܐ ܐܫܪ ܐܗܝܐ. ܡܥܢܝܐ ܬܪܝ ܓܗ̈ܐ ܐܡܪܐ ܐܢܐ ܝܘܢ. ܐܢܐ ܝܘܢ، ܐܝܟ ܕܦܝܫܬܐ ܝܠܗ ܬܘܪܓܡܬܐ ܒܕܥܒܪ ܐܢܐ ܝܘܢ، ܩܐ ܐܫܪ ܐܫܘܪ ܐܡܪܝ ܐܢܐ ܝܘܢ ܐܘ، ܝܥܢܝ ܐܫܘܪ ܝܢ ܐܫܪ ܬܘܪܓܡܘܢ ܠܐܘ، ܐܢܐ ܝܘܢ، ܐܢܐ ܝܘܢ ܐܘ ܕܐܢܐ ܝܘܢ. I am who I am. I am which I am. I am، ܚܕܟܡܐ ܬܪܓܡܝ ܠܗ ܓܘ ܠܫܢܐ ܢܘܟܪܝܐ ܡܥܪܒܝܐ ܐܡܪܝ، I am who send me to you. ܡܕܢ translation ܐܢܐ ܡܥܒܪܝܬܐ ܕmumbo jumbo ܠܐ ܝܠܗ؟ I am who send me to you. ܐܗܐ ܡܘ ܫܘܠܐ ܝܠܗ، ܐܗܐ ܡܘ ܕܚܘܛ ܘܚܪܒܫ ܝܠܗ. ܪܒܝ ܩܫܐ ܐܕܘܪ ܝܣܒܝܟ ܒܚܫܒܐ ܐܡܝܪܗ ܐܢܐ ܝܘܢ ܝܗܘܐ ܫܡܐ ܕܐܠܗܐ. ܣܒܒ ܐܡܪܐ ܐܢܐ ܝܘܢ ܠܚܡܐ، ܐܢܐ ܝܘܢ ܗܡܙܡܬܐ، ܐܢܐ ܝܘܢ ܚܕ ܬܪܝ ܡܢܕܝܢ̈ܐ ܐܚܪ̈ܢܐ ܐܡܝܪܗ، ܒܘܬ ܕܐܗܐ ܐܗܐ ܚܒܪܐ ܕܐܢܐ ܝܘܢ ܝܠܗ ܫܡܐ ܕܐܠܗܐ. ܐܢܐ ܝܘܢ ܝܠܗ ܚܠܦ ܫܡܐ. ܡܢ ܓܒܐ ܕܐܡܪܢ ܣܪܓܘܢ ܝܠܗ ܫܡܐ ܕܝܝ، ܝܐܡܪܢ ܐܢܐ. ܐܗܐ ܝܠܗ ܚܠܦ ܫܡܐ ܕܝܝ. ܠܐ ܝܠܗ ܫܡܐ ܕܝܝ. ܝܠܗ ܚܠܦ ܫܡܐ. ܝܥܢܝ ܒܪܡܙܐ ܝܠܗ ܥܠܝ، ܠܐ ܒܫܡܝ، ܐܝܢܐ ܒܐܝܬܘܬܝ، ܐܝܟ ܦܪܨܘܦܐ، ܐܝܟ ܒܪܢܫܐ. So، ܐܝܡܢ ܐܡܪܬ ܣܪܓܘܢ ܝܠܗ ܫܡܝ. ܐܢܐ ܝܘܢ، ܐܢܐ، ܝܠܗ ܚܠܦ ܫܡܐ. So، ܐܢܐ ܝܘܢ ܠܐ ܝܠܗ ܫܡܐ ܕܐܠܗܐ. ܐܠܐ ܬܘܪ ܙܡܡ ܠܗ ܕܠܫܢܐ ܐܬܘܪܝܐ، ܠܫܢܐ ܕܐܠܗܐ ܗܡܙܡܢ ܒܝܗ ܠܐ ܝܠܗ؟ ܐܢܐ ܝܘܢ ܠܐ ܝܠܗ ܫܡܐ ܕܐܠܗܐ. ܝܥܢܝ ܒܣܦܪܢ ܡܢ ܪܒܝ ܩܫܐ ܐܕܘܪ ܝܣܒܝܟ ܕܐܡܪ ܗܘܐ ܐܢܐ ܝܘܢ ܐܫܪ ܚܝܐ. ܣܒܒ ܐܗܐ ܝܠܗ ܗܘ ܡܐܡܪܐ ܕܘܙ ܓܘ ܐܘܪܝܬܐ، ܠܐ ܓܘ ܠܫܢܐ ܣܘܕܝܐ، ܐܗܐ ܣܗܡܐ ܕܐܘܪܝܬܐ ܕܝܢܐ ܟܬܝܒܐ ܒܠܫܢܐ ܕشعب، ܡܠܠܬܐ ܕܐܫܘܪܝܐ ܗܡܙܡܝ ܠܗ. ܬܡܐ ܚܙܝ ܟܬܝܒܐ ܝܢܐ ܐܗܝܐ ܐܫܪ ܐܗܝܐ. ܝܥܢܝ ܐܗܝܐ ܐܢܐ ܝܘܢ ܬܪܝ ܓܗ̈ܐ repeat ܥܒܕܘܢ. ܐܢܐ ܝܘܢ ܐܘ ܕܝܘܢ. ܦܪܩ ܠܗ ܡܣܠܐ ܚܫܠܗ. ܐܘܐ ܝܠܗ ܫܡܐ ܕܐܠܗܐ ܕܐܡܪܐ ܝܠܗ ܩܐ ܡܘܫܐ ܐܢܐ ܝܘܢ ܐܘ ܕܝܘܢ. ܐܢܬ ܩܡܘ ܒܩܘܪܐ ܫܡܝ ܡܘܕܝ ܝܠܗ؟ ܐܢܐ ܝܘܢ ܐܘ ܕܝܘܢ. ܝܠܐ، go away from here. ܐܝܢܐ ܠܐ ܝܠܗ ܗܕܟܐ. ܓܘ ܗܘ ܣܗܡܐ ܕܠܫܢܐ ܣܦܪܝܐ، ܐܢ ܚܕ ܦܘܚܡܐ ܥܒܕܝܬܘܢ. ܐܢܐ ܐܝܬ ܠܝ ܚܕ ܟܬܒܐ، ܟܬܒܐ ܕܩܕܝܫ̈ܐ. ܚܕ ܣܗܡܐ ܡܢܗ ܝܠܗ ܠܫܢܐ ܣܘܕܝܐ، ܒܪܩܘܒܠܗ ܝܠܗ ܠܫܢܐ ܣܦܪܝܐ. ܐܗܐ ܡܐܡܪܐ ܕܐܠܗܐ ܐܡܝܪܗ ܩܐ ܡܘܫܐ ܢܒܝܐ ܚܙܝ ܡܘܬܝܢܐ ܠܕܦܢܐ ܕܐܘܕܠܐ. ܠܕܐܗܐ column ܩܪܬ ܠܗ ܐܡܪܐ ܝܠܗ ܐܗܝܐ ܐܫܪ ܐܗܝܐ. ܠܫܢܐ ܣܦܪܝܐ ܝܠܗ ܗܘ ܒܘܫ ܕܘܙ، ܗܘ ܒܘܫ ܥܬܝܩܐ، ܐܡܪܐ ܝܠܗ ܐܗܝܐ ܐܫܪ ܚܝܐ. ܚܝܐ ܡܥܢܝܐ ܚܝܐ. So ܐܢ ܬܪܓܡܬ ܠܗ ܕܐܝܐ ܐܘܪܚܐ، ܐܢܐ ܐܡܪܢ ܩܐ ܕܝܘܟܘܢ، ܐܗܝܐ ܒܝܕܥܚ ܟܠܢ. ܟܠܢ ܣܙܓܘܪܚ ܐܗܝܐ ܝܠܗ ܐܢܐ ܝܘܢ. ܐܫܪ ܝܢ ܐܫܘܪ، ܫܘܚܠܦܐ ܠܐܟܐ ܝܠܗ you and I. ܒܠܫܢܐ ܡܥܪܒܝܐ، ܐܫܘܪ ܟܬܒܝ ܠܗ ܒܐܬܘܬܐ ASHUR، ܐܫܪ ܝܠܗ ASHIR، ܐܢܐ ܬܪܝ vowels ܝܢܐ، ܠܐ ܪܬܡܝ ܠܗ ܕܡܝܢܐ ܠܐܘܕܠܐ. ܘall mistake، ܘܟܠ ܐܢܐ ܡܥܗܕܢܢ̈ܐ ܙܒܢܐ ܪܫܝܐ، Assyriology ܪܫܝܐ. ܚܙܝܬܘܢ ܓܘ ܟܬܝܒ̈ܬܐ، ܓܘ ܟܬܒ̈ܐ، ܡܢ ܣܝܡܐ ܦܪܦܘܠܐ، all state، ܐܚܪܢܐ، ܐܚܪܢܐ ܡܚܕܝܐ. ܒܐܡܪܐ ܝܢܐ ܐܗܐ ܚܒܪܐ ܕܐܫܪ ܝܠܗ ܐܫܘܪ. ܝܠܗ derivative ܕܚܒܪܐ ܕܐܫܘܪ. ܐܚܟܝ ܐܢܐ ܬܪܝ vowels ܡܢ ܝܘܕ ܦܝܫܬܐ ܝܢܐ ܫܘܚܠܦܬܐ I. ܩܕ ܐܒܗ̈ܬܢ ܩܕܡܝ̈ܐ interchangeable ܥܒܕܝ ܗܘܘ ܒܝܠ ܕܐܢܝ ܬܪܝ ܚܒܪ̈ܢܐ. ܐܫܘܪ ܘܐܫܪ ܝܠܗ the same person, the same guy. So ܐܢ ܐܬܢ ܦܪܡܬ ܠܗܘܢ ܐܢܐ ܡܣܠܐ، ܐܝܡܢ ܕܝܠܗ ܐܠܗܐ ܒܐܡܪܐ ܩܐ ܡܘܫܐ ܐܢܐ ܝܘܢ ܐܫܪ، ܝܢ ܐܫܘܪ، ܚܝܐ. ܡܘܕܝ ܝܠܗ ܡܥܢܝܐ ܟܠܢܝܐ؟ ܐܢܬ ܬܪܓܡ ܠܗ ܩܐ ܕܝܝ. ܐܢܐ ܝܘܢ ܐܫܘܪ، ܐܫܪ ܝܗܘܐ ܐܠܗܐ، ܠܐ ܝܠܗ؟ ܚܝܐ ܡܥܢܝܐ ܚܝܐ. ܐܢܐ ܝܘܢ ܐܠܗܐ ܚܝܐ، ܚܝܐ. I am the living God. This is it. ܐܗܐ ܝܠܗ ܦܪܡܝܬܐ ܕܐܗܐ ܡܐܡܪܐ. ܩܡ ܕܟܠܗ ܐܢܐ ܝܘܢ ܠܐ ܝܠܗ ܫܡܐ ܕܐܠܗܐ، ܐܢܐ ܝܘܢ ܚܠܦ ܫܡܗ ܕܐܠܗܐ. ܐܝܟ ܕܐܢܐ ܐܡܪܝ ܩܐ ܕܝܘܟܘܢ ܐܢܐ ܫܡܝ ܣܪܓܘܢ ܝܠܗ، ܫܡܝ ܝܠܗ. ܐܝܢܐ ܐܢ ܐܡܪܢ ܐܢܐ، ܗܘ ܚܠܦ ܫܡܐ ܕܝܗ ܝܠܗ. ܐܠܗܐ ܐܡܪܗ ܐܢܐ ܝܘܢ، ܐܗܝܐ. ܠܐ ܝܠܗ ܫܡܐ ܕܐܠܗܐ. ܫܡܐ ܕܐܠܗܐ ܝܠܗ ܓܘ ܕܗܘ ܚܒܪܐ ܕܦܝܦܠ ܓܘ ܕܐܢܝ ܬܪܝ ܚܒܪ̈ܐ، ܐܗܝܐ ܘܚܝܐ. ܬܡܐ ܝܠܗ ܫܡܐ ܕܐܠܗܐ. ܐܫܘܪ ܘܐܫܪ. ܐܗܝܐ ܐܫܪ ܝܢ ܐܫܘܪ ܚܝܐ. ܐܒܗ̈ܬܢ ܐܝܡܢ ܒܥܝ ܗܘܘ ܐܡܪܝ ܗܘܘ ܠܗ ܫܡܐ ܕܐܠܗܐ، ܠܐ ܐܡܪܝ ܗܘܘ ܐܠܗܐ، ܐܡܪܝ ܗܘܘ ܠܗ ܐܫܘܪ ܐܚܟܝ. ܠܐ ܐܡܪܝ ܗܘܘ ܐܫܘܪ ܐܠܗܐ، ܝܢ ܐܠܗܐ ܐܫܘܪ. ܐܚܟܝ ܐܡܪܝ ܗܘܘ ܐܫܘܪ. ܡܢܝ ܒܪܡܙܐ ܝܠܗ ܠܐܠܗܐ. ܐܝܟ ܕܥܪܒܝܐ ܩܐ ܐܠܗܐ ܐܡܪܝ الله، ܝܢ ܐܡܪܝܟܝܐ ܐܡܪܝ God. ܠܐ ܐܡܪܝ God God. ܠܐ ܐܡܪܝ، ܐܒܗ̈ܬܢ ܠܐ ܐܡܪܝ ܗܘܘ ܐܫܘܪ ܐܠܗܐ، ܣܒܒ ܓܘ ܚܒܪܐ ܕܐܫܘܪ ܝܠܗ ܐܠܗܘܬܐ، ܝܠܗ ܐܠܗܐ. So ܐܡܪܐ ܝܠܗ ܐܢܐ ܝܘܢ ܐܠܗܐ ܚܝܐ. I am the living God. So ܬܠܝ ܗܘܝ ܐܢܐ ܐܚܘܢܘ̈ܬܢ، ܩܫܝܫ̈ܐ، ܐܢܐ ܡܢܕܝܢ̈ܐ ܒܡܦܪܡܝ ܠܗܘܢ. ܝܢ ܠܐ ܝܢܐ ܚܕܟܡܐ ܡܣܠܐ ܕܠܐ ܐܬܝ ܠܦܪܡܘܝܐ. ܝܢܐ ܚܕܟܡܐ ܡܣܠܐ ܪܒܐ ܦܫܝܛܐ ܗܕܝܐ ܗܘܝܐ. ܒܕܥܒܪ، ܓܘ ܕܪܐ ܕܥܒܪ، yes. ܐܝܬ ܗܘܐ ܒܠܒܛܫܬܐ ܕܠܐ ܬܝܡܐ ܓܘ ܕܐܢܝ ܚܒܪ̈ܢܐ ܕܐܠܗܐ ܕܝܠܗ ܗܘܡܙܡܐ، ܡܘܕܝ ܝܠܗ ܐܡܝܪܐ ܩܐ ܕܐܢܝ prophet ܕܝܗܘܕܝ̈ܐ، ܕܡܘܝܐ ܝܢܐ ܫܘܚܠܦܐ ܓܘ ܗܡܙܡܝܬ̈ܐ ܕܐܠܗܐ. ܐܢܝ ܒܪܝܐ ܝܢܐ ܩܐ ܓܢܝܗܝ ܚܕ ܐܠܗܐ ܚܕܬܐ، ܫܡܗ ܝܗܘܐ. ܐܗܐ ܚܒܪܐ ܕܝܗܘܐ ܝܠܗ ܓܘ ܠܫܢܐ ܐܬܘܪܝܐ، ܡܥܢܝܐ ܐܒܕܝܢܝܐ، everlasting. ܒܪܝܐ ܩܐ ܓܢܝܗܝ ܚܕ ܐܠܗܐ ܚܕܬܐ. ܣܒܒ ܪܚܩܘܡܐ ܗܘܐ ܡܢ ܓܢܗ، ܡܢ ܕܗܘ ܐܠܗܐ ܫܪܝܪܐ، ܫܡܗ ܝܗܘܐ ܐܫܘܪ. ܕܐܝܬ ܗܘܐ ܠܗ ܣܢܝܬܐ ܕܪܩܘܒܠ ܕܐܫܘܪܝܐ، ܝܗܘܕܝܐ. ܘܗܠ ܐܕܝܐ ܝܗܘܕܝܐ ܐܝܬ ܠܗ ܣܢܝܬܐ ܕܪܩܘܒܠ ܕܐܫܘܪܝܐ. ܩܨܐ ܦܩܥ ܡܢ ܐܫܘܪܝܐ. ܣܒܒ ܐܠܗܐ ܐܚܝܕ ܟܠ، ܐܚܝܕ ܟܠ، ܝܥܢܝ ܗܘ ܝܠܗ ܒܘܫ ܥܠܘܠ ܡܢ ܟܠܗ ܐܢܝ ܐܠܗ̈ܐ ܐܚܪ̈ܢܐ ܒܕܐܗܐ ܥܕܢܐ. ܐܫܘܪ ܝܗܘܐ ܐܠܗܐ ܐܚܝܕ ܟܠ، ܗܘ ܫܕܪ ܗܘܐ ܠܗܘܢ ܐܬܘܪ̈ܝܐ ܕܪܩܘܒܠ ܕܝܗܘܕܝ̈ܐ. ܩܐ ܪܒܐ، ܩܐ ܕܪ̈ܐ ܕܪ̈ܐ، ܣܒܒ ܦܝܫܬܐ ܝܠܗ ܒܐܫܥܝܐ ܒܓܢܗ ܡܘܕܘܝܐ ܝܠܗ. ܐܡܪܐ ܐܠܗܐ ܫܕܪ ܗܘܐ ܠܗܘܢ ܐܫܘܪ̈ܝܐ ܕܪܩܘܒܠ ܕܡܠܬ̈ܐ ܚܢܦ̈ܐ. ܐܢܫ̈ܐ ܕܐܫܥܝܐ ܢܒܝܐ ܕܝܗܘܐ ܚܕܟܡܐ ܐܢܫ̈ܐ ܚܢܦ̈ܐ، ܐܠܗܐ ܫܕܪ ܗܘܐ ܠܗܘܢ. ܗܘ ܬܪܬܢ، ܗܘ general ܐܫܘܪܝܐ، ܡܠܟܐ ܣܢܚܝܪܝܒ ܫܘܕܪ ܗܘܐ ܠܐܘܪܫܠܡ، ܕܐܡܪ ܗܘܐ ܩܐ ܚܙܩܝܐ ܬܣܠܡ ܠܗ ܐܘܪܫܠܡ ܡܕܝܢܬܐ ܠܐܝܕܐ ܕܐܫܘܪܝܐ. ܗܘ ܬܪܬܢ ܡܘܕܝ ܝܠܗ ܒܐܡܪܐ ܩܐ ܐܝܙܓܕ̈ܐ، ܐܢܐ ܬܠܬܐ ܐܝܙܓܕ̈ܐ ܕܚܙܩܝܐ ܕܝܢܐ ܟܠܝܐ ܠܫܘܪܐ ܕܐܘܪܫܠܡ، ܗܡܙܘܡܐ ܕܐܢܐ ܬܠܬܐ ܬܪܬܢ، ܕܐܢܐ ܬܠܬܐ ܪܒ ܚܝܠܐ. ܐܡܪ ܠܗ ܡܘܕܝ ܝܬܘܢ ܒܣܦܪܐ ܐܚܬܘܢ؟ ܦܪܥܘܢ ܡܨܪ ܦܪܩ ܠܘܟܘܢ ܡܢ ܓܘ ܐܝܕܐ ܕܡܪܐ ܕܝܢ، ܝܢ ܣܢܚܝܪܝܒ؟ ܝܢ ܙܐ ܒܣܦܪܐ ܝܬܘܢ ܠܕܗܘ ܝܗܘܐ ܕܝܘܟܘܢ ܦܪܩ ܠܗ ܡܢ ܓܘ ܐܝܕܐ ܕܝܘܟܘܢ؟ ܒܬܪ ܬܪܬܢ ܐܡܪܐ ܝܠܗ ܗܪ ܗܘ ܝܗܘܐ ܫܘܕܪܢܝ ܠܐܟܐ. ܐܡܪܐ ܝܠܗ ܗܪ ܗܘ ܝܗܘܐ، ܩܪܝܡܘܢ ܠܗ ܓܘ ܟܬܒܐ ܕܡܠܟ̈ܐ. ܡܠܟ̈ܐ ܬܪܝ ܝܠܗ، ܒܝܬ ܡܠܟ̈ܐ ܝܠܗ ܓܘ ܕܐܗܐ ܟܬܒܐ، ܘܓܘ ܐܫܥܝܐ ܢܒܝܐ، ܣܒܒ ܠܕܐܗܐ ܩܕ ܬܪܝ ܬܠܬܐ ܟܬܒ̈ܐ ܕܐܘܪܝܬܐ ܥܒܕܐ ܝܢܐ ܬܢܝܬܐ ܠܕܐܗܐ ܐܗܘܠ ܕܗܘܐ ܠܗ ܓܘ ܐܘܪܫܠܡ. ܬܪܬܢ ܐܘܐ field marshal ܐܬܘܪܝܐ ܩܐ ܐܝܙܓܕ̈ܐ ܕܚܙܩܝܐ ܐܡܪܐ ܒܣܦܪܐ ܝܬܘܢ ܠܦܪܥܘܢ ܡܨܪܝܐ ܕܦܪܩ ܠܗܘܢ ܡܢ ܐܝܕܬܐ ܕܡܪܝ؟ ܦܪܥܘܢ ܡܨܪܝܐ ܝܠܗ ܡܐܟ ܕܗܘ ܙܝܠܐ ܒܙܝܠܐ ܐܝܕܘܟܘܢ، ܠܟܬܐ ܕܐܝܕܘܟܘܢ. ܘܐܢ ܕܝܬܘܢ ܒܣܦܪܐ ܠܝܗܘܐ، hey guys، ܗܪ ܝܗܘܐ ܫܘܕܪܢܝ ܠܗ ܠܐܟܐ. ܡܘܕܝ ܡܥܢܝܘܗ؟ ܐܝ ܥܕܢܐ ܗܘ ܬܪܬܢ ܣܢܚܝܪܝܒ ܒܣܓܕܐ ܝܗܘܐ ܠܝܗܘܐ، ܐܠܗܐ ܝܗܘܐ ܝܗܘܐ؟ ܠܐ والله. ܐܫܘܪ ܐܠܗܐ ܝܗܘܐ ܐܠܗܐ. ܘܡܥܢܝܘܗ ܡܘܕܝ ܝܠܗ؟ ܩܕ ܝܗܘܐ ܕܝܗܘܕܝ̈ܐ ܝܠܗ ܐܫܘܪ ܐܠܗܐ. ܐܚܟܝ ܐܒܪܗܡ، ܐܗܐ ܚܒܪܐ ܕܝܗܘܐ ܡܘܬܒ ܠܗ ܠܕܗܘ ܗܝܟܠܐ ܕܒܢܝ ܠܗ ܩܐ ܓܢܗ. ܐܝܡܢ ܐܠܗܐ ܐܬܐ ܠܗ ܐܡܝܪܗ ܩܐ ܕܝܗ ܒܪܘܢܘܟ ܐܝܣܚܩ ܠܐ ܦܪܡ ܠܗ. ܡܘܝ ܠܗ ܚܕ ܩܢܝܢܐ ܝܗܘܐ ܬܡܐ ܚܕ ܥܪܒܐ، ܐܡܝܪܗ ܐܗܐ ܦܪܡ ܠܗ ܡܢ ܓܒܐ ܕܦܪܡܐ ܠܘܟ ܐܝܣܚܩ. ܒܥܐ ܐܒܪܗܡ ܒܥܐ ܡܙܒܛ ܗܘܐ ܕܝܗܘܐ ܐܫܘܪܝܐ، ܒܥܐ ܡܙܒܛ ܗܘܐ ܟܡܐ ܡܗܘܡܢܐ ܝܠܗ ܩܐ ܐܠܗܐ، ܒܥܐ ܦܪܡ ܠܗ ܒܪܘܢܗ ܗܕܪ ܕܘܟܐ، ܐܡܝܪܗ ܗܘ، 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 ܗܘ. ܐܡܝܪܗ ܐܢܫܐ ܒܪܝܟܐ ܒܘܬ ܡܕܐ. ܐܝܣܚܩ ܒܥܐ ܦܪܡ ܗܘܐ ܠܗ. ܡܘܝ ܠܗ ܚܕ ܥܪܒܐ ܩܐ ܕܝܗ، ܐܠܗܐ ܬܡܐ ܐܡܝܪܗ ܦܪܡ ܗܘܐ. ܒܬܪ ܗܕܐ ܗܝ ܡܕܝܢܬܐ، ܗܘ ܗܝܟܠܐ ܕܐܠܗܐ. ܐܚܟܝ ܐܠܗܐ ܒܛܠܒܐ ܝܠܗ ܡܢ ܒܢܝ ܠܗ ܚܕ ܗܝܟܠܐ ܬܡܐ. ܐܒܪܗܡ ܒܢܝ ܠܗ ܗܝܟܠܐ، ܫܡܗ ܡܬܒ ܠܗ ܝܗܘܐ. ܚܒܪܐ ܕܝܗܘܐ. ܝܗܘܐ ܓܘ ܠܫܢܐ ܐܬܘܪܝܐ ܕܝܢܐ ܡܘܦܠܚܐ ܩܐ ܐܠܦ̈ܐ ܕܐܠܦ̈ܐ ܕܫܢ̈ܐ، ܡܥܢܝܐ ܝܗܘܐ ܐܒܕܝܢܝܐ، everlasting, enduring، ܝܥܢܝ ܐܒܕܝܢܝܐ. ܐܠܗܐ ܝܠܗ ܐܒܕܝܢܝܐ. ܝܗܘܐ ܓܘ ܐܝܬܘܬܐ ܘܝܠܗ ܓܘ ܐܝܬܘܬܐ ܘܒܬ ܗܘܐ ܓܘ ܐܝܬܘܬܐ ܐܡܝܢܐܝܬ. ܐܒܕܝܢܝܐ ܝܠܗ. ܝܠܗ everlasting, enduring. So، ܐܠܗܐ ܟܗܢܝܘܬܐ، ܐܠܗܐ ܦܪܡܝܬܐ ܕܐܢܝ ܚܒܪ̈ܢܐ ܕܝܢܐ ܓܘ ܐܘܪܝܬܐ ܕܐܢܝ ܐܠܦܐ ܓܗ̈ܐ، 1 ܡܠܝܘܢ ܓܗ̈ܐ، ܐܚܢܢ ܐܡܝܪܐ ܠܢ ܩܐ ܕܝܘܟܘܢ ܓܘ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ. ܢܝܫܐ، خلاصة ܕܗܡܙܡܬܐ ܝܠܗ Greek، ܠܫܢܐ ܓܪܝܟܝܐ ܠܐ ܝܗܘܐ ܠܫܢܐ ܐܨܠܝܐ. ܠܫܢܐ ܐܨܠܝܐ ܕܡܘܕܝ ܝܗܘܐ؟ ܝܥܢܝ ܐܨܠܝܘܬܗ ܓܘ ܡܘܕܝ ܝܗܘܐ؟ ܓܘ ܗܝܟ ܡܢܕܝ. ܠܫܢܐ ܓܪܝܟܝܐ ܒܐܕܐ ܐܝܟ ܝܗܘܐ ܠܫܢܐ ܕܚܕ ܥܡܐ، ܚܕ ܐܘܡܬܐ. ܠܫܢܐ ܪܘܡܢܝܐ ܝܗܘܐ، ܐܝܛܠܢܝܐ ܝܗܘܐ ܠܫܢܐ ܕܐܢܝ. ܠܫܢܐ ܥܪܒܝܐ ܐܝܬ ܗܘܐ ܒܐܝ ܥܕܢܐ، ܐܝܬ ܗܘܐ ܠܫܢܐ ܦܪܣܝܐ ܐܝܬ ܗܘܐ ܒܐܝ ܥܕܢܐ. ܠܫܢܐ ܕܥܡܐ ܦܪܝܫܐ. ܓܪܝܟܝܐ ܕܐ ܓܘܗ. ܐܚܟܝ ܟܕ ܐܡܦܪܛܘܪܘܬܐ ܕܐܬܘܪ ܢܦܠܗ، ܩܠܡܐ ܢܦܠܗ ܓܘ ܕܐܢܝ ܡܠܦܢ̈ܐ ܘܟܬܘܒ̈ܐ ܕܓܪܝܟܝܐ. ܐܢܝ ܠܫܢܐ ܕܝܗ ܬܨܠܗ ܓܘ ܟܠܗ ܚܒܪ̈ܢܐ ܕܐܬܘܪ̈ܝܐ. ܫܡܢ̈ܐ ܕܡܠܟ̈ܐ، ܫܡܢ̈ܐ ܕܡܕܝܢܬ̈ܐ ܫܘܚܠܦܐ ܠܗܘܢ. ܘܗܝ ܐܘܪܝܬܐ ܕܝܗܘܕܝ̈ܐ ܕܝܗܘܐ ܟܬܝܒܐ ܒܠܫܢܐ ܐܬܘܪܝܐ ܢܦܠܗ ܓܘ ܐܝܕܗ، ܐܢܝ ܬܘܪܓܡܐ ܠܗܘܢ ܠܫܢܐ ܕܓܢܗ. ܐܝܟܐ ܕܚܙܐ ܠܗܘܢ ܚܕ ܚܒܪܐ ܠܐ ܝܢܐ ܦܪܡܘܝܗ، ܝܥܢܝ ܒܥܐ ܠܗܘܢ ܫܚܠܦܝ ܠܗ، ܡܘܦܠܚ ܠܗܘܢ ܚܒܪ̈ܢܐ ܕܓܢܗ. ܡܐܟ ܕܐܗܐ ܚܒܪܐ ܕܚܫܝܕܡ، ܐܢܐ ܚܫܝܡ̈ܐ، ܐܢܐ ܚܪܫܟܪ̈ܐ، ܐܢܐ soothsayers، ܐܢܐ ܦܬܚܢ̈ܐ ܕܦܠܐ. ܝܘܢܝ̈ܐ ܩܐ ܚܒܪܐ ܕܚܫܝܕܡ ܡܘܦܠܚ ܠܗܘܢ ܚܕ ܚܒܪܐ ܕܝܠܗ ܓܘ ܠܫܢܐ ܓܪܝܟܝܐ، Chaldeans. ܓܘ ܕܗܝ ܐܘܪܝܬܐ ܩܕܡܝܬܐ ܕܦܝܫܬܐ ܟܬܝܒܬܐ ܒܕܢܝܐܝܠ ܘܚܙܩܝܐܝܠ ܘܐܢܝ ܐܢܫ̈ܐ ܕܝܗ ܬܡܐ ܠܫܢܐ ܐܬܘܪܝܐ، ܠܝܬ ܗܘܐ ܚܒܪܐ ܕChaldean ܬܡܐ. ܝܗܘܐ ܚܒܪܐ ܕܚܫܝܕܡ. ܣܒܒ ܐܫܘܪܝܐ ܩܐ ܕܐܢܝ ܗܘ ܣܗܡܐ، ܗܘ ܛܝܦܐ، ܐܢܐ ܚܪܫܟܪ̈ܐ ܕܗܘܐ ܚܫܬܐ، ܝܗܘܐ ܚܕ profession، ܩܪܐ ܠܗܘܢ ܚܫܝܕܡ. ܡܥܢܝܐ ܚܕܟܡܐ ܐܢܫ̈ܐ ܚܫܝܡ̈ܐ. ܒܠܫܢܐ ܐܢܓܠܣܢܝܐ ܒܚܙܝܬܘܢ ܟܐ ܩܪܝ ܠܗܘܢ، ܡܢ ܓܒܐ ܕܩܪܝ ܠܗܘܢ ܚܫܕܡ، ܟܐ ܩܪܝ ܠܗܘܢ Kassites. ܣܒܒ ܐܘܦ ܝܘܢܝ̈ܐ ܚܕ ܫܝܢ ܬܡܐ ܡܘܬܝ ܠܗܘܢ SS، ܚܫܝܕܡ ܝܠܗܘܢ Kassites. ܩܪܝܬܘܢ ܠܗ ܠܐ؟ ܓܘ ܟܬܒܐ ܟܬܝܒܐ ܒܠܫܢܐ ܐܢܓܠܣܢܝܐ. ܟܐ ܐܡܪܝ ܡܠܟܘܬܐ ܕKassites ܚܘܟܡ ܠܗ ܓܘ ܒܒܠ ܩܐ ܚܕܟܡܐ ܕܪ̈ܐ. ܝܠܐ Kassites ܡܢܝ ܝܗܘܐ Kassites؟ ܝܗܘܐ ܐܢܐ ܚܫܝܕܡ. So ܒܫܘܦܐ ܕܚܫܝܕܡ ܡܘܬܒ ܠܗܘܢ Chaldean، ܡܥܪܒܝܐ ܥܒܝܕܐ ܠܗܘܢ Kassites، ܝܘܢܝ̈ܐ. ܗܪ ܐܢܝ ܐܢܫ̈ܐ ܝܗܘܘ، ܗܪ ܐܢܝ ܚܪܫܟܪ̈ܐ ܝܗܘܘ. ܐܚܟܝ ܓܘ different ܠܫܢ̈ܐ، different ܫܡܢ̈ܐ ܡܘܬܝ ܠܗܘܢ ܐܠܗ. ܐܝܬ ܠܝ ܗܘܝܐ ܡܣܠܐ ܨܦܝܐ ܠܢ، ܩܕ ܠܫܢܐ ܓܪܝܟܝܐ ܠܐ ܝܠܗ ܠܫܢܐ ܐܨܠܝܐ ܕܐܘܪܝܬܐ ܦܝܫܬܐ ܟܬܝܒܬܐ ܒܝܗ. ܩܕܡܝܬܐ ܡܘܕܟܪܐ ܝܗܘܐ ܒܠܫܢܐ ܐܬܘܪܝܐ، ܓܪܝܟܝܐ ܬܘܪܓܡܐ ܠܗܘܢ ܐܘܪܝܬܐ ܬܓܪܘܡ ܕܝܗܘܕܝ̈ܐ ܦܝܫܬܐ ܟܬܝܒܬܐ ܓܘ ܒܒܠ ܡܢ ܠܫܢܐ ܐܬܘܪܝܐ ܠܫܢܐ ܕܝܗ. ܘܙܐ ܡܘܕܝ ܒܠܒܠܟܝܬ̈ܐ ܥܒܕ ܠܗܘܢ. ܘܗܠ ܐܕܝܐ ܐܢܐ ܒܠܒܠܟܝܬ̈ܐ ܓܪܝܟܝܐ ܒܬ ܚܙܝܬ ܠܗܘܢ ܓܘ ܕܐܗܐ ܐܘܪܝܬܐ ܕܝܠܗ ܒܐܝܕܐ ܕܝܢ ܐܚܢܢ ܐܬܘܪ̈ܝܐ، ܓܘ ܡܪܥܝܬ̈ܐ ܦܪ̈ܝܫܐ، ܘܓܘ ܐܘܪܝܬܐ ܕܝܗܘܕܝ̈ܐ. ܣܒܒ ܝܗܘܕܝ̈ܐ ܘܐܫܘܪܝܐ ܬܘܪܓܡܐ ܠܗܘܢ ܐܘܪܝܬܐ ܩܕܡܝܬܐ ܠܐ ܡܢ ܠܫܢܐ ܐܬܘܪܝܐ ܬܘܪܓܡܐ ܠܗܘܢ، ܠܐ، ܡܢ ܠܫܢܐ ܓܪܝܟܝܐ ܕܐܝ ܗܘܐ ܓܘ ܐܝܬܘܬܐ ܒܗܝ ܥܕܢܐ ܕܡܫܝܚܐ، ܝܥܢܝ ܚܕܟܡܐ ܫܢ̈ܐ، ܚܕܟܡܐ ܕܪ̈ܐ ܡܢ ܩܕܡ ܡܫܝܚܐ ܗܠ ܡܢ ܒܬܪ ܡܫܝܚܐ، ܠܫܢܐ ܓܪܝܟܝܐ ܝܗܘܐ ܦܝܫܐ ܡܘܦܠܚܐ ܒܟܬܒܬܐ ܕܗܝ ܐܘܪܝܬܐ. So ܐܬܘܪ̈ܝܐ ܕܝܢ، ܝܗܘܕܝ̈ܐ، ܬܘܪܓܡܐ ܠܗܘܢ ܐܘܪܝܬܐ ܡܢ ܠܫܢܐ ܓܪܝܟܝܐ ܠܠܫܢܐ ܕܓܢܗ. ܐܠܗ ܣܒܒ ܚܙܝܬܘܢ ܐܢܐ ܫܘܚܠܦ̈ܐ، ܐܢܐ contradictions، ܐܢܐ confusions. ܕܝܢܐ ܕܐ ܡܣܠܐ ܫܡܐ ܕܐܠܗܐ ܡܘܕܝ ܝܗܘܐ؟ ܫܡܗ ܝܗܘܐ ܐܢܐ ܝܘܢ، ܝܢ ܝܗܘܐ ܫܡܗ ܐܫܘܪ؟ ܐܗܝܐ ܐܫܪ ܝܢ ܐܫܘܪ ܗܝܐ، I am the living God. ܓܘܪܓ ܠܡܙܐ، ܐܗܐ ܟܬܒܐ ܓܢܒܪܐ ܕܐܘܡܬܐ ܐܬܘܪܝܬܐ، ܓܘ Holy Bible، ܐܗܐ ܟܬܒܐ ܕܝܠܗ ܟܬܝܒܐ، ܡܬܚ ܚܠܝܡܐ ܝܠܗ، ܗܘ ܕܐܗܐ ܡܢܕܝ ܬܪܓܘܡܐ ܝܠܗ. ܒܐܡܪܐ ܝܠܗ ܐܗܝܐ ܐܫܪ ܗܝܐ، which means I am the living God. ܐܢܐ ܝܘܢ ܐܠܗܐ ܚܝܐ. So، ܐܗܐ ܒܘܩܪܐ ܒܘܩܪܐ ܡܢܘܟܘܢ ܪܒܐ ܓܗ̈ܐ، ܐܝܡܢ ܝܠܗ ܒܘܫ ܒܣܡܬܐ؟ ܐܗܐ ܡܐܡܪܐ ܬܪܓܡܚ ܠܗ ܐܢܐ ܝܘܢ ܗܘ ܕܝܘܢ، ܝܥܢܝ I am which I am, I am who I am, I am that I am. ܐܢܐ ܝܘܢ ܗܘ ܕܝܘܢ، ܐܢܐ ܝܘܢ ܗܘ ܕܝܘܢ، ܡܘܕܝ ܝܘܢ ܐܢܐ ܝܘܢ ܗܘ ܕܝܘܢ؟ ܝܢ ܙܐ ܐܡܪܚ ܣܪܣܬܘܬܐ، ܫܪܝܪܘܬܐ ܕܐܠܗܐ ܐܡܪܚ ܠܗ. ܣܒܒ ܐܠܗܐ ܫܡܗ ܓܠܝ ܠܗ. ܐܡܝܪܗ ܐܢܐ ܝܘܢ ܐܠܗܐ ܚܝܐ. ܐܢܐ ܝܘܢ ܐܗܝܐ ܐܫܘܪ ܚܝܐ. ܘܒܬܪ ܕܐܗܐ ܡܘܕܝ ܝܠܗ ܒܐܡܪܐ ܐܠܗܐ ܩܐ ܡܘܫܐ؟ ܒܐܡܪܐ ܝܠܗ ܐܗܐ ܝܠܗ ܫܡܝ. ܐܢ ܕܝܠܗ ܐܠܗܐ ܒܐܡܪܐ ܩܐ ܡܘܫܐ ܐܗܐ ܝܠܗ ܫܡܝ، ܡܘ ܒܪܡܙܐ ܠܚܒܪܐ ܕܐܢܐ ܝܘܢ؟ ܐܢܐ ܝܘܢ ܠܐ ܝܠܗ ܫܡܐ. ܝܠܗ ܚܠܦ ܫܡܐ. ܬܪܝ ܓܗ̈ܐ ܐܠܗܐ ܩܐ ܡܘܫܐ ܒܐܡܪܐ ܝܠܗ ܐܗܐ ܝܠܗ ܫܡܝ. ܘܒܐܡܪܐ ܝܠܗ ܐܗܐ ܫܡܝ ܒܬ ܦܐܫ ܠܕܪܕܪܝܢ، ܒܬ ܦܐܫ ܠܒܘܪܟܬܐ. ܘܡܥܢܝܘܗ ܡܘܕܝ ܝܠܗ؟ ܡܥܢܝܐ ܫܡܗ ܒܬ ܗܘܐ ܓܘ ܐܝܬܘܬܐ، ܓܘ ܟܠ ܫܢ̈ܐ ܕܚܝ̈ܐ ܕܒܪܢܫܘܬܐ. ܘܫܪܝܪܐ ܗܘܐ ܒܕܐܗܐ ܗܡܙܡܬܐ ܕܘܠܗ ܫܡܗ ܐܫܘܪ ܒܥܡܪܐ ܓܘ ܥܡܐ ܐܫܘܪܝܐ، ܓܘ ܐܘܡܬܐ ܐܫܘܪܝܬܐ. ܟܐ ܩܪܚ ܠܗ ܓܢܢ ܐܚܢܢ ܐܫܘܪܝܐ. ܪܒܐ ܐܚܢܢ ܩܪܚ ܠܗ ܓܢܢ ܐܬܘܪܝܐ، ܣܘܪܝܐ، ܣܘܪܝܝܐ. ܐܢܝ ܝܢܐ ܫܡܢ̈ܐ، ܐܢܝ ܝܢܐ artificial ܫܡܢ̈ܐ ܕܢܘܟܪܝܐ ܡܘܬܒܐ ܝܢܐ ܐܠܢ. ܫܡܐ ܫܪܝܪܐ ܝܠܗ ܐܫܘܪܝܐ. ܫܡܐ ܕܐܠܗܐ ܫܪܝܪܐ. ܕܘܠܗ ܫܡܗ، ܐܝܟ ܦܘܩܕܢܐ ܕܐܠܗܐ، ܐܝܟ ܗܡܙܡܢ ܕܐܠܗܐ ܩܐ ܡܘܫܐ، ܩܕ ܫܡܗ ܒܬ ܦܐܫ ܠܕܪܕܪܝܢ، ܝܢ ܕܘܪ ܕܘܪ ܕܐܬܝ. ܘܒܬ ܦܐܫ ܐܝܟ ܒܘܪܟܬܐ ܒܐܡܪܐ ܝܠܗ. ܟܡܐ ܓܗ̈ܐ ܒܥܝܬܘܢ ܡܢܝ ܐܢܐ ܐܪܩܝܐ ܕܐܬܘܪ، ܐܢܐ ܡܢܕܝܢ̈ܐ ܥܒܕܢ ܬܢܝܬܐ ܐܠܗ. ܐܝܢܐ ܟܠ ܐܝܡܢ ܒܚܙܝܐ ܚܕܟܡܐ ܐܚܘܢܘ̈ܬܢ، ܚܕܟܡܐ ܚܬܘ̈ܬܢ، ܗܠܐ ܐܗܐ ܡܣܠܐ، ܠܐ ܒܥܝܢ ܐܡܪܢ ܠܐ ܝܢܐ ܦܘܪܡܝܘܗ، ܐܝܢܐ ܠܐ ܒܥܝ ܐܡܪܝ ܠܗ ܫܪܝܪܘܬܐ ܕܐܠܗܐ، ܘܗܕܪ ܝܢܐ ܡܓܒܘܪ ܐܚܢܢ، ܐܢܐ ܡܣܠܐ ܕܥܪܚ ܐܠܗ، ܐܝܬܠܢ ܚܘܒܐ ܩܐ ܗܕܟܐ ܐܢܫ̈ܐ، ܩܐ ܗܕܟܐ ܦܪܨܘܦܐ ܐܚܘܢܘ̈ܬܢ ܡܘܚܒ̈ܐ. ܐܢܐ ܪܒܐ ܒܩܝܬܐ ܝܠܗ ܐܠܝ ܩܕ ܐܬܘܪ̈ܝܐ ܕܝܢ ܐܢܐ ܡܣܠܐ ܚܕ ܗܕܟܐ ܦܫܝܛܐ، ܚܕ ܗܕܟܐ ܓܠܝܐ. ܝܥܢܝ ܓܠܝܢܐ ܕܐܠܗܐ ܐܝܬܢ ܓܘܗ، ܐܝܢܐ ܠܐ ܝܢܐ ܒܚܪܘܟܐ ܐܝܬܢ ܚܕ ܡܟܠܝܬܐ ܐܠܗ، ܠܐ ܡܕܥܝܐ ܐܗܐ ܡܟܠܝܬܐ ܡܢ ܡܢܝ ܝܠܗ، ܡܢ ܡܘܕܝ ܝܠܗ. ܡܢ ܕܗܘ ܝܘܠܦܢܐ ܕܝܢܐ ܩܪܝܘܗ ܝܢ ܝܕܝܥܘܗ، ܠܐ ܝܢܐ ܩܪܝܘܗ ܐܗܐ ܬܫܥܝܬܐ ܨܦܝܝ ܕܐܒܗ̈ܬܢ ܐܫܘܪ̈ܝܐ، ܒܠܫܢܐ ܐܫܘܪܝܐ. ܐܝܬܢ ܚܕ ܟܠܝܢܐ، ܐܝܬܢ ܚܕ ܡܢܕܝ ܡܟܠܘܝܐ ܝܠܗ ܡܢ ܡܪܬܐ ܕܫܪܝܪܘܬܐ ܕܐܠܗܐ. ܐܒܪܗܡ ܕܐܟ ܡܘܕܟܪܢ، ܐܝܐ ܦܝܫܬܐ ܝܠܗ ܡܘܕܝܬܐ ܒܝܗ ܗܕܝܐ، ܗܘ ܕܟܬܘܪ ܪܢ ܣܘܣܟ، ܓܘ ܕܗܝ ܡܪܡܝܬܐ ܕܡܘܚܙܝܐ ܠܢ ܩܐ ܕܝܘܟܘܢ، ܒܐܡܪܐ ܝܠܗ ܩܐ ܕܗܘ ܕܝܗܘܐ ܥܒܕܐ ܬܦܩܬܐ ܡܢܗ، ܒܐܡܪܐ ܟܠܝ ܐܡܪܢܘܟ ܚܕ ܡܢܕܝ ܡܥܓܒܢܐ. ܒܐܡܪܐ ܣܦܘܪܬ ܐܢܐ ܡܘ ܒܬ ܐܡܪܢܘܟ. You know what? Abraham was an Assyrian. ܐܚܬܘܢ ܩܐ ܓܗܐ ܩܕܡܝܬܐ ܝܠܗ ܕܟܬܘܪ ܪܢ ܣܘܣܟ ܐܗܐ ܚܒܪܐ ܐܡܪܗ. ܐܚܢܢ ܐܫܘܪ̈ܝܐ ܪܒܐ ܨܦܝܝ ܝܕܥܚ ܩܕ ܟܡܐ ܕܪ̈ܐ ܝܕܥܚ ܩܕ ܐܒܪܗܡ ܝܗܘܐ ܒܪܘܢܐ ܕܐܘܡܬܢ ܐܫܘܪܝܐ. ܕܝܚܝܐ ܓܘ ܕܐܗܐ ܐܘܪ ܕܚܫܝܕܡ، ܐܘܪ ܕܟܠܕܝ̈ܐ ܩܪܝ ܠܗ ܓܪ̈ܝܟܝܐ. ܐܗܐ ܐܒܪܗܡ ܫܡܗ ܩܕܡܝܐ ܝܗܘܐ ܐܒܪܡ، ܝܢ ܒܒܐ ܪܡܐ، ܒܒܐ ܥܠܝܐ. ܓܘ ܐܘܪܝܬܐ ܫܡܗ ܦܝܫܐ ܝܠܗ ܟܬܝܒܐ ܐܒܪܡ، ܐܒܪܡ. ܐܠܗܐ ܐܬܐ ܠܗ ܐܡܝܪܗ، ܐܝܟ ܕܥܒܝܕ ܠܗ ܒܝܥܩܘܒ، ܐܠܗܐ ܐܬܐ ܠܗ ܩܐ ܐܒܪܗܡ، ܩܐ ܐܒܪܡ، ܐܡܝܪܗ ܡܕܝܘܡ ܒܬܪ ܫܡܘܟ ܠܐ ܦܐܫ ܩܪܝܐ ܐܒܪܡ، ܒܬ ܦܐܫ ܩܪܝܐ ܐܒܪܗܡ. ܘܩܐ ܒܟܬܗ ܫܡܗ ܝܗܘܐ ܩܕܡܝܐ ܣܪܐ، ܝܗܘܐ ܚܕ ܗܕܟܐ ܫܡܐ، ܐܡܝܪܗ ܫܡܟܝ ܒܬ ܦܐܫ ܩܪܝܐ ܣܪܐ. So ܐܠܗܐ ܐܚܝ ܕܟܠ ܐܝܬ ܗܘܐ ܠܗ ܥܕܬ ܫܚܠܦ ܗܘܐ ܠܗ ܫܡܐ ܕܐܢܫ̈ܐ. ܫܘܚܠܦ ܠܗ ܫܡܐ ܕܐܒܪܗܡ، ܫܘܚܠܦ ܫܡܐ ܕܣܪܐ، ܫܘܚܠܦ ܫܡܐ ܕܢܘܓܐ ܕܐܒܪܗܡ ܝܥܩܘܒ، ܫܘܚܠܦ ܠܗ ܫܡܗ، ܘܫܡܐ ܕܪܒܐ ܐܢܫ̈ܐ ܩܪܝܡ ܠܐܘܪܝܬܐ ܫܘܚܠܦ ܠܗ ܐܠܗܐ. ܘܐܒܪܡ ܝܚܝܐ ܗܘܐ ܒܥܕܢܐ ܕܚܡܘܪܒܝ، ܝܗܘܐ ܡܠܟܐ، ܝܗܘܐ ܡܘܚܬܪ ܕܡܕܝܢܬܐ ܕܒܒܠ. ܐܘܠܬܘܚ ܡܢܗ ܝܗܘܐ ܐܘܪ، ܗܪ ܒܗܝ ܥܕܢܐ ܕܚܡܘܪܒܝ ܥܒܕܐ ܗܘܐ ܫܘܠܛܢܐ ܓܘ ܒܒܠ. ܛܒܥܐ ܐܫܘܪܝܐ ܠܐ ܒܥܝܐ ܠܗ ܗܡܙܡܬܐ ܚܡܘܪܒܝ، ܚܡܘܪܒܝ. ܐܒܪܗܡ ܒܚܝܐ ܗܘܐ ܗܪ ܒܗܝ ܥܕܢܐ. ܒܒܐ ܕܐܒܪܗܡ ܒܚܝܐ ܒܗܝ ܥܕܢܐ، ܫܡܐ ܕܒܒܗ ܝܗܘܐ ܬܪܚ. ܐܘܐ ܝܗܘܐ ܚܕ ܡܢ ܕܐܢܝ ܟܠܕܝ̈ܐ، ܒܒܐ ܕܐܒܪܗܡ. ܐܝܬ ܗܘܐ ܠܗ خد ܫܘܩܐ، ܚܕ ܒܙܪ، ܐܙܠ ܓܘ ܫܘܩܐ ܕܡܕܝܢܬܐ ܕܐܘܪ، ܒܚܙܝܬܐ ܓܘ ܕܘܟܢܐ ܕܐܘܐ ܬܪܚ، ܩܝܡܝܬ̈ܐ، ܨܠܡܐ ܕܐܠܗ̈ܐ، ܠܐ ܒܥܝܢ ܐܙܠܢ ܒܬܪ ܗܡܙܡܬܐ، ܒܪ ܕܩܘܠ ܒܕܝܢܐ ܐܚܪܢܐ، ܡܢ ܓܢܝ ܬܪܨܢ ܠܗ. ܡܘܕܝ ܩܝܡܝܬ̈ܐ ܗܘܐ ܠܗ ܛܒܐ. ܐܝܢܐ ܝܗܘܐ ܚܫܕܡ، ܝܗܘܐ ܣܓܕܢܐ ܕܨܢܡ̈ܐ. ܐܒܪܗܡ ܐܡܪܐ ܡܢ ܙܥܘܪܘܬܗ ܐܬܐ ܠܗ ܚܕ ܚܙܘܐ ܐܠܗ، ܚܙܘܐ ܕܡܠܐܟܐ. ܡܘܠܦ ܠܗ ܩܬܗ ܗܝܡܢܘܬܐ ܫܪܝܪܬܐ، ܗܝܡܢܘܬܐ ܒܐܠܗܐ ܐܚܝܕ ܟܠ. So ܗܐ ܩܕ ܐܡܪܐ ܝܠܗ ܩܕ ܚܝܡܐ ܐܒܪܗܡ ܫܩܠ ܠܗ ܓܢܗ ܘܚܫ ܠܗ ܠܒܙܪ ܠܫܘܩܐ ܕܒܒܗ، ܟܠ ܐܢܐ ܨܠܡ̈ܐ ܡܘܚܪܒܐ ܠܗ ܓܘ ܫܘܩܐ ܕܒܒܗ. ܐܬܐ ܠܗ ܚܕ ܓܠܝܢܐ ܥܠܗ، ܗܘܐ ܠܗ ܡܗܘܡܢܐ، ܦܠܛ ܠܗ ܡܢ ܬܚܘܬ ܢܝܪܐ ܫܠܛܢܬܐ ܕܒܒܗ. ܗܘܐ ܠܗ ܚܕ ܐܠܗܝܐ، ܣܓܕܢܐ ܠܐܠܗܐ ܬܪܘܨܐ. ܝܗܘܐ ܐܫܘܪܝܐ ܒܓܢܣܐ. ܐܝܟ ܕܐܢܐ ܡܥܕܢܢ̈ܐ ܙܒܢܐ ܕܝܢܐ ܥܠ ܡܢܕܪܫ ܐܡܪܢ ܩܕ ܐܒܪܗܡ ܝܗܘܐ Assyrian. ܐܘܦ ܐܝ ܬܟܪܝܬܘܢ ܠܗ ܒܠܝܘܡܬܢ ܐܬܘܪܝܐ ܩܕ ܐܒܪܗܡ ܫܡܗ ܩܕܡܝܐ ܝܗܘܐ ܐܒܪܡ، ܐܬܘܪ̈ܝܐ ܩܪܝ ܗܘܘ ܠܗ ܐܒܪܡ. ܓܘ ܐܘܪܝܬܐ ܝܗܘܕܝܐ، ܐܢܝ ܟܬܒܢ̈ܐ ܕܗܝ ܐܘܪܝܬܐ ܩܕܡܝܬܐ ܩܪܝ ܠܗܘܢ ܐܒܪܡ، ܐܒܪܡ. ܐܠܗܐ ܐܬܐ ܠܗ ܫܘܚܠܦ ܠܗ ܫܡܗ ܚܕܐ ܓܗܐ ܐܚܪܬܐ، ܡܢ ܐܒܪܡ ܠܐܒܪܗܡ. ܘܝܗܒ ܠܗ ܩܘܠܐ ܩܐ ܕܝܗ. ܘܐܗܐ ܡܠܟܐ ܚܡܘܪܒܝ، ܕܝܐܡܪܝ ܩܕ ܗܘ ܝܗܘܐ ܟܬܒܢܐ ܩܕܡܝܐ ܕܐܢܝ ܩܢܘܢܐ ܢܡܘܣܐ، ܫܘܬܦܝܐ ܘܙܒܢܬܐ ܘܙܒܢܬܐ، legal system ܐܡܘ ܕܝܠܗ، ܠܐ ܝܗܘܐ ܗܕܟܐ. ܡܢ ܩܕܡ ܡܢܗ ܐܝܬ ܗܘܐ ܚܕ ܡܠܟܐ ܐܘܪܢܡܘ. ܬܟܪܝܬܘܢ ܫܡܐ ܕܐܘܪܢܡܘ؟ ܐܘܐ ܐܘܪܢܡܘ ܥܒܕ ܠܗ ܫܘܠܛܢܐ ܓܘ ܐܘܪ. ܐܘܪܢܡܘ ܡܥܢܝܘܗ ܝܠܗ، ܒܠܫܢܐ ܐܢܓܠܣܢܝܐ ܐܡܪܝ ܠܗ Joy of Ur، ܝܢ ܒܘܣܡܐ ܕܡܕܝܢܬܐ ܕܐܘܪ. ܚܕ ܐܢܫܐ ܫܦܝܪܐ ܝܗܘܐ، ܚܕ ܐܢܫܐ ܗܘܢܢܐ ܝܗܘܐ ܕܟܬܝܒܐ ܠܗ ܐܢܐ ܩܢܘܢ̈ܐ. ܡܢ ܩܕܡ ܚܡܘܪܒܝ ܒܟܡܐ ܫܢ̈ܐ، 200، 400، 500 ܫܢ̈ܐ ܡܢ ܩܕܡ ܚܡܘܪܒܝ، ܐܢܐ laws، ܐܢܐ ܩܢܘܢ̈ܐ ܢܡܘܣܐ، ܐܢ ܩܕܡܝܐ ܓܘ ܡܬܐ ܕܐܫܘܪ ܦܝܫ ܠܗܘܢ ܟܬܝܒܐ ܒܐܘܪܢܡܘ. ܐܘܪܢܡܘ ܥܒܕ ܠܗ ܫܘܠܛܢܐ ܡܢ ܩܕܡ ܣܪܓܘܢ ܩܕܡܝܐ ܒܚܕ 100 ܫܢ̈ܐ، ܒܚܕ 150. ܐܘܪܢܡܘ ܘܒܪܘܢܗ ܝܗܘܐ ܫܘܠܓܝ، ܘܐܝܬ ܠܗܘܢ ܢܘܓ̈ܐ، ܘܐܘܐ ܫܘܠܓܝ ܒܝܕܥܝܐ ܝܬܘܢ ܥܕܢܐ ܕܝܗ ܐܬܘܪ̈ܝܐ ܡܛܝ ܠܗܘܢ ܠܐܟܐ ܠܐܘܚܕܢܐ ܡܚܝܕܐ ܕܐܡܪܝܟܐ، continent of North America، ܬܘܡܙܡ ܠܢ ܒܕܝܗ ܐܢܝ ܠܘܚ̈ܐ ܛܝܢܐ ܕܝܢܐ ܡܫܘܚܐ ܓܘ Kentucky، ܓܘ Georgia، ܕܝܢܐ ܚܕܟܡܐ ܡܢܝܗܝ ܚܘܡܝܐ ܓܘ West Point، military academy ܕܐܡܪܝܟܝ̈ܐ ܐܝܬ ܠܗܘܢ ܓܘ New York، ܐܢܝ ܠܘܚ̈ܐ ܛܝܢܐ ܕܝܢܐ ܡܘܫܟܚܐ. ܒܗܝ ܥܕܢܐ ܐܢܝ ܠܘܚ̈ܐ ܡܕܘܥܐ ܝܢܐ ܩܕ ܐܫܘܪ̈ܝܐ ܡܢ ܡܕܢܚܐ ܡܨܥܝܐ ܡܛܝܐ ܝܢܐ ܠܐܟܐ ܠܐܡܪܝܟܐ ܒܐܘܪܚܐ ܕܥܒܕܐ ܬܓܪܘܬܐ. ܥܕܢܐ ܕܫܘܠܓܝ، ܫܘܠܓܝ ܝܗܘܐ ܒܪܘܢܐ ܕܐܘܪܢܡܘ. ܒܬܪ ܫܘܠܓܝ ܚܙܝܬܘܢ ܒܚܕܟܡܐ ܫܢ̈ܐ ܒܐܬܝܐ ܝܠܗ ܣܪܓܘܢ، ܐܢܝ ܝܗܘܐ ܡܢ ܩܕܡ ܛܘܦܢܐ. ܡܢ ܒܬܪ ܛܘܦܢܐ ܒܚܕ ܐܫܬܐ ܫܒܥܐ ܫܢ̈ܐ ܣܪܓܘܢ ܩܕܡܝܐ، ܝܢ ܣܪܓܢܝ ܫܪܐܠܝ ܩܪܝ ܗܘܘ ܠܗ ܫܡܗ، ܣܪܓܢܝ، ܝܢ ܡܠܟܐ ܣܪܓܢܝ، ܣܪܓܢܝ ܫܪܐܠܝ، ܝܢ ܡܠܟܐ، ܣܪܓܢܝ ܡܠܟܐ ܥܠܝܐ. ܫܡܐ ܫܪܝܪܐ ܕܣܪܓܘܢ، ܐܗܐ ܚܒܪܐ ܣܪܓܘܢ ܒܡܥܪܒܝܐ، ܝܢ ܐܪܟܢ ܡܥܪܒܝܐ ܡܘܬܝ ܠܗ. ܐܝܢܐ ܫܡܗ ܐܨܠܝܐ ܓܘ ܐܬܘܪ̈ܝܐ ܦܐܫ ܗܘܐ ܝܕܝܥܐ ܒܗܝ ܥܕܢܐ ܣܪܓܢܝ ܫܪܐܠܝ، ܝܢ ܣܪܓܢܝ ܡܠܟܐ ܥܠܝܐ. ܗܘ ܣܪܓܢܝ ܒܪ ܫܪܐܠܝ ܒܐܬܝܐ ܝܠܗ ܡܢ ܒܬܪ، ܗܐ، ܕܘܙ ܐܡܪܝ، ܒܐܬܝܐ ܝܠܗ ܡܢ ܒܬܪ ܛܘܦܢܐ. ܐܢܐ ܡܢܕܝܢ̈ܐ ܓܪܓ ܝܕܥܝܬܘܢ ܠܗ، ܐܝܢܐ ܚܕܟܡܐ ܡܢܕܝܢ̈ܐ ܫܪܝܪ̈ܐ. ܗܡܙܘܡܐ ܒܘܬ coronavirus، ܠܐܟܐ ܓܘ ܐܡܪܝܟܐ ܕܝܢܐ ܓܪܘܒܐ ܝܢܐ ܡܫܟܚܝ ܬܪܝ ܬܗܪ̈ܐ ܕܡܘܕܓܐ ܕܪܡܢܐ، ܐܢܐ ܥܩܪ̈ܐ. ܠܚܕ ܡܢܗ ܒܩܪܝܐ ܝܢܐ therapy، ܝܢ therapeutic medicine، ܘܐܚܪܢܐ ܒܩܪܝܐ ܝܢܐ vaccine. Therapeutic ܐܢܐ ܕܪܡܢܐ، ܐܢܐ ܥܩܪܐ therapeutic ܝܢܐ ܩܕ ܢܝܫܢܩܐ ܕܗܘ ܡܪܥܐ، ܝܢ ܒܬ ܦܐܬ ܒܚܕ ܡܪܥܐ ܡܚܙܘܝܐ ܝܠܗ ܢܝܫܢܩܐ ܝܠܗ، ܠܐ؟ ܝܠܗ ܚܡܚܡܬܐ، ܫܝܠܬܐ، ܫܚܝܢܘܬܐ، ܩܪܝܪܘܬܐ. ܐܢܐ therapeutic ܕܪܡܢܐ، ܥܩܪܐ therapeutic، ܟܐ ܩܠܩܠܝ ܠܗ ܐܢܐ symptoms، ܐܢܐ ܢܝܫܢܩܐ ܕܗܘ ܡܪܥܐ. ܐܝܢܐ ܥܩܪܐ ܕvaccine ܟܐ ܒܣܡ ܠܗ ܗܘ ܡܪܥܐ. ܥܕܢܐ ܕܐܒܗ̈ܬܢ ܐܬܘܪ̈ܝܐ ܐܗܐ system ܐܝܬ ܗܘܐ ܠܗܘܢ، ܦܗܡܢܝܬܘܢ؟ ܚܙܝ ܩܐ ܐܢܐ ܥܩܪܐ، ܐܢܐ therapeutic therapy، ܐܒܗ̈ܬܢ ܩܕܡܝ̈ܐ ܟܐ ܩܪܝ ܗܘܘ ܒܘܠ ܬܝܬܘ. ܚܕ ܫܡܐ ܪܒܐ ܨܘܢܐ، ܐܝܢܐ ܫܡܐ ܕtherapy، ܐܢܐ ܐܣܝܐ ܕܐܬܘܪ̈ܝܐ ܒܗܝ ܥܕܢܐ، ܐܗܐ ܬܗܪ ܕܥܩܪܐ therapeutic، ܟܐ ܩܪܝ ܗܘܘ ܠܗܘܢ ܒܘܠ ܬܝܬܘ. ܦܠܛܬ ܠܗ، that's it. ܩܐ ܐܢܝ vaccine ܝܢ ܥܒܕܬܐ ܕsurgery ܥܨܒܘܬܐ ܥܠ ܕܗܘ ܡܪܥܢܐ، ܟܐ ܩܪܝ ܗܘܘ ܠܗ ܫܦܪ ܒܐܡܬܝ. ܝܢ ܩܐ ܥܨܒܘܬܐ ܝܢ surgery، ܘܡܫܟܚܬܐ ܕܐܢܝ vaccine ܕܪܡܢܐ ܩܐ ܒܣܡܬܐ ܕܗܘ ܡܪܥܐ، ܕܚܕ ܐܘܪܚܐ ܩܐ ܒܣܡܬܐ ܕܗܘ ܡܪܥܐ ܝܗܘܐ ܥܒܕܬܐ ܕsurgery. ܝܥܢܝ ܐܕܝܐ ܩܪܚ ܠܗ ܥܨܒܘܬܐ. ܩܐ doctor ܩܪܚ ܥܨܝܐ، ܩܐ surgeon ܩܪܚ ܠܗ ܥܨܘܐ، ܝܢ ܩܐ surgery ܩܪܚ ܠܗ ܥܨܝܘܬܐ. ܥܨܝܘܬܐ. ܒܐܝ ܥܕܢܐ ܩܐ ܥܨܝܘܬܐ ܩܐ ܕܐܢܝ vaccine، ܐܒܗܬܢ ܟܐ ܩܪܝ ܗܘܘ ܫܦܪ ܒܐܡܬܝ. ܐܢܐ ܐܝܡܢ ܗܓܘܢ ܠܕܐܗܐ ܡܪܥܐ ܕcoronavirus، ܚܫܠܝ ܓܘ ܕܐܗܐ ܟܬܒܐ ܕmedicine ܕܐܬܘܪܝܐ، ܕܝܠܗ ܦܝܫܐ ܬܘܪܓܡܐ ܡܢ ܐܬܘܬ̈ܐ ܣܪܣܬ. ܪܒܐ ܪܒܐ طويلة طويلة. ܗܠܒܬ ܚܙܐ ܠܝ ܫܡܐ ܩܐ doctor ܡܘܕܝ ܩܪܝ ܗܘܘ. ܒܬܪ ܡܘܫܟܚ ܠܝ ܫܡܐ ܩܐ ܕܐܢܝ therapeutic medicine، ܐܢܐ عقار therapeutic، ܕܟܐ ܒܣܡܝ ܠܗܘܢ ܢܝܫܢܩܐ ܕܚܕ ܡܪܥܐ. ܒܬܪ ܕܐܢܝ vaccine، ܐܢܐ عقار ܝܢ ܡܘܕܓܐ، ܕܟܐ ܡܦܠܚܝ ܠܗܘܢ ܩܐ ܒܣܡܬܐ ܕܐܗܐ ܡܪܥܐ ܟܠ ܟܠܢܐܝܬ ܝܢ ܥܒܕܬܐ ܕsurgery، ܐܢܐ ܫܡܢ̈ܐ. So ܩܐ therapy ܝܗܘܐ ܒܠܛܬ ܠܗ، ܝܥܢܝ ܒܘܠܛܬ ܠܗ، ܘܩܐ surgery vaccine ܫܡܐ ܝܗܘܐ ܫܦܪ ܒܐܡܬܝ. ܫܦܪ ܒܐܡܬܝ. ܐܝܬ ܗܘܐ ܠܗܘܢ ܚܕ ܫܡܐ ܐܚܪܢܐ، ܟܐ ܡܦܠܚܝ ܗܘܘ ܠܗ، ܩܕ ܐܢܝ incantation ܟܐ ܩܪܝ ܠܗܘܢ ܐܡܪܝܟܝ̈ܐ. ܩܐ ܛܘܦܣܐ ܡܢ ܒܣܡܬܐ ܕܚܕ ܡܪܥܢܐ ܒܐܘܪܚܐ ܕܥܩܪ̈ܐ، ܟܐ ܙܡܪܝ ܗܘܘ ܙܡܪ̈ܝܬܐ ܫܘܒܚܐ ܥܕܬܢܝ̈ܐ. ܗܪ ܚܕܝܐ ܝܠܗ، ܠܐ؟ ܡܘܙܬܘܢ ܓܘ ܪܒܐ ܡܢ ܕܐܢܝ universities، ܐܢܝ ܒܝܬ ܟܪ̈ܝܗܐ ܕܡܫܝܚܝ̈ܐ ܓܘ ܕܐܗܐ ܐܬܪܐ ܕܐܡܪܝܟܐ، ܚܙܐ ܠܗܘܢ ܐܣܝ̈ܐ ܒܣܘܡܐ ܚܕ ܡܪܥܢܐ، ܐܝܢܐ ܐܘܦ ܙܐ ܩܫܝܫܐ ܝܬܐ ܬܡܐ ܟܐ ܨܠܐ ܨܠܘܬܐ، ܐܝܟ ܕܐܚܢܢ ܐܬܘܪ̈ܝܐ ܥܒܕܚ ܠܗ. ܐܢܝ ܩܫܝܫ̈ܐ ܕܝܢ ܝܙܠ ܕܐܢܝ ܒܝܬ ܟܪ̈ܝܗܐ ܠܐܟܐ ܩܐ ܨܠܝ ܨܠܘܬܐ ܥܠ ܕܗܘ ܡܪܥܢܐ، ܟܡܐ ܓܗ̈ܐ ܫܡܝܥܐ ܝܘܚ، ܟܡܐ ܚܙܝܐ ܝܘܚ. ܥܕܢܐ ܕܐܒܗܬܢ ܐܗܐ system ܐܝܬ ܗܘܐ، incantations. ܝܥܢܝ ܚܕ ܩܫܐ، ܚܕ ܟܗܢܐ ܝܙܠ ܗܘܐ ܨܠܝ ܗܘܐ ܨܠܘܬܐ ܠܕܗܘ ܡܪܥܢܐ. ܐܗܐ ܨܠܘܬܐ ܡܢ ܕܗܘ ܡܪܥܢܐ ܡܘ ܨܠܘܬܐ ܟܐ ܨܠܝ ܗܘܐ؟ ܟܐ ܨܠܝ ܗܘܐ ܝܐ ܐܠܗܐ، ܒܣܡ ܠܗ ܐܗܐ ܡܪܥܢܐ، ܒܣܡ ܠܗ ܩܕ ܚܝܠܗ ܗܘܝ ܪܒܐ ܡܢ ܕܐܢܝ ܫܘܒܚ̈ܐ ܝܢ ܨܠܘܝܬ̈ܐ ܩܐ ܒܣܡܬܐ ܕܡܪܥܢܐ. ܩܐ ܕܐܗܐ ܐܒܗܬܢ ܐܝܬ ܗܘܐ ܠܗܘܢ ܚܕ ܫܡܐ ܐܚܪܢܐ ܦܪܝܫܐ. ܡܘܕܝ ܗܘܐ ܫܡܐ؟ ܡܘܢܫܝ ܠܝ ܡܘܕܝ ܗܘܐ ܫܡܐ. ܐܝܬ ܗܘܐ ܠܗܘܢ ܚܕ ܫܡܐ، ܠܐ ܝܘܢ ܟܬܝܒܐ ܠܐܟܐ، ܐܝܢܐ ܚܙܢ ܬܚܪܢܗ. ܐܝܘܐ ܙܡܪܐ ܥܕܬܢܝܐ. ܠܐ، ܠܐ ܝܘܢ ܟܬܝܒܐ. ܟܐ ܟܬܝܒܐ. ܐܝܢܐ ܒܩܢܐ ܩܐ ܕܝܘܟܘܢ ܗܘ ܫܡܐ ܒܕܥܬܝܕ. ܝܥܢܝ ܐܝܬ ܗܘܐ ܠܗܘܢ ܐܗܐ ܬܘܠܡܕܐ. ܡܢ ܕܐܣܝܐ ܝܗܘܐ ܚܕ ܟܗܢܐ. ܐܣܝܐ ܫܘܠܗ ܝܥܒܕ ܗܘܐ ܠܗ، ܝܥܒܕ ܗܘܐ ܥܨܒܘܬܐ، surgery، ܐܘ ܫܘܠܢ̈ܐ ܐܚܪ̈ܢܐ، ܐܝܢܐ ܗܘ ܟܗܢܐ ܝܗܘܐ ܨܠܝ ܨܠܘܬܐ ܠܕܗܘ ܡܪܥܢܐ. ܙܐ ܐܗܐ system ܐܗܐ ܬܘܠܡܕܐ ܗܠ ܐܕܝܐ ܐܝܬܢ ܓܘ ܒܪܢܫܘܬܐ. ܘܩܐ ܐܣܝܐ ܒܗܝ ܥܕܢܐ ܐܝܬ ܗܘܐ ܠܗܘܢ ܚܕ system، ܩܕ ܗܘ ܡܪܥܢܐ ܒܝܬܘܬܐ ܕܗܘ ܡܪܥܢܐ ܐܝܬ ܗܘܐ ܠܗ ܚܕ fee، ܚܕ ܙܘܙܐ ܝܗܒܐ ܗܘܐ ܩܐ ܐܣܝܐ. ܝܥܢܝ ܚܕ salary، ܚܕ معاش ܐܣܝܐ ܐܝܬ ܗܘܐ ܠܗ، ܩܕ ܐܢ ܒܘܣܡ ܠܗ، ܚܕ ܐܣܝܐ ܐܢ ܒܘܣܡ ܠܗ ܗܘ ܡܪܥܢܐ، ܝܗܒܐ ܗܘܐ ܠܗ ܙܘܙܐ. ܐܝܢܐ ܐܢ ܠܐ ܒܘܣܡ ܠܗ ܗܘ ܡܪܥܢܐ، ܐܘܦ ܚܕ ܦܠܣܐ ܠܐ ܕܪܝ ܗܘܐ ܓܘ ܓܝܒܗ. ܘܐܢ ܚܕ ܕܘܟܬܘܪ، ܚܕ ܐܣܝܐ ܥܒܕ ܗܘܐ ܙܝܢܐ ܠܕܗܘ ܡܪܥܢܐ. ܩܐ ܛܘܦܣܐ ܐܝܬ ܗܘܐ ܠܗܘܢ ܚܕ ܩܢܘܢ، ܐܢ ܚܕ ܐܣܝܐ ܥܒܕ ܠܗ surgery ܥܠ ܩܪܩܦܬܐ ܕܒܪܢܫܐ، ܐܢ ܐܗܐ ܕܘܟܬܐ ܕtemple ܕܝܗ، ܐܗܐ ܕܘܟܬܐ ܕܝܗ ܒܙܝܐ ܠܗ، ܘܐܝܐ ܕܐܡܪܢܗ ܩܕ ܓܘ ܕܐܢܝ ܡܕܝܢܬ̈ܐ ܥܬܝܩ̈ܐ ܕܐܒܗܬܢ، ܚܙܐ ܠܗܘܢ ܒܐܠܦܝ̈ܐ ܕܒܝܬ ܩܒܘܪ̈ܘܬܐ، ܬܓܪ̈ܡܝܬܐ ܕܐܬܘܪ̈ܝܐ، ܒܡܬܚܐ ܕܕܘܪ ܕܘܪ ܕܕܘܪ ܕܝܢܐ ܡܘܢܝܚܐ، ܐܠܦ̈ܐ ܫܢ̈ܐ ܡܢ ܩܕܡ ܐܕܝܐ. ܚܙܝܐ ܠܗܘܢ ܪܒܐ ܡܢܗ، ܚܙܐ ܠܗܘܢ ܚܕ ܒܙܐ ܚܪܝܛܐ ܠܐܟܐ، ܠtemple ܕܝܗ، ܠܕܐܗܐ ܩܨܐ ܕܝܗ ܠܐܟܐ. ܐܝܐ ܡܘܕܝ ܝܠܗ ܡܕܘܥܐ؟ ܡܕܘܥܐ ܝܠܗ ܩܕ ܐܘܐ ܐܢܫܐ ܬܦܝܐ ܒܚܕ ܡܪܥܐ ܕܡܘܚܐ ܝܠܗ ܝܢ ܡܪܥܐ ܐܚܪܢܐ، ܩܕ ܐܣܝ̈ܐ ܥܨܘܬܐ ܐܬܘܪܝܐ ܚܪܝܛܘܢ ܐܗܐ ܩܪܩܦܬܗ ܠܐܟܐ، ܠܢܝܫܐ ܕܒܣܡܬܐ ܕܗܘ ܡܪܥܢܐ. So ܐܝܬ ܗܘܐ ܠܗܘܢ ܚܕ ܩܢܘܢ ܓܘ ܐܬܘܪ̈ܝܐ. ܐܢ ܐܗܐ ܐܣܝܐ، ܐܗܐ مقارنة ܥܨܒܝܐ، ܝܥܢܝ ܥܨܒܘܬܐ، surgery ܥܒܕܘ ܝܠܗ، ܩܪܩܦܬܐ ܕܐܢܫܐ ܩܐ ܛܘܦܣܐ ܒܚܪܛܘ ܝܠܗ. ܐܢ ܦܪܡܢܬܐ ܐܡܪܚ ܠܗ، ܣܟܝܢܬܐ، ܚܙܝ Lancet ܝܩܪܝ ܠܗ ܐܡܪܝܟܐ، Lancet. ܐܢ ܒܒܙܝܬܐ ܕܡܘܚܐ ܕܒܪܢܫܐ ܥܒܕ ܗܘܐ ܠܗ ܙܝܢܐ ܠܥܝܢܐ ܕܒܪܢܫܐ، ܥܝܢܐ ܕܒܪܢܫܐ ܦܝܫܠܗ ܣܡܝܬܐ، ܝܥܢܝ ܡܘܣܡܝ ܠܗ ܗܘ ܒܪܢܫܐ، ܐܝܕܐ ܕܗܘ ܥܨܝܐ ܟܐ ܦܪܡܝ ܗܘܐ ܠܗ. ܐܝܟ ܬܢܒܐ. ܐܝܟ ܝܥܒܕܝ ܗܘܐ ܠܗ ܚܝܒܐ. ܩܐ ܕܟܬܘܪ ܗܘܐ ܗܫܝܪ ܐܢ ܝܕ ܥܒܕܐ surgery ܠbrain ܕܒܪܢܫܐ، ܠܡܘܚܐ ܕܒܪܢܫܐ، ܩܪܩܦܬܗ ܒܚܪܛܐ ܝܘܬ، ܐܝܢܐ ܐܢ ܡܘܝܐ ܠܘܟ ܙܝܢܐ ܠܥܝܢܐ ܕܗܘ ܒܪܢܫܐ، ܣܒܒ ܪܒܐ ܩܘܪܒܐ ܝܠܗ، ܠܐ؟ ܐܝܕܘܟ ܦܝܫܐ ܦܪܡܬܐ. ܚܕ ܡܢܕܝ ܪܒܐ ܠܐ ܣܘܕܢܐ. ܐܝܢܐ ܕܙܬ ܐܘܐ ܩܢܘܢ ܐܬܘܪܝܐ ܩܕܡܝܐ. ܐܕܝܐ ܕܠܐܟܐ ܝܠܗ، ܠܐ؟ ܐܝܡܢ ܚܕ ܕܟܬܘܪ ܡܘܦܠܚ ܠܗ ܚܕܟܡܐ ܥܩܪ̈ܐ ܠܐ ܒܕܘܟܐ، ܝܢ ܚܕ surgeon ܥܒܕ ܠܗ ܚܕ ܫܘܠܐ ܕܠܐ ܝܠܗ ܠܒܕܪ ܡܢ ܕܗܘ ܬܘܠܡܕܐ ܕܝܗ ܝܠܗ، ܗܠܒܬ ܟܐ ܦܬܚܝ lawsuit ܕܪܩܘܒܠ ܘܒܒܘܗ ܡܝܬܐ ܩܡܝܐ. ܠܐܟܐ ܓܘ ܐܡܪܝܟܐ. So، ܡܥܢܝܐ ܕܗܡܙܡܬܝ ܝܠܗ ܐܗܐ ܡܦܠܚܬܐ ܕܥܩܪ̈ܐ، ܐܢܐ therapeutic، ܝܢ vaccine، ܝܢ surgery، ܐܗܐ system ܟܠܗ ܝܠܗ ܦܝܫܐ ܡܘܬܒܐ ܬܚܘܬ ܩܢܘܢ̈ܐ، ܬܚܘܬ ܢܡܘܣܐ ܩܐ ܐܣܝ̈ܐ ܐܬܘܪ̈ܝܐ. ܐܢܐ ܥܕܢܝ ܦܪܩ ܠܗ، ܐܝܢܐ ܗܠܐ ܠܐ ܡܛܝ ܠܕܗܝ ܗܩܝܬ ܕܣܦܪܐ ܕܒܪܝܬܐ ܘܣܦܪܐ ܕܡܦܩܢܐ ܕܩܪܢ ܠܘܟ ܢܩܬܐ. ܥܒܕܐ ܡܘܕܝ ܕܐܟ ܡܢ ܕܘܢ. ܠܐ ܒܬ ܐܙܠܢ ܠܩܕܡܐ، ܐܗܐ ܚܘܪܙܐ ܕܝܝ ܝܠܗ، ܠܐ؟ ܘܐܗܐ ܒܝܬܐ ܕܝܢ ܝܠܗ. ܗܝܟ ܚܕ ܐܢܫܐ ܠܐ ܡܨܐ ܡܟܝܠܢ. ܐܢܐ ܒܬ ܐܙܠܢ ܠܩܕܡܐ ܩܐ ܚܕ ܣܥܬ ܐܚܪܬܐ. ܡܢܝ ܡܨܐ ܐܡܪ ܩܐ ܕܝܝ ܠܐ ܠܐ ܐܙܠܬ؟ Okay، ܕܥܪܚ ܠܗܩܝܬܢ ܐܨܠܝܬܐ. ܐܝ ܝܠܗ ܚܠܩܬܐ ܐܚܪܝܬܐ ܒܘܬ ܕܐܗܐ ܬܫܥܝܬܐ ܕܡܘܫܐ ܢܒܝܐ ܘܕܐܟܝ ܓܘ ܟܬܝܒ̈ܬܗ ܘܓܘ ܕܐܢܝ ܚܡܫܐ ܟܬܒ̈ܐ ܕܐܘܪܝܬܐ ܐܝܬܢ contradiction، ܐܝܬܢ ܫܘܚܠܦ̈ܐ ܓܘ ܗܡܙܡܝܬ̈ܗ ܡܢ ܚܕ ܕܘܟܐ ܠܕܗܝ ܕܘܟܐ ܐܚܪܬܐ. ܐܘܦ ܙܐ ܐܗܐ ܗܩܝܬܐ ܕܝܥܩܘܒ ܕܐܟܝ ܐܠܗܐ ܡܘܬܒ ܠܗ ܫܡܗ ܐܫܘܪܝܠ. ܒܣܘܪܗܒܐ ܒܥܝܢ ܩܪܢ ܓܘ ܟܬܒܐ ܕܣܦܪܐ ܕܒܪܝܬܐ ܝܢ Genesis، ܘܟܬܒܐ ܕExodus، ܝܥܢܝ ܡܦܩܢܐ. ܐܝܢܐ ܒܚܫܒܢ ܬܪܘܢܬܐ ܐܢܐ ܗܩܝܬܐ ܕܡܘܫܐ ܢܒܝܐ ܘܝܥܩܘܒ ܝܢܐ ܓܘ ܣܦܪܐ ܕܒܪܝܬܐ. ܪܒܐ ܩܘܪܒܐ ܝܢܐ ܠܚܕܕܐ. ܓܘ ܣܦܪܐ ܕܒܪܝܬܐ ܗܝ ܩܦܠܐܘܢ ܩܕܡܝܬܐ، first chapter، ܓܘ ܐܘܪܝܬܐ، ܝܠܗ ܟܬܒܐ ܕܒܪܝܬܐ، ܝܥܢܝ Genesis. ܘܟܬܒܐ ܕܒܪܝܬܐ ܗܠܒܬ ܦܝܫܠܗ ܟܬܝܒܐ ܒܐܫܘܪ̈ܝܐ ܩܕܡܝ̈ܐ، 2500 ܫܢ̈ܐ ܡܢ ܩܕܡ ܡܘܫܐ ܢܒܝܐ. ܗܩܝܬ ܝܠܗ ܬܚܘܬ ܫܡܐ ܕܐܢܘܡܐ ܐܠܝܫ، ܝܥܢܝ ܐܝܡܢ ܓܘ ܫܡܝܬ̈ܐ. ܣܒܒ ܐܠܗܐ ܒܪܝܐ ܠܗ ܐܢܐ ܒܪܝܬܗ، ܐܢܐ ܦܠܝܛܐ، ܐܢܐ ܟܘܟܒ̈ܐ، ܐܪܥܐ ܘܫܡܫܐ ܘܣܗܪܐ، ܘܒܪܐ ܠܗ ܠܒܪܢܫܐ ܘܒܪܐ ܠܗ ܠܚܝܘܢ̈ܐ ܘܒܪܐ ܠܗ ܠܐܝܠܢ̈ܐ ܘܢܨܘܝܬ̈ܐ. ܐܠܗܐ ܠܐ ܝܗܘܐ ܠܦܬܐ ܕܐܪܥܐ، ܝܗܘܐ ܐܠܘ ܓܘ ܫܡܝܐ. ܐܠܗܐ ܡܥܢܝܐ ܕܐܢܘܡܐ ܐܠܝܫ، ܐܝܡܢ ܓܘ ܫܡܝܐ ܕܫܡܝܐ ܐܚܢܢ ܩܪܚ ܠܗ، when in the highest. ܐܠܗܐ ܡܥܢܝܐ ܕܐܢܘܡܐ ܐܠܝܫ. ܡܘܫܐ ܢܒܝܐ، ܐܝܡܢ ܐܬܐ ܠܗ ܓܘ ܐܝܬܘܬܐ ܘܗܘܡܙܡ ܠܗ ܡܢ ܐܠܗܐ، ܘܐܠܗܐ ܩܡ ܫܕܪ ܠܗ ܠܡܨܪ، ܦܘܠܛܐ ܠܗ ܒܢܝ̈ ܝܣܪܝܠ ܝܗܘܕܝ̈ܐ ܡܢ ܐܪܥܐ، ܡܢ ܬܚܘܬ ܢܝܪܐ ܕܦܪܥܘܢ، ܕܥܪ ܓܘ ܒܝܬ ܡܘܣ ܓܙܪܬܐ ܕܣܝܢܝ، ܘܬܡܐ ܡܘܫܐ ܥܒܕ ܠܗ ܡܢܕܝܢ̈ܐ ܐܚܪ̈ܢܐ. ܗܘ ܝܠܗ ܗܘ ܟܬܒܢܐ ܕܐܢܐ ܚܡܫܐ ܟܬܒ̈ܐ ܩܕܡܝ̈ܐ ܕܐܘܪܝܬܐ. ܙܐ ܡܢ ܓܘ ܩܦܠܐܘܢ ܩܕܡܝܬܐ، ܩܦܠܐܘܢ ܩܕܡܝܐ، ܝܥܢܝ chapter ܩܕܡܝܐ، ܩܪܝ ܠܗ ܒܠܫܢܐ ܐܢܓܠܣܢܝܐ، ܩܪܢ ܩܐ ܕܝܘܟܘܢ. ܒܬܪ ܗܕܐ ܡܕܒܩܚ ܠܗ ܡܢ second chapter، ܩܦܠܐܘܢ ܕܬܪܝ، ܩܦܠܐܘܢ ܒܝܬ. ܒܬ ܚܙܝܬܘܢ ܬܪܝ ܓܗ̈ܐ، ܬܪܝ ܓܗ̈ܐ ܡܘܫܐ ܢܒܝܐ ܗܩܘܝܐ ܝܠܗ ܗܩܝܬܐ ܕܒܪܝܬܐ، ܕܐܟܝ ܐܠܗܐ ܒܪܝܐ ܠܗ ܐܢܐ ܒܪܝܬܐ. ܓܘ first chapter ܗܡܙܘܡܐ ܝܠܗ ܐܚܟܝ ܒܫܡܐ ܕܐܠܗܐ، ܐܝܟ ܕܝܠܗ ܟܬܝܒܬܐ ܓܘ ܐܢܘܡܐ ܐܠܝܫ. ܗܪ ܐܝܟ ܕܐܢ ܒܩܪܝܐ ܝܘܬ ܗܩܝܬܐ ܕܐܢܘܡܐ ܐܠܝܫ، حرفياً ܗܪ ܐܝ ܝܠܗ. ܐܝܡܢ ܒܐܬܝܐ ܝܘܬ ܠchapter 2، ܡܢܓܣܬܢ ܐܗܐ ܐܠܗܐ ܕܝܗܘܕܝ̈ܐ ܝܗܘܐ ܡܫܟܘܚܐ ܬܡܐ. So ܕܐܟܝ chapter 1 and chapter 2، ܕܥܒܕܬ ܚܕ ܦܘܚܡܐ comparison ܒܝܠܝܗܝ، ܩܡܘ ܡܘܫܐ ܢܒܝܐ ܥܒܕܐ ܝܠܗ ܬܢܝܬܐ ܠܕܐܗܐ ܩܕ ܒܪܝܐ ܟܕ ܗܘܩܝܐ ܗܘܐ ܠܗ ܦܪܝܩܐ ܝܠܗ ܡܢܗ ܓܘ chapter 1. ܓܘ chapter 1 ܐܝܟ ܡܕܟܘܪܐ ܡܦܠܘܚܐ ܝܠܗ ܫܡܐ ܕܐܠܗܐ. ܐܚܟܝ ܫܡܐ ܕܐܠܗܐ، ܐܠܗܐ، ܐܠܗܐ. ܐܠܗܐ ܝܠܗ ܗܘ ܐܠܗܐ ܐܚܝܕ ܟܠ، ܗܘ ܐܠܗܐ ܫܪܝܪܐ. The one true God. ܩܐ ܐܫܘܪ̈ܝܐ ܝܗܘܐ ܫܡܐ ܕܐܫܘܪ. ܐܝܢܐ ܓܘ chapter 2 ܡܦܠܘܚܐ ܚܒܪܐ ܕܝܗܘܐ. ܓܘ chapter ܩܕܡܝܐ ܐܠܗܐ، chapter ܝܠܗ ܫܪܝܪܐ ܕܐܢܘܡܐ ܐܠܝܫ. ܓܘ chapter 1 ܝܢ ܩܦܠܐܘܢ ܐܠܦ، ܐܠܗܐ ܟܠܗ ܐܢܝ ܒܪ̈ܝܬܐ ܒܪܝܐ ܝܠܗ ܒܗܡܙܡܢ ܕܝܗ، ܡܠܬܐ ܕܝܗ. ܡܠܬܐ ܡܥܢܝܘܗ ܝܠܗ ܗܡܙܡܬܐ. ܐܢܫܐ ܟܐ ܡܠܠ، ܡܠܠ، speech ܝܗܒܠ، ܟܐ ܩܪܐ ܠܗ ܒܝܗܒܐ ܝܠܗ ܡܡܠܠܐ. So ܡܠܬܐ، ܡܠܬܐ ܡܥܢܝܘܗ ܝܠܗ ܗܡܙܡܬܐ. ܩܕ ܐܠܗܐ ܒܡܠܬܐ ܕܝܗ، ܒܗܡܙܡܬܐ ܕܝܗ ܒܪܝܐ ܠܗ ܟܠܗ ܐܢܝ ܒܪ̈ܝܬܐ. ܩܢܐ ܩܐ ܕܝܘܟܘܢ. ܠܐܟܐ ܡܘܫܐ ܒܐܡܪܐ ܝܠܗ: ܐܡܪ ܐܠܗܐ ܗܘܝ ܫܡܫܐ، ܫܡܫܐ ܒܪܝܐ ܝܠܗ. ܙܐ ܡܘܕܝ ܚܝܠܐ ܐܠܗܐ ܐܝܬ ܗܘܐ ܠܗ ܩܕ ܐܚܟܝ ܒܗܡܙܡܬܐ ܕܦܘܡܗ ܓܘ ܩܦܠܐܘܢ ܕܐܠܦ ܟܠ ܐܢܝ ܐܢܫ̈ܐ ܘܚܝܘܢ̈ܐ ܘܐܝܠܢ̈ܐ ܘܐܢܝ ܟܘܟܒ̈ܐ ܘܐܢܝ ܡܠܒܫ̈ܐ ܟܠ ܒܪܝܐ ܝܠܗ ܐܚܟܝ ܒܗܡܙܡܬܐ ܕܦܘܡܐ. ܐܢܐ ܨܠܡܘܢ ܩܐ ܓܢܝ ܐܠܗܐ ܝܬܝܒܐ ܝܠܗ ܓܘ ܚܕ ܟܘܪܣܝ، ܓܫܘܩܐ ܝܠܗ ܒܕܐܗܐ ܒܪܝܬܐ، ܐܝ ܥܕܢܐ ܚܒܛܐ ܘܚܘܪܒܫܬܐ ܗܘܐ ܓܘ ܐܘܕܠܐ. ܒܐܡܪܐ ܝܠܗ: ܫܡܫܐ ܒܪܝ، ܫܡܫܐ ܒܪܝܐ ܝܠܗ. ܣܒܒ ܒܗܪܐ ܒܗܪܐ. ܥܕܢܐ ܕܝܘܡܐ. ܥܕܢܐ ܕܚܫܟܐ، ܒܐܡܪܐ ܝܠܗ ܒܪܝ ܣܗܪܐ، ܣܗܪܐ ܒܪܝܐ ܝܠܗ، ܩܕ ܝܗܒܠ ܒܗܪܐ ܥܕܢܐ ܕܚܫܟܐ. ܒܥܝ ܠܗ ܐܢܫܐ، ܒܐܡܪܐ ܒܪܝ ܐܢܫܐ، ܐܢܫܐ ܒܪܝܐ ܝܠܗ. ܓܘ ܩܦܠܐܘܢ ܩܕܡܝܬܐ، ܐܕܡ ܦܝܫܐ ܝܠܗ ܒܪܝܐ ܒܡܠܬܐ ܕܐܠܗܐ. ܓܘ ܩܦܠܐܘܢ ܕܬܪܝ، ܐܠܗܐ ܒܪܐ ܠܗ ܐܕܡ ܒܦܘܠܚܢܐ ܕܐܝܕܗ. ܒܫܩܠܐ ܝܠܗ ܛܝܢܐ ܚܕ ܟܦܐ ܕܥܦܪܐ ܣܡܘܩܐ، ܒܓܒܠܐ ܠܗ ܒܐܘܕܠܐ ܛܪܘܨܐ ܠܗ ܡܟܬܪܨܐ ܕܚܕ ܩܝܡܬܐ، ܡܟܬܪܨܐ ܕܩܕܠܐ، ܠܐ ܝܢܐ ܦܚܪܐ. ܗܕܟ ܐܕܡ ܡܢ ܛܝܢܐ ܒܪܝܐ ܝܠܗ، ܒܪܝܐ ܝܠܗ ܒܬܪ ܕܐܗܐ ܡܚ ܚܕ ܩܝܡܬܐ ܥܒܕܐ ܝܠܗ، ܒܬܪ ܕܐܗܐ ܐܠܗܐ ܦܠܚܐ ܝܠܗ، ܦܚܐ ܝܠܗ ܓܘ ܢܚܝܪܐ ܕܗܝ ܩܝܡܬܐ، ܒܐܡܪܐ ܐܕܡ ܗܘܝܐ ܝܠܗ ܠܚܝ̈ܐ، ܝܥܢܝ ܚܝ̈ܐ ܒܪܝܐ ܝܢܐ ܓܘܗ. ܐܝܢܐ ܓܘ ܩܦܠܐܘܢ ܩܕܡܝܬܐ، ܐܕܡ، ܒܐܡܪܐ ܕܟܪܐ ܘܢܫܐ، ܝܥܢܝ ܚܘܐ. ܓܘ ܩܦܠܐܘܢ ܕܬܪܝ، ܐܕܡ ܘܚܘܐ ܒܐܡܪܐ ܝܠܗ، ܫܡܢ̈ܐ ܝܗܒܠ ܩܐ ܕܝܗ ܡܘܫܐ. ܐܝܢܐ ܓܘ ܩܦܠܐܘܢ ܩܕܡܝܐ، ܩܕܡܝܬܐ ܒܐܡܪܐ ܝܠܗ ܒܪܝܐ ܝܠܗ ܐܢܫܐ، ܒܬܪ ܕܐܗܐ ܒܪܝܐ ܝܠܗ ܐܕܡ، ܒܬܪ ܕܐܗܐ ܒܐܡܪܐ ܝܠܗ ܒܪܝܐ ܝܠܗ ܕܟܪܐ ܘܢܫܐ. ܚܕ ܒܩܪܢ ܩܐ ܕܝܘܟܘܢ ܗܕܝܐ. So، ܐܝܟ ܕܐܡܪܝ ܒܢܝ̈ ܐܘܡܬܢ ܐܬܘܪ̈ܝܐ ܐܬܝܢܐ ܡܢ ܐܝܪܢ، ܕܘܩܘܢ ܢܬܐ. ܠܡܘ ܐܢܐ ܒܩܪܢ ܩܐ ܕܝܘܟܘܢ؟ ܓܪܒܢ ܠܐ ܥܒܕܢ ܥܩܒܬܐ، ܪܐ ܩܪܢ ܝܐ ܗܕܟܐ ܩܐ ܕܝܘܟܘܢ. ܩܦܠܐܘܢ ܩܕܡܝܬܐ، ܩܦܠܐܘܢ ܕܬܪܝ. ܐܚܢܘܟܘܢ ܨܠܡ ܩܐ ܓܢܘܟܘܢ ܡܘܕܝ ܝܠܗ ܩܘܡܐ ܓܘ ܩܦܠܐܘܢ ܩܕܡܝܬܐ. ܪܒܐ ܨܦܝܝ. ܒܠܫܢܐ ܣܦܪܝܐ ܩܪܢ ܩܐ ܕܝܘܟܘܢ، ܣܒܒ ܒܪܩܘܒܠ ܝܠܗ ܠܫܢܐ ܣܘܕܝܐ. ܩܦܠܐܘܢ ܩܕܡܝܐ ܫܪܘܝܐ ܝܠܗ، ܒܐܡܪܐ ܝܠܗ: ܒܪܫܝܬ ܒܪܐ ܐܠܗܐ ܝܕ ܫܡܝܐ ܘܝܕ ܐܪܥܐ. ܘܐܪܥܐ ܗܘܬ ܬܘܗ ܘܒܘܗ ܘܚܫܘܟܐ ܥܠ ܐܦܝ ܕܗܘܡܐ، ܘܪܘܚܐ ܕܐܠܗܐ ܡܪܚܦܐ ܗܘܐ ܥܠ ܐܦܝ ܡܝ̈ܐ. ܗܕܟܐ ܟܐ ܐܡܪܐ ܝܬܘܢ ܐܢܐ ܡܘܕܝ ܚܒܪܐ ܐܢܫܐ ܒܪܝܟܐ. ܐܠܗܐ ܠܫܢܐ ܣܦܪܝܐ ܕܝܢ، ܘܕܝ ܩܐ ܢܘܟܪܝܐ ܩܪܐ ܠܗ ܐܪܡܝܐ. ܒܪܫܝܬ ܒܪܐ ܐܠܗܐ ܝܕ ܫܡܝܐ ܘܝܕ ܐܪܥܐ، ܘܐܪܥܐ ܗܘܬ ܬܘܗ ܘܒܘܗ ܘܚܫܘܟܐ، ܚܫܘܟܐ ܡܥܢܝܐ ܚܫܟܐ، ܘܚܫܘܟܐ، ܘܚܫܘܟܐ ܥܠ ܐܦܝ، ܐܦܝ ܝܢܐ ܦܬܘܬ̈ܐ، ܦܬܐ. ܘܚܫܘܟܐ ܥܠ ܐܦܝ ܕܗܘܡܐ، ܘܪܘܚܐ ܕܐܠܗܐ ܡܪܚܦܐ ܥܠ ܐܦܝ، ܥܠ ܦܬܐ ܝܢ ܡܝ̈ܐ. ܒܠܫܢܐ ܣܘܕܝܐ. ܒܪܫܝܬ ܒܪܐ ܠܗ ܐܠܗܐ ܠܫܡܝܐ ܘܠܐܪܥܐ، ܘܐܪܥܐ ܚܪܒܐ ܘܣܦܝܩܬܐ ܝܗܘܐ، تهو وبهو. ܘܚܘܝܐ، ܝܥܢܝ ܚܫܟܐ، ܥܠ ܦܬܐ ܕܥܘܡܩܐ، ܝܥܢܝ ܬܗܘܡܐ. ܘܪܘܚܐ ܕܐܠܗܐ ܪܦܪܘܦܐ ܝܗܘܐ ܥܠ ܦܬܐ ܕܡܝ̈ܐ. ܚܒܪܐ ܕܒܪܫܝܬ ܦܝܫܐ ܠܗ ܬܘܪܓܡܐ ܕܐܢ ܡܢܕܪܫ ܚܠܛܐ ܒܚܕܟܡܐ ܦܪ̈ܨܘܦܐ، ܠܐ ܒܢ ܐܡܪܢ ܫܡܢ̈ܐ. ܒܪܫܝܬ ܡܥܢܝܘܗ ܝܠܗ ܗܐ ܡܢ ܫܪܝܬܐ. ܒܪܫܝܬ، ܗܐ ܡܢ ܫܪܝܬܐ. أيام زمان. ܒܪܫܝܬ ܐܗܐ ܝܠܗ ܡܥܢܝܘܗ. ܝܥܢܝ ܗܐ ܡܢ ܫܘܪܝܐ ܒܪܐ ܐܠܗܐ ܝܬ ܫܡܝܐ ܘܝܬ ܐܪܥܐ. ܝܥܢܝ ܒܪܫܝܬ ܗܐ ܡܢ ܩܕܡܝܬܐ، ܗܐ ܡܢ ܩܕܡܝܬܐ ܒܪܐ ܠܗ ܐܠܗܐ ܠܫܡܝܐ ܘܠܐܪܥܐ. ܐܙܝܚܢ ܠܡܐܡܪܐ ܬܪܝܢܐ. ܐܓܗ ܠܐ ܩܪܢ ܩܐ ܕܝܘܟܘܢ ܒܠܫܢܐ ܣܦܪܝܐ، ܐܘ ܡܪܐ ܐܚܪܝܐ ܩܪܢ ܠܫܢܐ ܣܦܪܝܐ. ܘܐܡܪ ܐܠܗܐ ܢܗܘܐ ܢܘܗܪܐ ܘܗܘܐ ܢܘܗܪܐ. ܘܚܙܐ ܐܠܗܐ ܠܢܘܗܪܐ ܫܦܝܪܐ، ܘܦܪܫ ܐܠܗܐ ܒܝܬ ܢܘܗܪܐ ܠܚܫܘܚܐ، ܘܩܪܐ ܐܠܗܐ ܠܢܘܗܪܐ ܐܝܡܡܐ، ܘܠܚܫܘܚܐ ܩܪܐ ܠܠܝܐ. ܡܘܕܝ ܝܠܗ ܡܥܢܝܐ؟ ܒܐܡܪܐ ܘܐܡܝܪܗ ܐܠܗܐ. ܚܙܝܡܘܢ، ܒܐܡܪܐ ܝܠܗ ܐܡܝܪܗ ܐܠܗܐ، ܝܥܢܝ ܗܘܡܙܡ ܠܗ ܒܗܡܙܡܬܐ ܕܦܘܡܐ. ܐܝܡܢ ܒܐܡܪܐ ܝܠܗ ܘܐܡܝܪܗ ܐܠܗܐ، ܝܥܢܝ ܗܘܡܙܡ ܠܗ ܐܠܗܐ. ܒܠܫܢܐ ܣܦܪܝܐ ܒܐܡܪܐ ܝܠܗ ܘܐܡܪ ܐܠܗܐ. ܓܘ ܠܫܢܐ ܣܡܕܝܐ ܒܐܡܪܐ ܝܠܗ ܘܐܡܝܪܗ ܐܠܗܐ ܗܘܐ ܒܗܪܐ. ܗܘܐ ܠܗ ܒܗܪܐ، my God. ܐܡܝܪܗ ܗܘܐ ܒܗܪܐ، ܗܘܐ ܠܗ ܒܗܪܐ. ܘܐܡܝܪܗ ܐܠܗܐ ܗܘܐ ܒܗܪܐ، ܗܘܐ ܠܗ ܒܗܪܐ. ܘܚܙܐ ܠܗ ܐܠܗܐ ܠܒܗܪܐ ܕܨܦܝܝ ܗܘܐ، ܝܥܢܝ ܚܕ ܡܢܕܝ ܫܦܝܪܐ ܝܗܘܐ، ܘܦܪܝܫ ܠܗ ܐܠܗܐ ܒܝܠ ܒܗܪܐ ܘܒܝܠ ܚܘܝܐ ܝܢ ܚܫܟܐ، ܘܩܪܐ ܠܗ ܐܠܗܐ ܠܒܗܪܐ ܝܘܡܐ، ܘܠܚܘܝܐ ܝܢ ܚܫܟܐ ܩܪܐ ܠܗ ܠܠܝܐ، ܝܢ ܠܝܠܐ. So far so good، ܠܐ ܝܠܗ؟ ܐܢܐ ܐܠܗܐ ܡܟܡܘܠܐ ܐܝܡܢ ܡܢ ܒܐܡܪܐ ܐܡܝܪܗ ܐܠܗܐ. ܐܝܟ ܕܝܠܗ ܟܬܝܒܬܐ ܓܘ ܐܢܘܡܐ ܐܠܝܫ. ܘܩܪܐ ܠܗ ܐܠܗܐ ܠܒܗܪܐ ܝܘܡܐ ܘܠܚܘܝܐ ܩܪܐ ܠܗ ܠܝܠܐ. ܗܘܐ ܠܗ ܪܡܫܐ، ܗܘܐ ܠܗ ܡܘܪܝܫܐ، ܝܘܡܐ ܕܚܕ. ܝܘܡܐ ܩܕܡܝܐ، ܐܠܗܐ ܒܪܝܐ ܝܠܗ ܒܗܪܐ، ܐܝܡܢ ܪܘܚܐ ܕܐܠܗܐ ܪܦܪܘܦܐ ܝܠܗ ܥܠ ܡܝ̈ܐ، ܓܘ ܒܪܫܝܬ ܐܚܟܝ ܡܝ̈ܐ ܐܝܬ ܗܘܐ ܘܗܘܓܐ ܕܐܢܝ gases ܐܝܬ ܗܘܐ ܓܘ ܕܘܢܝܐ. ܠܝܬ ܗܘܐ ܒܪܙܐ، ܠܝܬ ܗܘܐ ܟܘܟܒ̈ܐ. So ܒܐܡܪܐ ܩܪܐ ܠܗ ܐܠܗܐ ܠܒܗܪܐ ܝܘܡܐ ܘܠܚܘܝܐ ܩܪܐ ܠܗ ܠܝܠܐ، ܗܘܐ ܠܗ ܪܡܫܐ، ܗܘܐ ܠܗ ܡܘܪܝܫܐ، ܝܘܡܐ ܕܚܕ. ܬܡܐ ܝܘܡܐ ܩܕܡܝܐ ܦܪܩ ܠܗ ܐܠܗܐ. ܘܐܡܝܪܗ ܐܠܗܐ، ܝܘܡܐ ܬܪܝ، ܝܥܢܝ ܗܘܡܙܡ ܠܗ ܐܠܗܐ ܘܐܡܝܪܗ ܐܠܗܐ ܗܘܐ ܪܩܝܥܐ ܒܐܪܠܚ ܕܡܝ̈ܐ. ܝܥܢܝ ܗܘܝܐ ܣܦܝܩܘܬܐ ܒܝܠ ܡܝ̈ܐ ܕܝܗܘܐ ܐܗܐ ܕܘܢܝܐ ܕܝܢ، ܐܗܐ ܠܐ ܡܕܥ ܡܘ ܩܪܚ ܠܗ، ܝܗܘܐ ܟܠܗ ܡܝ̈ܐ، ܗܘܓܐ. ܓܘ ܝܘܡܐ ܬܪܝ ܐܡܪ ܐܠܗܐ، ܐܡܝܪܗ ܐܠܗܐ، ܗܘܐ ܪܩܝܥܐ ܒܐܪܠܚ ܕܐܢܝ ܡܝ̈ܐ. So ܐܢܝ ܢܗܪ̈ܘܬܐ، ܐܢܝ ܝܡ̈ܬܐ، ܐܢܝ ܐܘܩܝܢܘܣ̈ܐ، ܡܘܝܐ ܠܗ ܠܐܝܬܘܬܐ ܐܠܗܐ. ܦܪܝܫܐ ܠܗ ܐܗܐ ܣܦܝܩܘܬܐ، ܡܘܬܝ ܠܗ ܒܝܠܗ ܘܒܝܠ ܡܝ̈ܐ ܐܚܪ̈ܢܐ ܕܐܝܬܢ ܓܘ ܕܐܗܐ ܕܘܢܝܐ ܕܝܢ ܘܕܘܢܝܐ ܐܚܪܢܐ، ܡܘܬܝ ܠܗ ܪܩܝܥܐ، ܝܢ space. ܘܐܡܝܪܗ ܐܠܗܐ ܗܘܐ ܪܩܝܥܐ ܒܐܪܠܚ ܕܡܝ̈ܐ، ܘܗܘܐ ܒܦܪܫܐ ܒܝܠ ܡܝ̈ܐ ܠܡܝ̈ܐ. ܝܥܢܝ ܦܪܫ ܠܗܘܢ ܡܝ̈ܐ ܡܢ ܡܝ̈ܐ ܐܚܪ̈ܢܐ. ܘܒܪܐ ܠܗ ܐܠܗܐ ܪܩܝܥܐ، ܘܦܪܫ ܠܗ ܒܝܠ ܡܝ̈ܐ ܕܠܬܚܬ ܡܢ ܪܩܝܥܐ ܘܒܝܠ ܡܝ̈ܐ ܕܠܥܠ ܡܢ ܪܩܝܥܐ. ܗܘܐ ܠܗ ܗܕܟܐ. ܡܥܢܐ ܐܝܡܢ ܐܡܝܪܗ ܩܕ ܒܪܐ ܪܩܝܥܐ، ܐܡܪܐ ܗܘܐ ܠܗ ܗܕܟܐ. ܡܢ ܐܓܣܬܢ ܪܩܝܥܐ، space، ܦܪܝܫܐ ܠܗ ܐܢܝ ܡܝ̈ܐ ܕܐܝܬ ܗܘܐ ܓܘ ܕܐܗܐ ܕܘܟܬܐ ܕܐܚܢܢ ܒܚܝܐ ܓܘܗ. ܚܕ ܣܗܡܐ ܡܢܗ. ܗܘܐ ܠܗ ܗܕܟܐ. ܘܩܪܐ ܠܗ ܐܠܗܐ ܪܩܝܥܐ ܫܡܝܐ، ܗܘܐ ܠܗ ܪܡܫܐ، ܗܘܐ ܠܗ ܡܘܪܝܫܐ، ܝܘܡܐ ܬܪܝ. ܠܐܟܐ ܫܘܠܐ ܕܐܠܗܐ ܦܪܩܐ ܝܠܗ ܝܘܡܐ ܬܪܝ. ܘܐܡܪ ܐܠܗܐ ܦܝܫܝ ܓܡܝܥܐ ܡܝ̈ܐ ܬܚܘܬ ܫܡܝܐ ܠܚܕ ܕܘܪܐ، ܘܦܐܫ ܚܙܝܐ ܒܪܙܐ، ܗܘܐ ܠܗ ܗܕܟܐ. ܐܠܗܐ ܝܘܡܐ ܬܠܬܐ ܡܝ̈ܐ ܓܡܘܥܐ ܠܗ ܬܚܘܬ ܫܡܝܐ. ܗܪ ܐܕܝܐ ܝܠܗ ܠܐܢܝ ܐܘܩܝܢܘܣ̈ܐ، ܐܢܝ ܡܝ̈ܐ ܘܢܗܪ̈ܘܬܐ ܝܢܐ ܝܬܝܒܐ ܥܠ ܒܪܙܐ ܬܚܘܬ ܫܡܝܐ ܝܢܐ. ܘܩܪܐ ܠܗ ܐܠܗܐ ܠܒܪܙܐ ܐܪܥܐ، ܠܕܐܗܐ ܦܠܝܛܐ ܕܝܢ ܩܪܐ ܠܗ ܐܪܥܐ، ܘܠܓܡܥܝܬܐ ܕܡܝ̈ܐ ܩܪܐ ܠܗ ܝܡܬܐ. ܘܚܙܐ ܠܗ ܐܠܗܐ ܕܨܦܝܝ، ܝܥܢܝ ܫܦܝܪܐ ܒܥܝܢܐ ܕܐܠܗܐ، ܚܙܐ ܠܗ ܚܕ ܡܢܕܝ ܨܦܝܝ ܒܪܐ ܠܗ، ܘܐܡܝܪܗ ܐܠܗܐ: ܡܩܝܢܗ ܐܪܥܐ ܝܩܢܐ. ܝܥܢܝ ܐܪܥܐ ܕܝܢ ܒܪܐ ܓܘܗ ܙܪܘܥܬܐ، ܝܩܢܐ، ܓܠܠܐ، ܐܝܠܢܐ، ܝܩܢܐ. ܐܢܐ ܬܚܪܝܬܘܢ ܐܝܡܢ ܐܙܠ paragraph، chapter 2. ܓܠܐ ܕܒܓܪ ܒܪܙܪܥܐ. ܝܥܢܝ ܓܠܐ ܒܬ ܗܘܐ ܠܗ ܒܪܙܪܥܐ ܩܕ ܡܢ ܓܢܗ ܠܓܢܗ ܚܝܠܢ ܓܢܣܐ ܕܓܢܗ. ܩܕ ܓܢܣܐ ܕܓܢܗ، ܗܘ ܐܝܠܢܐ، ܡܘܬܪ ܕܐܝܠܢܐ ܝܠܗ، ܗܪ ܒܥܐ ܠܗ ܠܓܢܗ ܗܘܐ ܒܪܙܪܥܐ، ܗܘ ܒܪܙܪܥܐ ܡܢܕܪܫ ܓܪܘܣ ܗܘܐ ܗܪ ܡܚܕܘ ܐܝܠܢܐ ܕܝܗܘܐ ܡܢ ܩܕܡ ܡܢܗ. ܒܐܡܪܐ ܓܠܐ ܕܒܓܪ ܒܪܙܪܥܐ، ܐܝܠܢܐ ܛܥܘܢܬܐ ܒܥܒܕܐ ܛܥܘܢܬܐ ܠܓܢܣܗ، ܒܪܙܪܥܗ ܒܝܗ ܥܠ ܐܪܥܐ، ܗܘܐ ܠܗ ܗܕܟܐ. ܗܪ ܗܘܐ ܠܗ ܚܒܪܐ ܕܐܠܗܐ. ܐܝܡܢ ܐܡܝܪܗ ܝܩܢܐ ܓܪܘܣ ܘܐܝܠܢܐ ܓܪܘܣ، ܐܝܠܢܐ ܓܪܘܣ. ܐܝܠܢܐ ܦܪܝܫܐ ܕܐܝܬܢ ܠܦܬܐ ܕܐܪܥܐ ܓܪܘܣ ܢܓܣܬܢ. ܐܠܗܐ ܓܫܘܩܐ ܒܝܗ ܝܥܢܝ ܓܪܘܣ. ܒܗܡܙܡܬܐ، ܒܡܠܬܐ ܕܐܠܗܐ. ܘܐܝܠܢܐ ܒܥܒܕܐ ܛܥܘܢܬܐ ܕܒܪܙܪܥܗ ܒܝܗ ܠܓܢܣܗ. ܘܚܙܐ ܠܗ ܐܠܗܐ ܕܨܦܝܝ، ܗܘܐ ܠܗ ܪܡܫܐ، ܗܘܐ ܠܗ ܡܘܪܫܐ ܝܘܡ ܬܠܬܐ. ܠܐܟܐ ܐܠܗܐ ܦܪܩܐ ܝܠܗ ܝܘܡ ܬܠܬܐ، ܦܪܩܐ ܝܠܗ ܡܢ ܕܐܗܐ ܡܣܠܐ. ܒܪܝܬܐ ܕܐܪܥܐ، ܝܩܢܐ، ܐܝܠܢ̈ܐ، ܘܪ̈ܕܐ، ܫܘܟܓ̈ܐ، ܡܘܕܝ ܩܪܚ ܠܗܘܢ. ܐܢܐ ܩܘܢܓ ܒܪܝܐ ܝܠܗ ܐܠܗܐ. ܐܙܠ ܝܘܡ ܕܐܪܒܥܐ. ܘܐܡܝܪܗ ܐܠܗܐ ܡܢܕܪܫ، ܚܙܝܡܘܢ ܒܗܡܙܡܬܐ ܒܡܠܬܐ ܕܐܠܗܐ. ܐܡܝܪܗ ܐܠܗܐ: ܗܘܝ ܢܗܝܪܐ ܒܪܩܝܥܐ ܕܫܡܝܐ، ܠܦܪܫܐ ܒܝܠ ܝܘܡܐ ܘܒܝܠ ܠܝܠܐ. ܘܗܘܐ ܠܢܝܫܢܩ̈ܐ ܘܠܙܒܢ̈ܐ ܘܠܝܘܡܢ̈ܐ ܘܫܢ̈ܐ، ܘܗܘܝ ܢܗܝܪܐ ܒܪܩܝܥܐ ܕܫܡܝܐ ܠܒܗܪܘܢܐ ܠܐܪܥܐ. ܗܘܐ ܠܗ ܗܕܟܐ. ܝܘܡܐ ܕܐܪܒܥܐ ܗܘܐ، ܐܠܗܐ ܗܡܙܡ ܠܗ: ܗܘܝ ܢܗܝܪܐ ܒܪܩܝܥܐ، ܝܥܢܝ ܐܢܝ ܟܗܘ̈ܐ. ܢܗܝܪܐ ܝܗܒܝ ܒܗܪܐ. ܗܘܝ ܢܗܝܪܐ، ܢܗܝܪܐ ܝܢܐ ܐܢܝ ܟܘܟܒ̈ܐ، ܐܢܝ ܦܠܝܛ̈ܐ ܐܚܪܢܐ. ܗܘܝ ܢܗܝܪܐ ܒܪܩܝܥܐ ܕܫܡܝܐ ܠܦܪܫܐ ܒܝܠ ܝܘܡܐ ܘܒܝܠ ܠܝܠܐ. ܢܗܝܪܐ ܒܝܘܡܐ ܠܐ ܚܙܝܬ ܠܗܘܢ، ܟܘܟܒ̈ܐ ܒܝܘܡܐ ܠܐ ܚܙܝܬ ܠܗܘܢ، ܠܐ؟ ܐܝܢܐ ܒܠܝܠܐ ܒܚܙܝܬ ܣܗܪܐ ܥܡ ܢܗܝܪܐ ܐܚܪܢܐ ܒܪܝܐ ܝܢܐ ܩܕ ܒܗܪܢܝ ܠܗ ܐܗܐ ܕܘܢܝܐ ܕܝܢ، ܐܪܥܐ ܕܝܢ ܥܕܢܐ ܕܚܫܟܐ. ܘܗܘܝ ܢܝܫܢܩܐ ܠܙܒܢ̈ܐ ܘܠܝܘܡܢ̈ܐ ܘܫܢ̈ܐ. ܝܥܢܝ ܠܐܟܐ ܐܠܗܐ ܒܪܐ ܠܗ ܐܗܐ ܣܘܪܓܕܐ ܒܐܘܪܚܐ ܕܡܝܙܠܬܐ ܕܐܢܝ ܟܘܟܒ̈ܐ، ܣܗܪܐ، ܒܪܐ ܝܠܗ ܐܗܐ calendar، ܐܗܐ ܣܘܪܓܕܐ ܕܫܢ̈ܐ، ܘܠܙܒܢ̈ܐ ܘܠܝܘܡܢ̈ܐ ܘܫܢ̈ܐ. ܗܕܝܐ ܝܠܗ ܦܝܫܬܐ ܓܘ ܐܢܘܡܐ ܠܝܫ ܟܬܝܒܬܐ ܐܗܐ ܡܣܠܐ. ܗܘܐ ܠܗ ܗܕܟܐ. ܘܒܪܐ ܠܗ ܐܠܗܐ ܬܪܝ ܢܗܝܪ̈ܐ ܓܘܪ̈ܐ. ܢܗܝܪܐ ܓܘܪܐ ܠܚܟܡܬܐ ܕܝܘܡܐ. ܝܥܢܝ ܒܪܐ ܠܗ ܐܠܗܐ ܫܡܫܐ، ܒܪܐ ܠܗ ܚܕ ܢܗܝܪܐ ܫܡܫܐ، ܡܪܐ ܕܚܟܡܐ ܥܕܢܐ ܕܝܘܡܐ. ܘܢܗܝܪܐ ܙܥܘܪܐ، ܕܝܠܗ ܣܗܪܐ، ܘܢܗܝܪܐ ܙܥܘܪܐ ܠܚܟܡܬܐ ܕܠܝܠܐ. ܒܝܘܡܐ ܐܠܗܐ ܒܪܐ ܠܗ ܫܡܫܐ، ܩܐ ܠܝܠܐ ܒܪܐ ܠܗ ܣܗܪܐ. ܘܟܘܟܒ̈ܐ. So ܩܐ ܠܝܠܐ ܒܢܐ ܠܗ ܐܠܗܐ ܣܗܪܐ، ܕܝܠܗ ܡܚ ܟܘܟܒܐ، ܘܟܘܟܒ̈ܐ ܐܚܪܢܐ ܒܪܐ ܠܗ. ܝܥܢܝ ܐܢܝ ܦܠܝܛ̈ܐ ܐܚܪܢܐ. ܘܡܘܬܒ ܠܗ ܐܠܗܐ ܒܪܩܝܥܐ ܕܫܡܝܐ ܠܒܗܪܘܢܐ ܥܠ ܐܪܥܐ. ܫܡܫܐ، ܣܗܪܐ ܘܟܘܟܒ̈ܐ ܒܗܡܙܡܬܐ ܒܪܝܐ ܠܗ ܐܠܗܐ، ܩܕ ܡܬܝ ܬܦܘܬ ܒܝܠ ܝܘܡܐ ܘܠܝܠܐ، ܠܒܗܪܘܢܐ ܠܐܪܥܐ ܘܠܚܟܘܡܐ ܒܝܘܡܐ ܘܒܠܝܠܐ، ܘܠܦܪܫܐ ܒܝܠ ܒܗܪܐ ܘܒܝܠ ܚܘܝܐ. ܘܚܙܐ ܠܗ ܐܠܗܐ ܨܦܝܝ، ܗܘܐ ܠܗ ܪܡܫܐ، ܗܘܐ ܠܗ ܡܘܪܫܐ، ܝܘܡܐ ܕܐܪܒܥܐ. ܝܘܡܐ ܕܐܪܒܥܐ ܦܪܩ ܠܗ. ܐܙܠܚ ܠܝܘܡܐ ܕܚܡܫܐ ܚܙܚ ܐܠܗܐ ܡܘܕܝ ܒܪܐ ܠܗ ܠܐܟܐ. ܘܡܢܕܪܫ ܒܬ ܬܢܐ ܝܘܡܐ ܕܚܡܫܐ، ܘܐܡܝܪܗ ܐܠܗܐ، ܐܡܪ ܐܠܗܐ، ܝܥܢܝ ܒܗܡܙܡܬܐ، ܦܠܛܝ ܫܪܣܐ، ܡܝ̈ܐ ܫܪܣܐ، ܓܢܐ ܚܝܬܐ ܘܦܪܚܬܐ ܒܦܪܚܐ ܠܐܪܥܐ، ܥܠ ܦܬܐ ܕܪܩܝܥܐ ܕܫܡܝܐ. ܠܐܟܐ ܐܠܗܐ ܛܪܘܨܐ ܝܠܗ ܐܢܐ ܚܝܘܢ̈ܐ. ܒܩܪܝܐ ܝܠܗ، ܡܘܕܝ ܒܩܪܝܐ؟ ܒܩܪܝܐ ܝܠܗ ܫܪܣܐ، ܡܝ̈ܐ ܫܪܣܐ. ܐܢܐ ܚܝܘܢ̈ܐ ܓܘܪ̈ܐ، ܐܢܐ ܬܢܝܢ̈ܐ ܝܗܘܐ، ܐܢܐ dinosaurs ܝܗܘܐ، ܩܡ ܟܠ ܕܝܗܘܐ ܓܘ ܐܢܐ ܝܡܬ̈ܐ ܡܝ̈ܐ ܠܐ ܝܠܗ ܒܪܝܐ ܝܠܗ ܐܠܗܐ ܒܗܡܙܡܬܐ. ܒܐܡܪܐ ܘܐܡܝܪܗ ܐܠܗܐ ܦܠܛܝ ܫܪܣܐ، ܡܝ̈ܐ ܫܪܣܐ، ܓܢܐ ܚܝܬܐ ܘܦܪܚܬܐ. ܐܢܐ ܛܝܪ̈ܐ ܘܦܪ̈ܚܝܬܐ ܕܒܚܙܝܐ ܝܬܘܢ ܓܘ ܫܡܝܐ، ܐܠܗܐ ܒܪܝܐ ܝܠܗ، ܘܦܪܚܬܐ ܒܦܪܚܐ ܥܠ ܐܪܥܐ، ܥܠ ܦܬܐ ܕܪܩܝܥܐ ܕܫܡܝܐ. ܘܒܪܐ ܠܗ ܐܠܗܐ ܬܢܝܢ̈ܐ ܓܘܪ̈ܐ. Holy moly، ܬܢܝܢ̈ܐ ܓܘܪ̈ܐ. ܐܢܐ ܓܢܘܪ̈ܐ. ܕܩܪܝ ܠܗܘܢ ܚܕܟܡܐ ܡܢ ܐܬܘܪ̈ܐ ܓܢܘܪ̈ܐ، ܝܥܢܝ ܐܢܐ ܚܝܘܢ̈ܐ ܓܘܪ̈ܐ، ܐܢܐ dinosaurs ܝܗܘܐ ܠܗ ܓܘ ܥܬܝܩܘܬܐ. ܘܒܪܐ ܠܗ ܐܠܗܐ ܬܢܝܢ̈ܐ ܓܘܪ̈ܐ، ܘܟܠ ܓܢܐ ܚܝܬܐ ܕܪܓܪܓܐ. ܐܢܐ ܚܝܘܢ̈ܐ ܕܪܓܪܓܝ ܓܘܓܝ ܥܠ ܦܬܐ ܕܐܪܥܐ ܡܚ ܕܐܗܐ ܚܘܪܐ ܢܚܘܐ ܘܪܚܫܐ. ܐܢܐ ܚܝܘܢ̈ܐ ܕܓܘܓܝ ܥܠ ܟܝܣܐ، ܥܠ ܐܪܥܐ. ܠܐ ܦܪܚܝ، ܠܐ ܝܢܐ ܚܝܘܢ̈ܐ ܓܘ ܡܝ̈ܐ، ܐܝܢܐ ܥܠ ܒܪܙܐ ܓܘܓܝ ܫܛܚܝ ܥܠ ܐܪܥܐ ܝܐܙܠܝ. ܐܢܐ ܡܙܘܙܝܬ̈ܐ ܝܢܐ، ܐܢܐ ܡܕܟܪܝ ܚܘܘܐ ܒܦܨܠܝܬܝ، ܐܢܐ ܝܢܐ ܚܝܘܢ̈ܐ ܕܪܓܪܓܝ. ܘܒܪܐ ܠܗ ܐܠܗܐ ܬܢܝܢ̈ܐ ܓܘܪ̈ܐ ܘܟܠ ܓܢܐ ܚܝܬܐ ܕܪܓܪܓܐ، ܕܦܘܠܛ ܠܗܘܢ ܫܪܣܐ ܡܝ̈ܐ ܠܓܢܣܝܗܝ، ܘܟܠ ܦܪܚܬܐ ܡܪܐ ܕܓܘܠܦܐ ܠܓܢܣܗ. ܘܚܙܐ ܠܗ ܐܠܗܐ ܨܦܝܝ، ܘܒܘܪܟܐ ܠܗ ܐܠܗܐ ܠܐܡܪܐ: ܦܪܝܡܘܢ ܘܙܘܕܘܢ ܘܡܠܝܡܘܢ ܡܝ̈ܐ ܒܝܡܬ̈ܐ ܘܦܪܚܬܐ ܙܝܕܐ ܒܐܪܥܐ. So ܟܠ ܚܝܘܢ ܠܓܢܣܗ ܒܪܐ ܠܗ. ܝܥܢܝ ܗܘ ܚܝܘܢ ܒܪܐ ܠܗ، ܗܘ ܒܬ ܡܘܠܕ، ܕܗܘܐ ܠܗ ܝܠ̈ܐ ܙܥܘܪ̈ܐ ܙܝܐ ܗܪ ܒܕܗܘ ܓܢܣܐ ܕܝܗ. ܝܥܢܝ ܐܗܐ ܚܩܘܬܐ ܕܝܗܒܐ ܠܗ، ܐܗܐ ܚܩܘܬܐ ܕܒܪܝܬܐ ܝܗܒܐ ܠܗ ܐܘܦ ܩܐ ܚܝܘܢ̈ܐ. ܡܚ ܒܪܢܫܐ. ܩܕ ܒܪܐ ܒܪܢܫܐ ܡܚ ܓܢܗ. ܐܢܫܐ ܡܚ ܓܢܗ. ܗܘܐ ܠܗ ܪܡܫܐ، ܗܘܐ ܠܗ ܡܘܪܝܫܐ، ܝܘܡܐ ܕܚܡܫܐ. ܝܘܡܐ ܕܐܫܬܐ. ܘܐܡܝܪܗ ܐܠܗܐ: ܦܠܛ ܐܪܥܐ ܓܢܐ ܚܝܬܐ. ܠܐܟܐ ܐܠܗܐ ܒܪܝܐ ܝܠܗ ܐܢܫܐ ܘܐܕܡ. ܡܫܡܥܘܢ ܠܕܐܗܐ. ܘܐܡܪ ܠܐܟܐ ܐܠܗܐ ܒܪܝܐ ܝܠܗ ܐܕܡ ܘܐܢܫܐ ܒܗܡܙܡܬܐ ܕܦܘܡܐ. ܚܙܝܬܘܢ ܓܘ ܩܦܠܐܘܢ ܕ2، ܐܠܗܐ ܕܐܟܝ ܝܠܗ ܒܒܪܝܐ ܐܢܫܐ ܘܐܕܡ. ܘܐܡܝܪܗ ܐܠܗܐ: ܦܠܛܐ ܐܪܥܐ ܓܢܬܐ ܚܝܬܐ ܠܓܢܣܗ، ܘܪܨܦܐ ܘܪܓܒܐ ܘܚܝܘܢ ܕܐܪܥܐ ܠܓܢܣܗ، ܘܗܘܐ ܠܗ ܗܕܟܐ. ܝܥܢܝ ܐܢܐ ܚܝܘܢ̈ܐ، ܐܢܐ ܪܙܩ، ܒܩܪܝܬܘܢ ܠܐ ܝܠܗ ܪܙܒܐ، ܪܙܩܐ، ܪܙܩܐ ܝܥܢܝ ܝܢܐ ܩܢܝܢ̈ܐ. ܘܪܙܩܐ ܘܪܓܒܐ ܘܚܝܘܢ ܕܐܪܥܐ ܠܓܢܣܗ، ܟܠ ܚܕ ܠܓܢܣܐ ܕܓܢܗ ܒܪܐ ܠܗ، ܠܐ؟ ܒܪܐ ܠܗ ܓܡܫܬܐ، ܓܡܫܬܐ ܐܝܬܢ ܕܟܪܐ ܘܢܫܐ، ܓܘܪܝ ܡܓܘܪܝ، ܐܝ ܒܪܝ ܙܝܐ، ܗܪ ܐܝܟ ܕܐܢܐ ܩܢܝܢ̈ܐ ܐܚܪ̈ܢܐ. ܒܐܡܪܐ ܒܪܝܐ ܠܗ ܠܓܢܣܐ ܕܝܗ. ܗܘܐ ܠܗ ܗܕܟܐ، ܘܒܪܐ ܠܗ ܐܠܗܐ ܚܝܘܢ ܕܐܪܥܐ ܠܓܢܣܗ. ܐܗܐ ܚܒܪܐ ܐܚܪܢܐ ܡܘܕܝ ܝܠܗ؟ ܗܐ، ܘܪܙܩܐ ܠܓܢܣܗ، ܝܥܢܝ ܐܢܐ ܩܢܝܢ̈ܐ ܠܓܢܣܗ. ܘܟܠ ܪܓܒܐ ܕܐܪܥܐ ܠܓܢܣܗ. ܝܥܢܝ ܩܢܝܢ̈ܐ، ܪܓܒܐ، ܐܚܪܢܐ ܡܘܕܝ ܝܗܘܐ؟ ܘܪܓܒܐ ܘܪܙܩܐ، ܗܐ، ܘܪܙܩܐ ܚܒܪܐ ܝܠܗ، ܒܢܝܐ ܠܗ، ܘܪܓܒܐ ܒܢܝܐ ܠܗ ܠܓܢܣܐ ܕܓܢܗ. ܝܥܢܝ ܐܢܝ ܡܘܠܕܝ ܒܪܝ ܙܝܐ ܩܐ ܓܢܗ. ܘܐܡܝܪܗ ܐܠܗܐ، ܗܘܡܙܡ ܠܗ ܐܠܗܐ: ܒܪܚ ܐܢܫܐ ܒܨܠܡܢ ܐܝܟ ܕܡܘܬܢ. ܒܪܐ ܠܗ ܐܢܫܐ ܡܢ ܩܕܡ ܒܪܝ ܠܗ ܐܕܡ ܠܐܟܐ. ܗܪ ܐܝܟ ܕܝܠܗ ܓܘ ܐܢܘܡܐ ܐܠܫ. ܐܢܘܡܐ ܐܠܫ ܚܙܝܬܘܢ ܐܒܗܬܢ. ܐܫܘܪ ܐܠܗܐ ܒܪܝܐ ܝܠܗ ܠܐܢܫܐ، ܐܗܐ Homo sapien ܩܪܝ ܠܗ ܐܡܪܝܟܝ̈ܐ، ܡܢ ܩܕܡ ܩܪܝ ܠܗ، ܡܢ ܩܕܡ ܒܪܝ ܠܗ ܐܕܡܘ. ܐܕܦܘ، ܐܕܡܘ ܡܢ ܩܕܡ ܒܪܝ ܠܗ. ܠܐܟܐ ܕܐܠܗܐ، ܠܦܘܬ ܗܩܬܐ ܕܒܪܝܬܐ ܕܡܘܫܐ، ܒܐܡܪܐ ܝܠܗ ܘܐܡܪ ܐܠܗܐ، ܘܐܡܝܪܗ ܐܠܗܐ، ܒܗܡܙܡܢ، ܗܐ، ܠܐ ܒܦܘܠܚܢܐ. ܘܐܡܝܪܗ، ܟܐ ܝܠܗ، ܐܡܝܪܗ ܐܠܗܐ ܒܪܚ ܐܢܫܐ ܒܨܠܡܢ ܐܝܟ ܕܡܝܬܢ. ܨܠܡܢ ܘܕܡܝܬܢ ܡܘܕܝ ܝܠܗ ܡܥܢܝܐ؟ ܨܠܡܢ ܝܠܗ ܒܕܐܗܐ ܨܠܡܐ ܕܐܚܢܢ ܝܘܚ ܐܕܝܐ. ܐܢܐ ܐܝܬܠܝ ܪܫܐ، ܕܪܥܢܢܐ، ܪܘܫܢܐ، ܦܓܪܐ، ܐܩܠܬ̈ܐ، ܨܒܥܬ̈ܐ. So ܐܠܗܐ ܕܐ ܝܠܗ ܡܚܕܝܢ. ܐܝܬܠܗ ܐܢܐ ܣܗܡܐ ܕܦܓܪܐ. ܐܝܢܐ ܠܐ ܚܙܬ ܠܗ ܐܢܬ. ܐܘܦ ܚܕ ܡܢ ܕܐܢܝ ܢܒܝ̈ܐ ܕܐܠܗܐ ܠܐ ܝܠܗ ܚܙܝܘܗ ܐܠܗܐ. ܣܒܒ ܡܢ ܐܠܗܐ ܐܚܟܝ ܦܠܛ ܫܘܩܐ ܘܒܗܪܐ ܘܚܕ ܒܗܪܐ ܡܥܓܒܢܐ ܦܠܛ ܡܢܗ. ܠܐ ܚܙܬ ܠܗ ܓܘܫܡܗ. ܐܝܢܐ ܐܝܬܠܗ ܨܠܡܐ ܐܠܗܐ. ܕܐܡܪܐ ܝܠܗ ܒܓܢܗ ܠܐܟܐ ܐܡܪܐ ܝܠܗ. ܐܡܪܐ ܒܪܚ ܐܢܫܐ ܒܨܠܡܢ، ܨܠܡܐ ܝܠܗ ܨܠܡܐ. ܠܐ ܒܥܝ روح القاضي. ܐܦܢ ܗܘ ܨܠܡܐ ܐܝܬܢ ܪܘܚܐ ܒܝܗ، ܐܝܢܐ ܨܠܡܐ ܝܠܗ. ܝܠܗ ܒܒܐ، ܒܪܘܢܐ ܝܗܘܐ ܡܫܝܚܐ، ܪܘܚܐ ܕܩܘܕܫܐ ܐܝܬܢ ܒܝܗ. So ܨܠܡܢ ܝܠܗ ܨܠܡܐ. ܒܪܚ ܐܢܫܐ ܒܨܠܡܢ ܐܝܟ ܕܡܘܬܢ. ܕܡܘܬܢ ܡܥܢܝܐ ܝܠܗ ܡܚܕܝܠܝܬ̈ܐ ܕܝܢ، ܡܚ characteristic ܕܝܢ. ܐܚܢܢ ܒܪܢܫܐ ܦܝܫܐ ܝܠܗ ܒܪܝܐ ܒܨܠܡܐ، ܗܘ ܬܗܪ ܨܠܡܐ ܕܡܫܝܚܐ ܘܒܕܡܘܬܐ ܕܝܗ. ܣܒܒ ܪܘܚܐ ܕܝܗ ܫܪܝܬܐ ܝܠܗ ܓܘ ܟܠ ܚܕ ܡܢܢ. ܐܚܢܢ ܟܝܢܝܬܐ ܝܠܗ، ܐܚܢܢ ܕܝܠܝܬ̈ܐ ܕܝܢ ܓܪܓ ܗܘܝ ܡܚܕܝܠܝܬ̈ܐ ܕܐܠܗܐ، ܡܫܝܚܐ. ܣܒܒ ܐܠܗܐ ܩܡ ܒܪܝ ܠܢ ܒܨܠܡܗ ܘܒܕܡܘܬܗ، ܝܥܢܝ ܐܝܬܠܢ ܓܪܓ ܐܦܢ ܕܠܝܬܠܢ، ܣܒܒ ܐܢܫܐ ܚܛܝܐ ܝܠܗ، ܗܐ ܡܢ ܐܕܡ ܚܛܝ ܠܗ، ܩܡ ܠܗ ܕܪܩܘܒܠ ܕܐܠܗܐ، ܐܚܢܢ ܩܛܝܐ ܕܐܕܡ ܗܠܐ ܝܠܗ ܒܪܝܫ ܪܫܐ ܕܝܢ، ܗܠ ܐܕܝܐ. ܠܐ ܒܕ ܡܘܬܚ ܓܘ ܐܝܕܬܐ ܕܐܘܐ ܐܕܡ ܘܚܘܐ. So ܐܚܢܢ ܦܝܫܠܢ ܒܪܝܐ ܐܢܫ̈ܐ ܒܨܠܡܐ ܘܒܕܡܘܬܐ ܕܐܠܗܐ. ܥܒܪܚ ܡܢ ܕܐܝܐ. ܐܡܝܪܗ ܐܠܗܐ ܒܪܚ ܐܢܫܐ ܒܨܠܡܢ ܐܝܟ ܕܡܘܬܢ، ܘܚܟܡܝ ܥܠ ܢܘܢ̈ܐ ܕܝܡܐ ܘܥܠ ܦܪ̈ܚܝܬܐ ܕܫܡܝܐ ܘܥܠ ܚܝܘܢ ܘܥܠ ܟܠܗ ܐܪܥܐ ܘܥܠ ܟܠ ܪܓܒܐ ܕܪܓܪܓ ܥܠ ܐܪܥܐ. ܐܠܗܐ ܝܗܒܠܗ ܚܝܠܐ ܩܐ ܒܪܢܫܐ، ܒܪܢܫܐ ܫܠܛܢ ܠܗ ܐܢܐ ܚܝܘܢ̈ܐ، ܐܢܐ ܦܪ̈ܚܝܬܐ، ܐܢܐ ܚܝܘܢ̈ܐ ܓܘ ܡܝܐ، ܪܓܒܐ ܝܢܐ، ܟܠ ܡܢܕܝ ܕܓܘܓ ܥܠ ܐܪܥܐ ܘܦܪܚ ܥܠ ܐܪܥܐ، ܐܠܗܐ ܒܪܢܫܐ ܝܠܗ ܡܫܠܛܢ ܥܠܗ. ܚܘܫܘܢ ܓܘ ܕܐܢܐ zoo. ܙܐ ܐܢܐ ܚܝܘܢ̈ܐ ܕܐܟܝ، ܚܝܘܢ̈ܐ ܦܪ̈ܝܫܐ ܕܐܟܝ ܒܪܢܫܐ ܫܩܠ ܚܕ ܡܢܕܝ، ܡܣܡ ܒܠܐ ܥܠܝܗܝ، ܘܟܡܐ ܐܚܢܢ ܡܚܒܚ ܠܗܘܢ ܐܢܐ pets ܓܘ ܒܝܬܐ، ܡܢ ܩܛܘܢܝܬ̈ܐ ܝܢܐ، ܡܢ ܟܠܒ̈ܐ ܝܢܐ، ܡܢ ܚܕܟܡܐ ܐܝܬ ܠܗܘܢ ܡܝܡܘܢ̈ܐ ܓܘ ܒܝܬܐ ܚܡܝ ܠܗܘܢ، ܚܕܟܡܐ ܡܢܝܗܝ ܚܡܝ ܚܘܘ̈ܬܐ ܓܘ ܒܝܬܐ. ܐܘܐ ܚܘܘܐ ܡܙܕܝܢ. ܐܢܐ ܐܡܪܝܟܝܐ ܫܝܕܠܐ ܝܠܗ، ܚܙܝܬܘܢ ܠܗܘܢ، ܚܡܝ ܚܘܘ̈ܬܐ ܓܘ ܒܝܬܐ. ܚܕܟܡܐ ܡܢܝܗܝ ܚܡܝ ܓܘ ܒܝܬܐ ܐܝܟ pets، ܐܢܐ ܩܠܒ ܚܪܕܢܐ، ܐܢܐ crocodiles. ܚܘܫܘܢ ܓܘ Florida. ܐܢܐ ܩܠܒ ܚܪܕܢܐ crocodiles، ܡܠܝܘܢ̈ܐ ܐܝܬܢ ܡܢܝܗܝ. ܐܝܬܢ ܪܒܐ ܟܠܦܬ̈ܐ ܚܡܝ crocodile ܓܘ ܕܪܬܐ ܕܒܝܬܐ. ܐܝܟ pets. ܐܝܟ ܚܝܘܢ̈ܐ، ܫܢܢܝ ܠܗܘܢ ܥܠܝܗܝ. ܪܘܢܐ ܚܙܐ ܠܝ ܚܕ ܚܘܘܐ، ܚܕ ܩܠܒ ܚܪܕܢܐ، ܚܕ ܥܪܩܐ ܒܕܪܝܩܐ ܡܢ ܬܡܐ. ܬܘܙܝ ܠܐ ܡܒܝܢܐ. ܐܝܢܐ ܐܝܬܢ ܗܕܟܐ ܒܪܢܫܐ. ܠܐ ܐܠܗܐ ܝܗܒܠܗ ܝܠܗ ܐܗܐ ܡܫܬܐܠܢܘܬܐ، ܐܗܐ ܥܒܕܐ ܛܒܐ، ܩܕ ܒܪܢܫܐ، ܐܡܪܐ ܝܠܗ ܐܢܫܐ ܚܟܡ ܥܠ ܢܘܢ̈ܐ ܕܝܡܐ ܘܥܠ ܦܪܚܬܐ ܕܫܡܝܐ ܘܥܠ ܟܠ ܚܝܐ ܕܒܓܒܓ ܥܠ ܐܪܥܐ. ܒܬܪ ܕܐܗܐ ܐܠܗܐ ܒܪܚܫܐ ܝܠܗ ܩܕܡ ܕܪ. ܘܐܡܝܪܗ ܐܠܗܐ، ܝܥܢܝ ܗܘܡܙܡ ܠܗ ܐܠܗܐ ܚܕܐ ܓܗܐ ܐܚܪܬܐ. ܘܐܡܝܪܗ ܐܠܗܐ: ܗܐ ܝܗܒܠܝ ܐܠܘܟܘܢ ܟܠ ܓܠܐ ܕܒܓܪ ܒܪܙܪܥܐ ܥܠ ܦܬܐ ܕܟܠܗ ܐܪܥܐ، ܘܟܠ ܐܝܠܢܐ ܕܒܝܗ ܛܥܘܢܬܐ ܕܐܝܠܢܐ ܒܓܪ ܒܪܙܪܥܐ، ܩܬܘܟܘܢ ܗܘܐ ܠܡܐܟܘܠܬܐ، ܘܠܟܠܗ ܚܝܘܢ ܕܐܪܥܐ ܘܠܟܠܗ ܦܪܚܬܐ ܕܫܡܝܐ، ܘܠܟܠ ܒܓܒܓܢܐ ܥܠ ܐܪܥܐ ܕܒܝܗ ܐܝܬ ܓܢܐ ܚܝܬܐ، ܟܠ ܓܠܐ ܡܝܠܐ ܠܡܐܟܘܠܬܐ. ܗܘܐ ܠܗ ܗܕܟܐ. ܒܚܙܝܬܘܢ ܠܐܟܐ ܐܠܗܐ ܝܗܒܠܗ ܫܘܠܛܢܐ ܩܐ ܒܪܢܫܐ، ܩܕ ܟܠ ܐܢܝ ܐܝܠܢ̈ܐ ܕܝܗܒܝ ܛܥܘܢܝܬ̈ܐ، ܐܢܝ ܚܝܘܢ̈ܐ، ܓܠ̈ܐ، ܟܠܗ ܗܘܝ ܡܐܟܘܠܬܐ ܠܒܪܢܫܐ، ܠܐܢܫܐ. ܝܥܢܝ ܚܝܘܢ̈ܐ ܡܨܐ ܥܒܕ ܠܗܘܢ ܡܐܟܘܠܬܐ ܩܐ ܓܢܗ، ܓܠܠ̈ܐ. ܘܐܚܢܢ ܐܬܘܪ̈ܝܐ ܟܡܐ ܓܠܠ̈ܐ، ܣܘܕܢܝܬ̈ܐ ܐܟܠܚ ܓܠܠ̈ܐ ܡܢ ܡܐܟܘܠܬܐ ܕܝܢ. ܣܒܒ ܟܠܢ ܝܘܚ ܡܢ Green Party. ܓܠܠ̈ܐ، ܪܒܐ ܣܘܕܢܝܬ̈ܐ ܐܟܠܚ ܓܠܠ̈ܐ. ܓܠܠ̈ܐ ܡܢ ܫܘܪܒܐ. ܒܐܡܪܐ ܟܠ ܐܢܐ ܗܘܝ ܩܬܘܟܘܢ ܠܡܐܟܘܠܬܐ. ܦܠܝܬܘܢ ܠܝ ܐܢܐ ܕܝܠܝ ܡܢ ܚܕ ܡܥܡܪܐ ܗܘ ܒܘܫ ܝܕܝܥܐ، ܕܝܠܗ ܒܪܝܘܗ ܐܠܗܐ ܐܕܡ. ܚܙܝܡܘܢ ܡܢ ܩܕܡ ܐܡܪܐ ܝܠܗ ܘܥܠܘܗ ܥܠ ܟܠ ܐܪܥܐ ܘܥܠ ܟܠ ܪܓܒܐ ܕܪܓܒ ܥܠ ܐܪܥܐ. ܘܒܪܐ ܠܗ ܐܠܗܐ ܠܐܕܡ ܒܨܠܡܗ. ܨܠܡܐ ܕܐܠܗܐ ܩܡ ܩܪܐ ܠܗ، ܩܡ ܒܪܐ ܠܗ ܐܘܪܙܐ ܘܢܩܒܐ ܒܪܝܟܐ ܠܗ. ܐܝܐ ܗܘ ܡܢܕܝ ܒܘܫ ܐܢܢܩܝܐ ܡܘܢܫܝ ܠܝ ܩܐ ܕܝܘܟ ܩܪܢ ܗܘܐ ܠܗ. ܣܒܒ ܕܝܠܝ ܡܢ ܚܕ ܡܥܡܪܐ ܠܕܗܘ ܐܚܪܢܐ. So ܠܐܟܐ ܐܠܗܐ ܒܪܝܘܗ ܝܠܗ ܐܕܡ ܒܡܠܬܐ، ܒܗܡܙܡܬܐ ܕܝܗ. ܐܝܟ ܕܝܠܗ ܓܘ ܐܢܘܡܐ ܐܠܫ. ܘܒܪܐ ܠܗ ܐܠܗܐ ܠܐܕܡ، ܐܝܐ ܒܐܬܝܐ ܝܠܗ ܡܢ ܒܬܪ ܕܝܠܗ ܒܪܝܐ ܐܢܫܐ ܠܐ ܝܠܗ؟ ܘܐܡܪ ܐܠܗܐ ܒܪܟ ܐܢܫܐ ܒܨܠܡܢ ܐܝܟ ܕܡܘܬܢ، ܘܚܟܡܝ ܥܠ ܢܘܢ̈ܐ ܕܝܡܐ ܘܥܠ ܦܪܚܬܐ ܕܫܡܝܐ ܘܥܠ ܚܝܘܢ̈ܐ ܘܥܠ ܟܠ ܐܪܥܐ ܘܥܠ ܟܠ ܪܓܒܐ ܕܪܓܪܓ ܥܠ ܐܪܥܐ. ܘܒܪܐ ܠܗ ܐܠܗܐ ܠܐܕܡ ܒܨܠܡܗ، ܒܨܠܡܐ ܕܐܠܗܐ ܩܡ ܩܪܐ ܠܗ ܐܘܪܙܐ ܘܢܩܒܐ ܒܪܝܟܐ ܠܗ. ܘܒܘܪܟܐ ܠܗ ܐܠܗܐ ܘܐܡܝܪܗ ܐܠܝܗܝ ܐܠܗܐ: ܦܪܝܡܘܢ ܘܙܘܕܘܢ ܘܡܠܝܡܘܢ ܐܪܥܐ ܘܙܒܛܘܢ ܠܗ، ܘܥܒܘܕܘܢ ܚܘܟܡܐ ܥܠ ܢܘܢ̈ܐ ܕܝܡܐ ܘܥܠ ܦܪܚܬܐ ܕܫܡܝܐ ܘܥܠ، ܚܙܝ ܡܢ ܕܝܠܗ ܒܐܡܪܐ ܐܠܗܐ ܐܡܝܪܗ، ܝܥܢܝ ܗܘܡܙܡ ܠܗ ܕܒܪܐ ܐܢܫܐ ܘܒܪܐ ܠܗ ܐܕܡ، ܒܪܐ ܠܗ ܐܠܗܐ ܠܐܕܡ ܒܨܠܡܗ، ܒܨܠܡܐ ܕܐܠܗܐ ܩܡ ܒܪܐ ܠܗ ܐܘܪܙܐ ܘܢܩܒܐ. ܝܥܢܝ ܐܕܡ ܘܚܘܐ. ܐܠܗܐ ܡܢ ܩܕܡ ܒܪܐ ܐܕܡ ܘܚܘܐ ܒܪܐ ܠܗ ܐܢܫܐ ܐܚܪܢܐ. ܣܒܒ ܕܝܠܗ ܠܐܟܐ ܟܬܝܒܬܐ، ܒܪܐ ܠܗ ܐܢܫܐ، ܒܬܪ ܗܕܐ ܒܐܬܝܐ ܝܠܗ ܒܐܡܪܐ ܘܒܪܐ ܠܗ ܐܕܡ ܘܚܘܐ. So ܪܒܐ ܐܢܫ̈ܐ ܒܩܪܝ، okay، ܐܢ ܐܕܡ ܘܚܘܐ ܐܢܝ ܒܢܘܫܐ ܝܗܘܘ ܠܦܬܐ ܕܐܗܐ ܐܪܥܐ، ܒܢܘܢ̈ܐ ܕܐܕܡ، ܩܕܡܝܐ ܝܠܗ ܒܢܘܢ̈ܐ ܕܐܕܡ، ܐܡܪܢ ܒܢܘܢ̈ܐ ܕܐܕܡ ܚܫ ܠܗܘܢ ܓܒܝܪ ܠܗܘܢ ܚܕܟܡܐ ܒܟܬܬ̈ܐ، ܠܐ ܐܝܬ ܗܘܐ ܐܢܫ̈ܐ ܐܚܪ̈ܢܐ ܥܠ ܦܬܐ ܕܐܗܐ ܐܪܥܐ ܕܝܢ، ܒܢܘܢ̈ܐ ܕܐܕܡ ܩܥܝܢ ܝܗܘܘ، ܗܒܝܠ ܝܗܘܐ، ܚܕ ܡܢܗ ܩܛܠ ܠܗ ܗܘ ܐܚܪܢܐ، ܡܚܝ ܠܗ ܚܕ ܗܘ ܐܚܪܢܐ، ܗܘ ܐܚܪܢܐ ܚܫ ܠܗ ܓܒܝܪ ܠܗ ܒܟܬܬ̈ܐ، ܘܐܝܐ ܒܘܫ ܦܝܫܬܐ ܝܠܗ ܡܘܦܪܡܬܐ ܓܘ ܐܢܘܡܐ ܐܠܫ، ܘܓܘ ܐܘܪܝܬܐ ܕܒܬ ܚܙܝܬܘܢ ܒܐܡܪܐ ܝܢܐ ܩܕ ܐܢܐ ܢܩܝ̈ܐ، ܐܢܐ ܢܦܝܠܝܡ ܒܩܪܝܐ ܝܢܐ، ܨܠܐ ܠܗܘܢ ܒܐܡܪܐ ܚܙܝܐ ܠܗܘܢ ܒܢܬ̈ܐ ܕܒܪܢܫܐ ܚܕܟܡܐ ܫܦܝܪ̈ܐ، ܓܒܝܪ ܠܗܘܢ ܡܓܘܪ ܠܗܘܢ ܡܘܕܠܐ. ܐܢܐ ܢܩܝ̈ܐ. ܥܒܪܚ ܡܢ ܕܐܗܐ. ܠܐܟܐ ܗܡܙܡܬܢ ܝܠܗ ܒܘܬ ܡܘܫܐ ܡܘܕܝ ܝܠܗ ܒܟܬܒܐ. So ܠܐܟܐ ܒܚܙܝܐ ܝܬܘܢ ܡܘܫܐ ܗܩܘܝܐ ܝܠܗ ܗܩܝܬܐ ܕܐܢܘܡܐ ܐܠܫ. ܒܐܡܪܐ ܐܠܗܐ ܐܡܝܪܗ، ܝܥܢܝ ܐܡܪ ܐܠܗܐ، ܒܪܝܐ ܝܠܗ ܐܕܡ، ܒܪܝܐ ܝܠܗ ܩܕܡܝܬܐ ܐܢܫܐ، ܒܪܝܐ ܝܠܗ ܐܕܡ ܒܨܠܡܗ، ܒܨܠܡܐ ܕܐܠܗܐ ܩܡ ܒܪܝ ܠܗ ܐܘܪܙܐ ܘܢܩܒܐ، ܒܪܝܐ ܠܗ، ܒܪܟܐ ܠܗ، ܚܕܟܐ ܫܡܐ ܝܠܗ ܐܘܐ، ܝܥܢܝ ܒܘܪܟܐ ܠܗ، ܐܝܐ ܝܠܗ ܡܥܢܝܘܗ. ܘܒܘܪܟܐ ܠܗ ܐܠܗܐ ܘܐܡܝܪܗ ܐܠܗ ܐܠܗܐ ܦܪܝܡܘܢ ܘܙܘܕܘܢ. ܙܐ ܒܠܫܢܐ ܣܦܪܝܐ ܡܘܕܝ ܝܠܗ ܒܐܡܪܐ؟ ܘܥܒܪܐ ܐܠܗܐ ܠܐܕܡ. ܩܡ ܐܙܠܚ ܐܝܡܢ ܕܝܠܗ ܒܕܐܢܫܐ. ܒܐܡܪܐ ܐܡܪ ܐܠܗܐ ܢܥܒܕ ܐܢܫܐ ܒܨܠܡܢ ܐܝܟ ܕܡܘܬܢ، ܘܢܫܠܛܘܢ ܒܢܘܢ̈ܐ ܕܝܡܐ، ܘܒܦܪܚܬܐ ܕܫܡܝܐ، ܘܒܥܝܪܐ، ܘܒܟܠ ܚܝܘܬܐ ܕܐܪܥܐ. ܘܐܟܠܗ، ܘܒܟܠܗ ܐܪܥܐ، ܦܚܠܝܬܘܢ، ܘܒܟܠܗ ܪܚܫܐ ܕܪܚܫ ܥܠ ܐܪܥܐ. ܘܠܐܟܐ ܡܙܘܕܐ ܒܐܡܪܐ، ܘܒܪܐ، ܝܥܢܝ، ܘܒܪܐ ܐܠܗܐ ܠܐܕܡ ܒܨܠܡܗ، ܒܨܠܡ ܐܠܗܐ ܒܪܝܗ، ܕܟܪ ܘܢܩܒܐ ܒܪܐ ܐܢܘܢ، ܘܒܪܟ ܐܢܘܢ ܐܠܗܐ ܘܐܡܪ ܠܗܘܢ ܐܠܗܐ: ܦܪܘ ܘܣܓܘܕ، ܦܪܘ ܘܙܟܘ، ܝܥܢܝ ܘܣܓܘܕ، ܘܡܠܘ ܐܪܥܐ ܘܟܘܫܘ، ܘܫܠܛܘ ܒܢܘܢ̈ܐ ܝܡܐ ܘܒܦܪܚܬܐ ܕܫܡܝܐ ܘܒܒܥܝܪܐ ܘܒܟܠ ܚܝܘܬܐ ܕܪܚܫܐ ܥܠ ܐܪܥܐ. ܐܗܐ ܠܫܢܐ ܣܦܪܝܐ. ܠܫܢܐ ܣܘܕܝܐ ܗܪ ܗܘ ܡܢܕܝ ܒܐܡܪܐ ܝܠܗ. ܐܢܫܐ ܒܪܝܐ ܝܠܗ، ܒܐܡܪܐ ܒܪܝܐ ܝܠܗ ܒܗܡܙܡܬܐ. ܒܪܝܐ ܝܠܗ ܐܕܡ، ܒܐܡܪܐ ܒܪܝܐ ܝܠܗ ܐܘܪܙܐ ܘܢܫܐ، ܘܒܪܘܟܐ ܝܠܗ ܐܠܗܐ ܘܐܡܪܐ ܝܠܗ ܐܠܗ ܦܪܝܡܘܢ ܘܙܘܕܘܢ. ܩܦܠܐܘܢ، ܡܐܡܪܐ ܐܚܪܝܐ ܕܐܗܐ first chapter، ܡܢܕܪܫ ܒܬ ܬܢܐ، ܒܐܡܪܐ: ܘܠܟܠ ܚܝܘܢ ܕܐܪܥܐ ܘܠܟܠ ܦܪܚܬܐ ܕܫܡܝܐ ܘܠܟܠ ܕܓܒܓܢܐ ܥܠ ܐܪܥܐ ܕܒܝܗ ܐܝܬ ܓܢܐ ܚܝܬܐ، ܟܠ ܓܠܐ ܡܝܠܐ ܠܡܐܟܘܠܬܐ، ܗܘܐ ܠܗ ܗܕܟܐ. ܘܚܙܐ ܠܗ ܐܠܗܐ ܟܠ ܡܢܕܝ ܕܒܪܐ ܠܗ، ܘܗܐ ܨܦܝܝ ܚܟܡ، ܗܘܐ ܠܗ ܪܡܫܐ، ܗܘܐ ܠܗ ܡܘܪܫܐ ܝܘܡܐ ܕܐܫܬܐ. ܒܝܘܡܐ ܕܐܫܬܐ ܐܠܗܐ ܦܪܩܐ ܝܠܗ ܡܢ ܒܪܝܬܐ ܕܐܢܝ ܒܪ̈ܝܬܐ. ܟܠܗ ܚܕ ܒܚܕ ܒܪܝܐ ܝܠܗ، ܠܐ؟ ܐܙܝܚܢ ܠܩܦܠܐܘܢ 2 ܒܝܬ ܕܘܩܢܬܐ. ܡܫܡܥܘܢ ܥܒܝܕܘܢ ܘܝܘܡ ܙܥܝܪܐ. ܙܐ ܠܐܟܐ ܡܘܫܐ ܕܐܟܝ ܝܠܗ ܡܣܠܐ ܫܚܠܘܦܐ. Okay. ܒܐܡܪܐ ܦܝܫ ܠܗܘܢ ܬܘܡܡܐ ܫܡܝܐ ܘܐܪܥܐ ܘܟܠܗ ܚܝܠܗ. ܘܬܘܡܡ ܠܗ ܐܠܗܐ ܒܝܘܡܐ ܕܫܒܥܐ ܦܘܠܚܢܗ ܕܥܒܝܕ ܠܗ، ܘܢܝܚ ܠܗ ܒܝܘܡܐ ܕܫܒܥܐ ܡܢ ܟܠܗ ܦܘܠܚܢܗ ܕܥܒܝܕ ܠܗ، ܘܒܘܪܟ ܠܗ ܐܠܗܐ. ܠܐܟܐ ܡܢܕܪܫ ܗܡܙܘܡܐ ܝܠܗ ܒܘܬ ܐܠܗܐ ܓܘ ܐܢܘܡܐ ܐܠܫ. ܘܒܘܪܟ ܠܗ ܐܠܗܐ ܠܝܘܡܐ ܕܫܒܥܐ ܘܩܘܕܫ ܠܗ، ܣܒܒ ܒܝܗ ܢܝܚ ܠܗ ܡܢ ܟܠܗ ܦܘܠܚܢܗ ܕܒܪܐ ܠܗ ܐܠܗܐ ܠܥܒܪܐ. ܠܐܟܐ ܓܪܓ ܝܘܡܐ ܕܫܒܥܐ، ܐܝܡܢ ܕܐܠܗܐ ܡܢܝܘܚܐ ܝܠܗ، ܡܘܫܐ ܓܪܓ ܓܘܓ ܗܘܐ ܠܡܢܕܝܢ̈ܐ ܐܚܪ̈ܢܐ. ܠܐܟܐ ܣܒܒ ܟܠ ܡܢܕܝ ܦܪܩܐ ܝܠܗ ܒܘܬ ܒܪܝܬܐ. ܐܝܢܐ ܠܐܟܐ، ܐܝܡܢ ܡܘܫܐ ܐܡܪܐ ܝܠܗ ܐܠܗܐ ܡܢܝܘܚܐ ܝܠܗ، ܒܫܩܠܐ ܚܕ break ܡܢ ܕܐܢܝ ܫܘܠܢ̈ܐ ܕܥܒܝܕܐ ܝܠܗ ܒܗܡܙܡܬܐ. ܠܐܟܐ ܡܢܕܪܫ ܥܒܕܐ ܝܠܗ ܬܢܝܬܐ ܠܕܐܢܝ ܒܪ̈ܝܬܐ ܐܠܗܐ ܕܐܟܝ ܒܪܝܐ ܝܠܗ ܐܗܐ ܕܘܢܝܐ. ܙܐ ܡܘ ܡܘܕܝ ܒܐܡܪܐ؟ ܐܢܝ ܝܢܐ ܐܘܓܚ̈ܐ ܕܫܡܝܐ ܘܐܪܥܐ، ܟܕ ܦܝܫ ܠܗܘܢ ܒܪܝܐ ܒܝܘܡܐ ܕܒܪܐ ܠܗ ܡܪܝܐ ܐܠܗܐ ܐܪܥܐ ܘܫܡܝܐ، ܘܟܠ ܓܘ ܕܫܬܐ ܗܠܐ ܠܐ ܝܗܘܐ ܒܐܪܥܐ، ܘܟܠ ܓܠܐ ܕܕܫܬܐ ܗܠܐ ܠܐ ܝܗܘܐ ܡܘܓܢܐ. ܝܥܢܝ ܒܚܒܪܐ ܐܚܪܢܐ ܒܥܝ ܡܣܠܐ ܡܦܫܠܗ ܐܡܪܐ ܝܠܗ، ܗܠܐ ܫܘܠܐ ܕܐܠܗܐ ܠܐ ܝܗܘܐ ܦܪܩܘ، ܗܠܐ ܟܠܗ ܐܝܠܢܐ ܠܐ ܝܗܘܐ ܡܘܓܢܐ، ܟܠܗ ܐܝܠܢܐ ܕܐܠܗܐ ܠܐ ܝܗܘܐ كامل، ܝܥܢܝ ܐܝܬ ܗܘܐ ܐܝܠܢܐ ܐܚܪܢܐ ܕܗܠܐ ܐܠܗܐ ܠܐ ܝܗܘܐ ܒܪܝܐ ܒܗܝ ܥܕܢܐ. ܐܗܐ ܩܐ ܕܝܝ ܚܕ ܡܢܕܝ ܡܡܒܘ ܓܢܒܘ ܝܠܗ. ܝܥܢܝ ܡܘܫܐ ܠܐܟܐ ܒܩܒܠܐ ܝܠܗ ܩܕ، ܝܥܢܝ ܫܡܫܐ ܘܐܪܥܐ ܗܠܐ ܠܐ ܗܘܝ كامل، ܫܘܠܢ̈ܐ ܕܐܠܗܐ ܥܒܕܘ ܠܐ ܗܘܝ كامل. ܒܣܦܪܐ ܝܗܘܐ ܠܕܐܗܐ ܝܗܘܐ ܕܝܗܘܕܝ̈ܐ ܗܘ ܡܟܡܠ ܗܘܐ ܠܗܘܢ ܫܘܠܢ̈ܐ ܕܐܠܗܐ. ܝܥܢܝ ܒܚܒܪܐ ܢܝܫܬܐ ܗܡܙܡ ܝܠܗ، ܒܚܒܪܐ ܐܚܪܢܐ ܐܚܪܬܐ ܡܘܫܐ ܒܥܝ ܛܝܣ ܠܗ ܫܡܐ ܕܐܗܐ ܝܗܘܐ ܐܠܗܐ ܕܝܗܘܕܝ̈ܐ ܓܘ ܕܐܗܐ ܡܣܠܐ ܕܒܪܝܬܐ. ܝܢ ܥܒܕ ܡܙܝܕܬܐ ܠܚܩܐ ܕܐܢܘܡܐ ܐܠܫ ܕܝܗܘܐ ܗܩܘܝܐ ܓܘ ܩܦܠܐܘܢ 1. ܒܐܡܪܐ ܝܠܗ ܐܢܝ ܝܢܐ ܐܘܓܚ̈ܐ ܕܫܡܝܐ ܘܐܪܥܐ ܟܕ ܦܝܫ ܠܗܘܢ ܒܪܝܐ ܒܝܘܡܐ ܕܒܪܐ ܠܗ ܡܪܝܐ ܐܠܗܐ ܐܪܥܐ ܘܫܡܝܐ. ܘܟܠ ܓܘ ܕܫܬܐ ܗܠܐ ܠܐ ܝܗܘܐ ܒܐܪܥܐ. ܝܥܢܝ ܐܝܬ ܗܘܐ ܐܠܢܐ، ܐܝܠܢܐ، ܩܝܢܘܬܐ، ܠܐ ܝܗܘܐ ܡܘܟܡܠ ܠܗ ܐܠܗܐ. ܣܒܒ ܕܠܐ ܝܗܘܐ ܡܘܪܝܐ ܡܛܪܐ ܡܪܝܐ ܐܠܗܐ ܥܠ ܐܪܥܐ. ܠܐ ܝܗܘܐ ܡܘܪܝܐ ܐܠܗܐ ܡܛܪܐ ܥܠ ܐܪܥܐ، ܒܣ ܐܢܝ ܝܡܬ̈ܐ، ܐܢܝ ܐܘܩܝܢܘܣ̈ܐ ܕܝܠܗ ܐܠܗܐ ܦܪܫܐ ܝܠܗ ܫܡܝܐ ܡܢ ܐܪܥܐ ܒܪܩܝܥܐ، ܐܢܝ ܝܡܬ̈ܐ، ܐܢܝ ܐܘܩܝܢܘܣ̈ܐ ܠܝܬ ܗܘܐ ܡܝܐ، ܠܐ ܝܗܘܐ ܡܨܠܝܐ ܡܛܪܐ ܥܠ ܐܪܥܐ. ܘܟܠ ܓܠܐ ܕܕܫܬܐ ܗܠܐ ܠܐ ܝܗܘܐ ܡܘܓܢܐ، ܣܒܒ ܕܠܐ ܝܗܘܐ ܡܘܪܝܐ ܡܛܪܐ ܡܪܝܐ ܐܠܗܐ ܥܠ ܐܪܥܐ. ܙܐ ܠܐܟܐ ܚܒܪܐ ܕܡܪܝܐ ܒܐܬܝܐ ܝܠܗ ܩܐ ܓܗܐ ܩܕܡܝܬܐ ܓܘ ܩܦܠܐܘܢ ܕ2. ܚܒܪܐ ܕܡܪܝܐ. ܡܪܝ، ܡܪܢ ܝܗܘܐ، ܡܥܢܝܘܗ ܝܠܗ ܡܪܝܐ. ܠܐܟܐ ܩܐ ܓܗܐ ܩܕܡܝܬܐ ܡܘܫܐ introduce ܥܒܕܘܗ ܝܠܗ ܚܒܪܐ ܕܡܪܝܐ ܓܘ ܟܬܒܐ ܩܕܝܫܐ. ܝܥܢܝ ܗܘܐ. ܒܐܡܪܐ ܝܠܗ ܘܟܠ ܓܠܐ ܕܕܫܬܐ ܗܠܐ ܠܐ ܝܗܘܐ ܡܘܓܢܐ، ܣܒܒ ܕܠܐ ܝܗܘܐ ܡܘܪܝܐ ܡܛܪܐ ܡܪܝܐ ܐܠܗܐ ܠܐܪܥܐ. ܕܘܙ ܝܠܗ. ܣܒܒ ܐܝܡܢ ܐܠܗܐ ܒܪܝܐ ܠܢ ܒܪܝܬܐ، ܗܠܐ ܝܗܘܐ ܠܐ ܝܗܘܐ ܐܬܝܐ ܓܘ ܐܝܬܘܬܐ. ܫܡܐ ܕܝܗܘܐ ܠܐ ܝܗܘܐ ܓܘ ܐܝܬܘܬܐ. ܡܢ ܕܐܝܟܐ ܛܫܘ ܓܢܗ. ܚܒܪܐ ܕܝܗܘܐ ܐܠܗܐ ܬܘܕܝ ܝܗܘܕܐ ܦܝܫܠܗ ܒܪܝܐ، ܐܝܡܢ ܐܒܪܗܡ ܒܢܐ ܠܗ ܗܘ ܗܝܟܠܐ ܩܐ ܓܢܗ، ܠܕܦܢܐ ܕܐܗܐ ܡܕܝܢܬܐ ܡܬܐ ܕܒܝܬ ܐܝܠ، ܩܪܝܬܐ ܕܒܝܬ ܐܝܠ، ܡܘܬܒ ܠܗ ܫܡܗ ܝܗܘܐ، ܝܗܘܐ. ܥܕܢܐ ܕܐܠܗܐ ܒܪܝܐ ܝܗܘܐ ܒܪܝܬܐ ܝܗܘܐ ܠܝܬ ܗܘܐ ܐܨܠܢ ܓܘ ܐܝܬܘܬܐ. ܐܗܐ ܫܡܐ ܕܝܗܘܐ ܠܝܬ ܗܘܐ ܓܘ ܐܝܬܘܬܐ. For God's sake. ܐܡܪܐ ܣܒܒ ܕܠܐ ܝܗܘܐ ܡܘܪܝܐ ܡܛܪܐ ܡܪܝܐ ܐܠܗܐ ܠܐܪܥܐ، ܘܐܢܫܐ ܠܝܬ ܗܘܐ ܠܦܠܚܐ ܠܐܪܥܐ. ܐܢܫܐ ܠܝܬ ܗܘܐ ܦܠܚܐ ܠܐܪܥܐ. ܠܐ ܐܠܗܐ ܒܪܐ ܠܗ ܐܢܫܐ ܡܢ ܩܕܡ ܒܪܝ ܗܘܐ ܐܕܡ ܘܚܘܐ. ܘܐܡܪܐ ܗܘܓܐ ܣܩ ܠܗ ܡܢ ܐܪܥܐ ܘܡܘܫܬܝ ܠܗ ܠܟܠ ܦܬܐ ܕܐܪܥܐ. ܐܝܡܢ ܐܠܗܐ ܒܪܝܐ ܠܗ ܐܢܐ ܡܝ̈ܐ، ܐܢܐ ܐܘܩܝܢܘܣܐ، ܐܢܐ ܝܡܐ، ܡܢ ܩܕܡ ܡܘܫܐ ܐܬܝ ܗܘܐ ܓܘ ܐܝܬܘܬܐ ܘintroduce ܥܒܕ ܠܗ ܡܪܝܐ. ܡܘ ܐܢ ܝܡܬܐ ܠܐ ܝܗܘܐ ܗܘܓܐ ܗܠ ܐܝ ܥܕܢܐ. ܗܠ ܥܕܢܐ ܕܝܗܘܐ ܐܬܐ ܠܗ ܓܘ ܐܝܬܘܬܐ ܒܥܕܢܐ ܕܐܒܪܗܡ، ܐܝܓܗ ܗܝ ܥܕܢܐ ܝܡܬܐ ܫܘܪܐ ܠܗ ܝܗܒܠܗ ܗܘܓܐ، ܗܘܓܐ ܒܣܝܩܐ ܠܥܠ ܒܪܝܐ ܐܢܐ ܥܝܒܬ̈ܐ. ܐܢܐ ܚܕ ܣܗܡ ܓܢܝ ܐܗܐ ܡܣܠܢ ܦܪܡܘܝܐ. ܒܠܟܐ ܕܐܢܐ ܝܘܢ ܚܕ ܐܢܫܐ ܓܫܓܫ، ܐܢܐ ܡܣܠܐ ܚܕܟܐ ܥܡܘܩܐ ܐܢܐ ܠܐ ܝܘܢ ܦܪܡܘܝܐ. ܠܐ ܡܚܫܒܐ، ܣܒܒ ܐܝܬ ܠܝ ܒܣ ܦܪܡܝܬܐ ܕܐܢܐ ܗܡܙܡܝܬ̈ܐ ܕܡܘܫܐ، ܚܕܟܡܐ ܕܘܟܢ̈ܐ I give him the benefit of doubt ܝܗܒܢ ܩܐ ܕܝܗ، ܐܝܢܐ ܒܪܒܐ ܕܘܟܢ̈ܐ ܐܢܐ ܡܣܠܐ ܠܐ ܝܢܐ ܒܨܠܝܐ ܒܩܕܠܝ، ܐܢܐ ܡܣܠܐ ܕܝܠܗ ܗܡܙܘܡܐ ܓܘ chapter number 2. ܣܒܒ ܠܐ ܝܢܐ ܐܝܬܘܬܢܝ̈ܐ. ܠܐ ܚܙܝ ܡܘܕܝ ܒܐܡܪܐ. ܘܓܒܝܠ ܠܗ ܡܪܝܐ ܐܠܗܐ، ܡܪܝܐ ܝܢ ܝܗܘܐ، ܓܒܝܠ ܠܗ ܠܐܢܫܐ ܥܦܪܐ ܡܢ ܐܪܥܐ. ܓܘ ܩܦܠܐܘܢ ܩܕܡܝܐ ܐܠܗܐ ܒܪܝܐ ܠܗ ܐܕܡ ܘܚܘܐ ܒܗܡܙܡܬܐ. ܠܐܟܐ ܒܐܡܪܐ ܝܠܗ، ܫܡܐ ܕܡܪܝܐ ܒܐܡܪܐ ܝܠܗ، ܘܓܒܝܠ ܠܗ ܡܪܝܐ ܠܐܢܫܐ ܥܦܪܐ ܡܢ ܐܪܥܐ، ܘܢܦܚ ܠܗ ܒܦܘܩܩܗ ܢܦܣ ܕܚܝ̈ܐ، ܗܘܐ ܠܗ ܐܢܫܐ ܠܓܢܐ ܚܝܬܐ. ܗܠܐ ܠܐ ܝܠܗ ܒܪܝܗ ܐܕܡ. ܠܐ، ܠܐ. ܠܐܟܐ ܐܢܫܐ ܒܪܝܗ ܝܠܗ. ܢܦܚܐ ܝܠܗ ܓܘ ܦܘܩܩܐ ܕܐܢܫܐ. ܓܗ ܠܐ ܝܘܢ ܒܝܕܥܝܐ ܒܬܪ ܗܕܐ ܒܐܬܝܐ ܝܠܗ ܐܕܡ، ܐܕܡ ܒܪܡܙܐ ܝܠܗ ܠܕܗܘ ܐܢܫܐ ܕܐܠܗܐ ܒܪܐ ܠܗ، ܐܝܐ ܒܬ ܚܙܚ ܠܗ ܐܕܝܐ. ܒܐܡܪܐ ܘܓܒܝܠ ܠܗ ܡܪܝܐ ܐܠܗܐ ܠܐܢܫܐ ܥܦܪܐ ܡܢ ܐܪܥܐ ܘܢܦܚ ܠܗ ܒܦܘܩܩܗ ܢܦܣ ܕܚܝ̈ܐ، ܗܘܐ ܠܗ ܐܢܫܐ ܠܓܢܐ ܚܝܬܐ. ܘܢܨܒ ܠܗ ܡܪܝܐ، ܠܐܟܐ ܠܐ ܝܠܗ ܒܐܡܪܐ ܐܡܝܪܗ ܐܠܗܐ، ܘܢܨܒ ܠܗ ܡܪܝܐ ܐܠܗܐ ܓܢܬܐ ܒܥܕܢ ܡܢ ܡܕܢܚܐ، ܘܡܘܬܒ ܠܗ ܬܡܐ ܠܐܢܫܐ ܕܓܒܝܠ ܠܗ. ܘܡܘܓܝܢ ܠܗ ܡܪܝܐ ܐܠܗܐ ܡܢ ܐܪܥܐ ܟܠ ܐܝܠܢܐ ܕܐܠܗ ܫܗܘܬܐ ܠܚܙܝܬܐ، ܘܨܦܝܝ ܩܐ ܡܐܟܘܠܬܐ، ܘܐܝܠܢܐ ܕܚܝ̈ܐ ܒܦܠܓܐ ܕܓܢܬܐ، ܘܐܝܠܢܐ ܕܝܕܥܬܐ ܕܛܒܬܐ ܘܒܝܫܬܐ، ܘܢܗܪܐ ܟܐ ܦܠܛ ܗܘܐ ܡܢ ܥܕܢ ܠܡܫܬܘܝܐ ܠܓܢܬܐ. ܘܡܢ ܬܡܐ ܦܝܫ ܠܗ ܦܪܝܫܐ، ܗܘܐ ܠܗ ܠܐܪܒܥܐ ܪ̈ܫܢܐ، ܫܡܐ ܕܚܕ ܦܝܫܘܢ، ܗܘ ܕܟܐ ܚܕܪ ܐܪܙܒܢܐ ܕܟܠܗ ܐܪܥܐ ܕܚܘܝܠܐ. ܬܡܐ ܐܝܬ ܕܗܒܐ، ܘܕܗܒܐ ܕܐܝ ܐܪܥܐ ܨܦܝܐ ܝܠܗ. ܬܡܐ ܐܝܬ ܒܪܘܠܝܐ، ܘܟܐܦܐ ܕܫܘܗܡ، ܘܫܡܐ ܕܢܗܪܐ ܬܪܝ ܓܝܚܘܢ، ܗܘ ܕܟܐ ܚܕܪ ܐܪܙܒܢܐ ܕܟܠܗ ܐܪܥܐ ܕܟܘܫ. ܘܫܡܐ ܕܢܗܪܐ ܕܬܠܬܐ ܕܩܠܬ، ܗܘ ܕܟܐ ܐܙܠ ܠܡܕܢܚܐ ܕܐܬܘܪ، ܘܢܗܪܐ ܕܐܪܒܥܐ ܦܘܪܬ ܝܠܗ. ܘܫܩܠ ܠܗ ܡܪܝܐ، ܠܐܟܐ ܒܐܬܝܐ ܝܠܗ ܠܐܕܡ. ܒܬܪ ܗܠ ܡܪܝܐ ܕܝܗ، ܝܗܘܐ ܕܝܗ ܒܪܝܗ ܝܠܗ ܐܢܫܐ ܡܢ ܛܝܢܐ، ܠܐ ܝܠܗ؟ ܝܢ ܐܕܡ ܒܪܝܗ ܝܠܗ ܡܢ ܛܝܢܐ، ܠܐܟܐ ܦܠܚܐ ܝܠܗ ܐܠܗܐ، ܠܐ ܝܠܗ ܒܗܡܙܡܬܐ. ܒܐܡܪܐ ܝܠܗ، ܘܡܘܬܒ ܠܗ، ܦܓܪܝܬܘܢ ܠܝ. ܘܫܩܠ ܠܗ ܡܪܝܐ ܐܠܗܐ، ܦܓܠܬܐ، ܫܩܠ ܠܗ ܡܪܝܐ ܐܠܗܐ ܠܐܕܡ ܘܡܘܬܒ ܠܗ ܒܓܢܬܐ ܕܥܕܢ ܠܦܠܚܗ. So، ܐܘܐ ܒܪܡܙܐ ܝܠܗ ܠܕܗܘ ܐܢܫܐ ܕܐܠܗܐ ܒܪܐ ܠܗ، ܩܕ ܝܗܘܐ ܐܕܡ. ܠܐܟܐ ܥܒܕܐ ܝܠܗ ܬܢܝܬܐ، ܒܐܡܪܐ ܝܠܗ، ܘܫܩܠ ܠܗ ܡܪܝܐ ܐܠܗܐ ܠܐܕܡ ܘܡܘܬܒ ܠܗ ܒܓܢܬܐ ܕܥܕܢ ܠܦܠܚܗ ܘܠܢܛܪܗ. ܘܦܩܕ ܠܗ ܡܪܝܐ ܐܠܗܐ ܐܕܡ ܠܐܡܪܐ: ܡܢ ܟܠ ܐܝܠܢܐ ܕܓܢܬܐ ܐܟܠܐ ܐܟܠܬ، ܘܡܢ ܐܝܠܢܐ ܕܝܕܥܬܐ ܕܛܒܬܐ ܘܒܝܫܬܐ ܠܐ ܐܟܠܬ ܡܢܗ، ܣܒܒ ܒܝܘܡܐ ܕܐܟܠܬ ܡܢܗ ܡܡܝܬܐ ܒܬ ܡܝܬܬ. ܡܡܝܬܐ ܒܬ ܡܝܬܬ. ܠܐܟܐ ܚܒܪܐ ܕܐܠܗܐ ܓܘ ܩܦܠܐܘܢ ܕ2 ܗܡܙܘܡܐ ܝܠܗ ܝܗܘܐ ܡܢܕܪܫ ܘܐܡܪܐ ܝܠܗ: ܘܐܡܪ ܡܪܝܐ، ܠܐ ܝܠܗ ܨܦܝܝ ܗܘܝܬܐ ܕܐܕܡ ܒܢܘܫܗ، ܒܬ ܥܒܕܢ ܩܬܗ ܗܝܪܢܐ ܒܪܒܪܗ. ܘܓܒܝܠ ܠܗ ܡܪܝܐ، ܡܢܕܪܫ ܓܒܝܠ ܠܗ ܡܪܝܐ ܐܠܗܐ ܡܢ، ܘܓܘܒܝ ܠܗ، ܦܚܠܝܬܘܢ ܠܝ، ܘܓܘܒܝ ܠܗ ܡܪܝܐ ܐܠܗܐ ܡܢ، ܠܐ ܝܠܗ ܓܒܝܠ ܠܗ. ܗܐ، ܘܓܒܝܠ ܠܗ ܡܪܝܐ ܐܠܗܐ ܡܢ ܐܪܥܐ ܟܠ ܚܝܘܢ ܕܫܬܐ ܘܟܠ ܦܪܚܬܐ ܕܫܡܝܐ، ܘܡܘܝܐ ܠܗ ܠܟܣ ܐܕܡ ܠܚܙܝܐ ܡܘܕܝ ܩܪܝ ܗܘܐ ܠܗ، ܘܟܠ ܕܩܪܝ ܗܘܐ ܠܗ ܐܕܡ ܓܢܐ ܚܝܬܐ ܗܘܐ ܫܡܗ. ܝܥܢܝ ܐܕܡ ܫܘܪܐ ܠܗ ܡܬܘܝܐ ܫܡܢ̈ܐ ܠܕܐܢܝ ܚܝܘܢ̈ܐ ܕܝܗܘܐ ܒܪܝܐ ܒܗܝ ܥܕܢܐ. ܘܟܠ ܕܩܪܝ ܗܘܐ ܠܗ ܐܕܡ ܓܢܐ ܚܝܬܐ ܗܘ ܝܗܘܐ ܫܡܗ. ܩܪܐ ܠܗ ܐܕܡ ܫܡܢ̈ܐ ܠܟܠ ܩܢܝܢ̈ܐ ܘܠܦܪ̈ܚܝܬܐ ܕܫܡܝܐ ܘܠܟܠ ܚܝܘܢ ܕܫܬܐ. ܘܠܐܕܡ ܠܐ ܝܗܘܐ ܡܘܫܟܚܐ ܗܝܪܢܐ ܒܪܒܪܗ. ܘܡܘܢܦܠ ܠܗ ܡܪܝܐ ܐܠܗܐ، ܘܡܘܢܦܠ ܠܗ ܡܪܝܐ ܐܠܗܐ ܫܢܬܐ ܝܩܘܪܬܐ ܥܠ ܐܕܡ ܘܛܠܝ ܠܗ ܐܕܡ، ܛܠܝ ܠܗ. ܘܫܩܠ ܠܗ ܚܕܐ ܡܢ ܩܒܘܪܓܗ ܘܡܕܘܒܩ ܠܗ ܒܣܪܐ ܡܢ ܓܒܗ. ܝܥܢܝ ܐܠܗܐ ܕܝܠܗ ܦܠܚܐ ܒܐܝܕܗ، ܠܐ ܒܗܡܙܡܬܐ، ܐܠܗܐ ܦܠܚܐ ܒܐܝܕܗ، ܡܚܐ ܠܗ ܐܝܕܐ ܕܐܠܗܐ، ܝܗܘܐ، ܐܝܕܗ ܡܚܐ ܠܗ ܓܘ ܨܕܪܐ ܕܐܕܡ، ܒܓܪܫܗ ܠܗ ܚܕ ܡܢ ܕܐܢܝ ܩܒܘܪܓܗ، ܐܢܝ ܥܠܬ̈ܐ ܕܝܢܐ ܓܘ ܕܐܗܐ ܩܦܣܐ ܕܨܕܪܗ، ܘܒܫܘܦܗ ܕܗܝ ܥܠܬܐ ܡܬܘܐ ܠܗ ܒܣܪܐ. ܡܬܘܐ ܠܗ ܒܣܪܐ. ܘܬܘܪܨ ܠܗ ܡܪܝܐ ܐܠܗܐ ܩܒܘܪܓܐ ܕܫܩܠ ܠܗ ܡܢ ܐܕܡ ܠܒܟܬܐ ܘܡܘܝܐ ܠܗ ܠܟܣ ܐܕܡ. ܘܐܡܝܪܗ ܐܕܡ: ܐܗܐ ܐܕܝܐ ܓܪܡܐ ܡܢ ܓܪܡܝ ܝܠܗ، ܘܒܣܪܐ ܡܢ ܒܣܪܝ، ܠܕܐܗܐ ܦܝܫܐ ܩܪܝܬܐ ܒܟܬܐ، ܣܒܒ ܡܢ ܐܢܫܐ ܦܝܫܬܐ ܝܠܗ ܫܩܝܠܬܐ ܐܗܐ. ܝܥܢܝ ܚܒܪܐ ܕܒܟܬܐ ܡܥܢܝܘܗ ܝܠܗ ܦܝܫܬܐ ܝܠܗ ܒܪܝܬܐ ܡܢ ܩܒܘܪܓܐ، ܡܢ ܥܠܬܐ ܕܕܟܪܐ ܒܪܢܫܐ، ܐܝܐ ܝܠܗ ܡܥܢܝܘܗ ܒܩܪܝܘܗ ܝܠܗ ܩܐ ܐܕܡ، ܐܡܪܐ ܝܠܗ ܐܝܐ ܝܠܗ ܒܟܬܘܟ. ܩܐ ܐܕܡ. ܐܗܐ ܒܘܬ ܕܐܗܐ ܒܬ ܫܒܩ ܐܢܫܐ ܠܒܒܗ ܘܠܝܡܗ، ܒܬ ܬܒܥ ܠܒܟܬܗ. ܒܬ ܗܘܝ ܠܚܕ ܒܣܪܐ. ܗܘܐ ܠܗܘܢ ܬܪܘܝܗܝ ܫܘܠܚܝ̈ܐ، ܐܕܡ ܘܒܟܬܗ، ܘܠܐ ܦܝܫ ܠܗܘܢ ܢܟܝܦ̈ܐ. ܒܬܪ ܗܕܐ ܗܩܐ ܒܪܚܫܐ ܝܠܗ ܠܩܦܠܐܘܢ 3. ܗܡܙܘܡܐ ܒܘܬ ܕܗܘ ܚܘܘܐ. ܗܘ ܚܘܘܐ ܕܡܘܚܠܛ ܠܗ ܐܕܡ ܘܚܘܐ. ܐܠܗܐ ܐܡܝܪܐ ܝܗܘܐ ܩܐ ܐܕܡ ܘܚܘܐ: ܠܐ ܐܟܠܝܬܘܢ ܡܢ ܕܐܗܐ ܐܝܠܢܐ ܕܛܒܬܐ ܝܠܗ، ܐܝܠܢܐ ܕܚܟܡܬܐ. ܐܝܢܐ ܡܒܝܘܢܐ ܚܘܐ ܣܘܕܘܬܐ ܝܠܗ ܡܢ ܕܗܘ ܚܒܘܫܐ ܝܗܘܐ، ܟܡܬܪܐ ܝܗܘܐ، ܠܐ ܡܕܥ ܠܕܗܘ ܐܝܠܢܐ ܝܗܘܐ، ܫܩܠ ܠܗ ܩܡ ܥܠܕܝ ܠܗ ܗܘ ܚܘܘܐ. ܘܗܕܟܐ ܦܠܛ ܠܗܘܢ ܡܢ ܬܚܘܬ ܦܘܩܕܢܐ ܕܐܠܗܐ، ܘܐܠܗܐ ܠܝܛܐ ܠܗ. ܗܠ ܗܝ ܥܕܢܐ ܐܕܡ ܘܚܘܐ ܝܗܘܘ ܐܢܫ̈ܐ، ܝܗܘܘ ܡܠܐܟܝ̈ܐ. ܒܬܪ ܠܝܛܐ ܠܗ ܡܪܝܐ ܗܘܐ ܠܗܘܢ ܒܪܢܫܐ. ܗܘܐ ܠܗܘܢ ܡܝܘܬܐ. ܘܪܐ ܗܘܐ ܠܗ ܐܕܡ ܡܘܢܝܚ ܠܗ، ܚܘܐ ܡܘܢܝܚ ܠܗ. So ܟܠ ܐܗܐ ܩܬܘ ܩܠܝ ܩܐ ܕܝܘܟܘܢ، ܩܦܠܐܘܢ ܐܠܦ، ܩܦܠܐܘܢ ܒܝܬ، ܡܚܙܢ ܗܘܐ ܩܐ ܕܝܘܟܘܢ ܡܘܫܐ ܢܒܝܐ، ܓܘ ܩܦܠܐܘܢ ܩܕܡܝܬܐ، ܬܪܝ ܡܢܕܝܢ̈ܐ ܥܒܕܐ ܝܠܗ. ܐܠܗܐ ܫܪܝܪܐ ܗܡܙܘܡܐ ܝܠܗ ܒܘܬ ܕܝܗ. ܐܠܗܐ ܫܪܝܪܐ ܕܝܠܗ ܓܘ ܗܩܐ ܕܐܢܘܡܐ ܐܠܫ. ܠܐܟܐ ܐܘܦ ܚܒܪܐ ܒܘܬ ܝܗܘܐ ܠܝܬܢ. ܠܐ ܡܪܝܐ، ܠܐ ܝܗܘܐ، ܠܐ ܐܠܫܕܝ، ܐܕܘܢܝ، ܨܒܐܘܬ، ܐܢܐ ܫܡܢ̈ܐ ܦܪ̈ܝܫܐ ܕܝܠܝܬ̈ܐ ܕܡܘܬܒܐ ܠܗܘܢ ܝܗܘܕܝ̈ܐ ܥܠ ܝܗܘܐ ܐܠܗܐ ܕܝܗ. ܠܐܟܐ ܠܝܬ. ܐܠܗܐ، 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 ܐܝܟ ܕܝܠܗ ܓܘ ܐܢܘܡܐ ܐܠܫ. ܒܬ ܐܬܚ ܠܩܦܠܐܘܢ 2، ܡܒܝܘܢܐ ܡܘܫܐ ܡܢܕܝ ܝܠܗ ܐܗܐ ܩܬ ܕܒܪܝܬܐ، ܗܘܩܝܘ ܐܠܗܐ ܕܐܟܝ ܒܪܝܐ ܠܗ ܒܪܝܬܐ. ܬܡܐ ܒܥܝ ܐܚܟܝ ܡܙܒܛ ܩܬ ܗܘ ܐܠܗܐ ܫܪܝܪܐ ܕܝܠܗ ܗܡܙܘܡܐ ܒܘܬ ܕܝܗ ܓܘ ܩܦܠܐܘܢ 1 ܝܗܘܐ ܝܗܘܐ. ܐܡܝܪܗ why not؟ ܠܝܬ ܡܝܪܗ ܦܝܬ ܐܗܐ ܩܬ ܐܚܟܝ ܚܒܪܐ ܕܡܪܝܐ ܛܝܣܢܐ ܬܡܐ ܝܗܘܐ، ܩܕ ܠܐ ܐܢܐ ܝܗܘܕܝ̈ܐ ܡܚܝ ܠܝ ܟܪܒܝ ܡܢܝ. ܐܢܐ ܐܚܬܘܢ ܬܡܢ ܗܘܐ ܒܥܕܢܐ ܡܘܫܐ ܡܘܕܝ ܝܠܗ ܗܕܟܐ ܗܘܝܐ. So ܓܘ ܩܦܠܐܘܢ ܕܬܪܝ ܒܚܙܝܬܘܢ ܐܗܘܠ ܫܚܠܘܦܐ ܝܠܗ، ܬܪܝ ܡܢܕܝܢ̈ܐ ܫܚܠܘܦܐ ܝܠܗ. ܫܡܐ ܕܐܠܗܐ ܫܚܠܘܦܐ ܝܠܗ، ܡܬܒ ܠܗ ܡܪܝܐ، ܝܢ ܡܪܝܐ ܝܠܗ ܡܪܝ ܝܗܘܐ، ܡܪܝܐ ܝܗܘܐ ܝܢ ܐܠܗܐ، ܐܠܗܐ ܕܝܗܘܕܝ̈ܐ. ܐܝ ܕܬܪܝ ܠܐܟܐ ܐܠܗܐ ܦܠܚܐ ܝܠܗ، ܦܘܠܚܢܐ ܕܐܝܕܐ. ܓܘ ܩܦܠܐܘܢ 1 ܟܠ ܡܢܕܝ ܒܪܐ ܠܗ ܒܗܡܙܡܬܐ. ܓܘ ܩܦܠܐܘܢ 2 ܐܠܗܐ ܐܢܐ ܐܕܡ ܘܚܘܐ، ܐܢܐ ܐܝܠܢ̈ܐ، ܐܢܐ ܟܠܗ ܫܘܠܐ ܥܒܕܐ ܝܠܗ. ܒܪܝܐ ܝܠܗ ܓܢܬܐ ܕܥܕܢ، ܒܫܬܠܐ ܝܠܗ ܐܝܠܢܐ ܕܚܝ̈ܐ، ܐܝܠܢܐ ܕܚܟܡܬܐ، ܟܠ ܐܢܝ ܒܦܘܠܚܢܐ ܕܐܝܕܗ ܥܒܕܐ ܝܠܗ. ܐܢ ܐܡܪܝܬܘܢ ܓܘ ܡܘܕܝ ܦܘܪܫܘܢܝܐ ܝܬܘܢ، ܐܘܟܝ ܡܘܕܝ ܦܘܪܫܘܢܝܐ ܝܬܘܢ، ܟܠ ܚܕ ܓܘ ܒܝܬ ܓܢܗ. ܐܝܢܐ ܐܢ ܓܫܩܝܬܘܢ ܒܚܕ ܥܝܢܐ ܬܪܘܨܬܐ ܠܕܐܢܝ ܬܪܝ ܩܦܠܐܘܢ̈ܐ، ܐܠܦ ܘܒܝܬ ܕܒܪܝܬܐ، ܘܒܬܪ ܕܐܙܠܝܬܘܢ ܓܘ ܕܐܢܝ ܟܬܒ̈ܐ ܐܚܪ̈ܢܐ ܕܡܘܫܐ ܕܝܠܗ ܒܟܬܒܐ، ܗܡ ܐܡܝܢܐܝܬ ܝܠܗ ܒܘܬ ܡܪܝܐ ܘܝܗܘܐ، ܐܕܝܐ ܓܘ ܐܘܪܝܬܐ ܕܝܗܘܕܝ̈ܐ ܚܒܪܐ ܕܡܪܝܐ ܠܝܬܢ ܬܡܐ. ܝܠܗ ܚܒܪܐ ܕܝܗܘܐ. ܐܚܟܝ ܓܘ ܕܝܢ ܐܚܢܢ ܐܬܘܪ̈ܝܐ، ܡܢ ܓܒܐ ܕܚܒܪܐ ܕܫܡܐ ܕܝܗܘܐ ܝܠܗ ܓܘ ܐܘܪܝܬܐ ܕܝܗܘܕܝ̈ܐ، ܐܚܢܢ ܡܢ ܓܒܐ ܕܝܗܘܐ ܐܡܪܚ ܗܘܐ، ܡܘܬܒ ܚܒܪܐ ܕܡܪܝܐ. ܐܢܓܠܣܢܝ̈ܐ ܡܘܬܒܐ ܝܢܐ ܐܚܟܝ ܫܡܐ ܕLord. ܓܘ ܐܢܓܠܣܢܝ̈ܐ ܡܥܪܒܝܐ ܓܘ ܐܘܪܝܬܐ ܕܝܗ، Old Testament، ܠܐ ܚܙܝܬܘܢ ܫܡܐ ܕܝܗܘܐ. ܐܗܐ ܫܡܐ ܕܝܗܘܐ ܒܚܙܝܬܘܢ ܓܘ ܐܘܪܝܬܐ ܕܝܗܘܕܝ̈ܐ ܕܡܦܠܚܝ ܠܗ ܗܠ ܐܕܝܐ. ܐܚܢܢ ܓܘ ܐܘܪܝܬܐ ܕܝܢ ܡܢ ܓܒܐ ܕܝܗܘܐ، ܐܒܗ̈ܬܢ ܩܕܡܝ̈ܐ ܡܘܦܠܚܐ ܝܢܐ ܡܪܝܐ. ܡܪ ܝܢ ܡܪܐ، ܝܗ، ܝܠܗ ܗܘ syllable ܩܕܡܝܐ ܕܝܗܘܐ. ܬܚܪܝܬܘܢ ܐܒܪܗܡ ܠܕܗܘ ܗܝܟܠܐ ܕܝܗ ܡܘܬܒ ܫܡܐ ܕܝܗܘܐ. ܝܗܘܐ. ܝܗܘܕܝ̈ܐ ܥܒܕ ܠܗܘܢ ܝܗܘܐ. So ܐܝܐ ܓܗܐ ܝܕܥܝܬܘܢ ܠܗ ܩܕ ܓܘ ܐܘܪܝܬܐ ܕܝܗܘܕܝ̈ܐ ܝܠܗ ܫܡܐ ܕܝܗܘܐ ܒܟܠ ܕܘܟܐ، ܡܢ ܓܒܐ ܕܡܪܝܐ. ܓܘ ܐܘܪܝܬܐ ܕܝܢ ܐܚܢܢ ܐܫܘܪ̈ܝܐ ܝܠܗ ܡܪܝܐ. ܓܘ ܐܢܓܠܣܢܝܐ ܡܥܪܒܝܐ ܝܠܗ ܚܒܪܐ ܕLord. Lord ܡܪܐ، ܡܪܐ. ܝܥܢܝ ܚܕ ܐܢܫܐ ܕܦܠܛ ܡܪܐ ܠܚܕ ܫܘܠܐ. ܩܐ ܛܘܦܣܐ ܐܢܓܠܣܢܝ̈ܐ ܥܒܕ ܠܗܘܢ ܡܪܘܬܐ ܠعراق. ܝܠܗ ܝܗܘܐ mandate power ܕعراق. Mandate ܡܥܢܝܐ ܝܗܘܐ ܥܒܕܐ ܡܪܘܬܐ ܠعراق. ܐܗܐ ܚܒܪܐ ܕsovereignty ܝܠܗ ܡܪܘܬܐ. ܓܪܓ ܫܘܠܛܢܐ ܕعراق ܥܒܕ ܡܪܘܬܐ ܠܐܪܥܐ ܕܓܢܗ، ܠsovereignty ܕܐܪܥܐ ܕعراق. So ܐܗܐ ܡܢ ܕܐܗܐ ܚܒܪܐ ܒܐܬܝܐ ܝܠܗ ܐܗܐ sovereignty، ܝܢ ܥܒܕܬܐ ܕܡܪܘܬܐ، ܡܢ ܡܪ. ܡܪ ܝܗ، ܝܥܢܝ ܗܘ ܕܝܠܗ ܥܒܕܐ ܡܪܐ ܥܠܢ ܝܠܗ ܝܗ، ܝܗܘܐ. ܗܡܘܢܐ ܝܘܢ ܩܕ ܐܢܐ ܦܘܪܫܘܢܝܐ ܚܙܝܐ ܠܘܟܘܢ ܓܘ ܩܦܠܐܘܢ ܕܐܠܦ ܘܒܝܬ. ܘܠܐܟܐ ܒܬ ܟܠܐ ܡܢ ܚܘܪܙܢ، ܠܐ ܩܡ ܗܘܐ ܠܢ ܥܕܢܐ ܕܐܙܠ ܠܗܩܬ ܕܝܥܩܘܒ، ܣܒܒ ܐܗܐ ܗܩܬ ܒܬ ܗܘܝܐ ܐܚܪܬܐ ܓܘ ܕܐܗܐ ܓܓܠܐ ܥܕܬܢܝܐ ܕܐܚܢܢ ܒܬ ܗܡܙܡܚ ܒܘܬ ܕܝܗ ܐܪܩܝܬܐ ܕܐܬܘܪ، ܣܒܒ ܫܒܘܥܐ ܕܩܕܡ ܒܬ ܥܒܪܚ ܓܘ ܡܣܠܐ ܐܚܪܢܐ ܒܘܫ ܫܦܝܪܐ. ܐܝܢܐ ܗܩܬ ܕܝܥܩܘܒ، ܕܐܠܗܐ ܡܘܬܒ ܠܗ ܫܡܐ ܕܓܢܗ ܥܠܗ. ܣܒܒ ܝܥܩܘܒ ܕܐ، ܐܢ ܚܙܝܬܘܢ ܓܘ ܗܩܬ ܒܩܘܪܐ ܝܠܗ ܡܢ ܐܠܗܐ، ܐܡܪ ܠܗ ܫܡܘܟ ܡܘܕܝ ܝܠܗ. ܒܬܪ ܡܬܘܒܐ ܝܠܗ ܥܠܗ ܫܡܐ ܕܐܫܘܪܐܝܠ، ܝܥܩܘܒ ܕܝܪܐ ܝܠܗ ܒܐܡܪܐ ܐܢܬ ܫܡܘܟ ܡܘܕܝ ܝܠܗ؟ ܗܪ ܡܚ ܡܘܫܐ ܒܩܘܪܐ ܝܠܗ ܡܢ ܐܠܗܐ. ܠܐܟܐ ܩܐ ܝܥܩܘܒ ܠܐ ܝܠܗ ܓܘܘܒܗ. ܒܐܡܪܐ ܝܠܗ ܩܐ ܝܥܩܘܒ ܐܢܬ ܩܡܘܕܝ ܒܩܘܪܐ ܝܠܗ ܫܡܝ؟ ܡܥܢܝܐ ܝܠܗ ܩܕ ܐܢܐ ܫܡܝ ܗܙܪ ܡܘܬܒ ܠܝ ܥܠܘܟ ܘܠܐ ܝܘܬ ܦܪܡܘܝܐ ܓܫܓܫ. ܫܪܝܪܘܬܐ ܝܠܗ ܩܘܡܐ. ܝܥܩܘܒ ܒܩܘܪܐ ܡܢ ܒܬܪ ܫܚܠܘܦܐ ܠܗ ܫܡܗ ܡܢ ܝܥܩܘܒ، ܝܥܢܝ ܥܩܒܐ ܕܐܩܠܐ، ܐܡܪ ܠܗ ܡܘܕܝ ܝܘܢ ܒܬܪ ܫܡܘܟ ܝܠܗ ܐܫܘܪܐܝܠ. ܓܪܝܟܝ̈ܐ ܒܬܢܝܐ ܫܡܫ ܩܠܐ ܡܬܒܐ ܝܢܐ ܣܡܟܐ ܕܝܗ ܬܡܐ ܝܠܗ ܐܝܣܪܐܝܠ. ܝܥܩܘܒ ܒܩܘܪܐ ܐܡܪܐ ܫܡܘܟ ܡܘܕܝ ܝܠܗ؟ ܐܢܐ ܐܡܪܐ ܗܘ ܡܘܫܐ ܒܩܪܐ ܫܡܘܟ ܡܘܕܝ ܝܠܗ، ܐܢܐ ܐܡܪܝ ܩܐ ܡܘܫܐ. ܐܚܪܢܐ ܐܡܪ ܩܐ ܕܝܗ ܐܢܬ ܩܡܘ ܒܥܝܬ ܝܕܥܬ ܠܗ ܫܡܝ؟ ܝܥܢܝ ܒܚܒܪܐ ܐܚܪܢܐ، ܐܢ ܗܠ ܐܕܝܐ ܠܐ ܝܘܬ ܦܪܡܝܐ ܐܢܐ ܫܡܝ ܡܘܬܒ ܠܝ ܥܠܘܟ. ܣܒܒ ܗܝ ܥܕܢܐ ܕܐܒܪܗܡ ܘܒܪܘܢܗ ܐܝܣܚܩ ܘܢܘܓܗ ܝܥܩܘܒ، ܐܢܝ ܐܝܟ ܒܒܝܗܝ ܐܫܘܪ، ܐܝܟ ܒܒܝܗܝ ܐܒܪܗܡ، ܐܢܝ ܒܚܙܕܐ ܝܗܘܘ ܠܐܠܗܐ ܐܫܘܪ، ܣܒܒ ܝܗܘܘ ܐܫܘܪ̈ܝܐ. ܝܥܢܝ ܒܥܝܬܘܢ ܐܡܪܝܬܘܢ ܠܝ ܩܕ ܐܝܣܚܩ ܘܝܥܩܘܒ ܕܝܗܘܐ second generation ܡܢ ܒܝܬܘܬܐ ܕܐܒܪܗܡ، ܢܓܣܬܢ ܗܘܐ ܠܗܘܢ ܝܗܘܕܝ̈ܐ، ܝܥܢܝ ܓܢܣܝܗܝ ܫܘܚܠܦ ܠܗܘܢ، ܝܢ ܫܪܒܬܝܗܝ ܫܘܚܠܦ ܠܗܘܢ، ܗܕܟܐ ܡܣܠܐ ܠܐ ܦܠܚܐ. ܓܘ second، ܓܘ third، fourth، fifth generation ܕܚܕ ܟܠܦܬ، ܫܡܝܗܝ ܫܚܠܦܝ ܠܗ، ܥܒܕܝ ܠܗ ܓܢܝܗܝ ܚܕ ܡܢܕܝ ܐܚܪܢܐ. ܐܝܢܐ ܗܠ ܐܝ ܥܕܢܐ ܕܩܕ ܐܒܪܗܡ ܡܘܬܒ ܠܗ ܫܡܐ ܕܗܘ ܗܝܟܠܐ ܕܝܗ، ܝܗܘܗ، ܝܠܗ ܫܡܐ ܐܬܘܪܝܐ ܝܢ everlasting enduring، ܘܒܬܪܗ ܐܬܐ ܠܗ ܐܝܣܚܩ، ܠܐ ܝܠܗ؟ ܐܝܣܚܩ ܝܗܘܐ ܒܪܘܢܐ ܕܐܒܪܗܡ، ܝܥܩܘܒ ܝܗܘܐ ܒܪܘܢܐ ܕܐܝܣܚܩ ܢܘܓܐ ܕܐܒܪܗܡ. ܒܐܝ ܥܕܢܐ ܐܗܐ ܒܝܬܘܬܐ ܝܗܘܐ ܓܘ second generation. ܐܨܠܝܟܘܢ ܠܐ ܡܘܢܫܝ ܠܗܘܢ ܓܘ second generation. ܐܝܐ ܠܐ، ܗܕܟܐ ܬܫܥܝܬܐ ܠܐ ܦܠܚܐ. So ܐܝܣܚܩ ܒܝܕܥܝܐ ܝܗܘܐ ܩܕ ܐܒܗܬܗ ܟܐ ܣܓܕܝ ܗܘܘ ܠܐܫܘܪ ܐܠܗܐ، ܣܒܒ ܐܒܪܗܡ ܝܗܘܐ Assyrian. ܗܪ ܐܘܦ ܙܐ ܒܒܗ ܐܝܣܚܩ ܘܥܒܕܐ. ܗܠܐ ܚܕ ܡܢ ܒܢܘܢ̈ܐ ܕܝܥܩܘܒ ܕܐܟܝ ܡܘܕܟܪܐ ܠܝ ܩܐ ܕܝܘܟܘܢ ܓܘ ܚܘܪܙܢ ܕܥܒܪ، ܫܡܗ ܝܗܘܐ ܐܫܘܪ. ܝܗܘܕܝ̈ܐ ܩܪܝ ܗܘܘ ܠܗ ܐܫܘܪܡ. ܦܝܫ ܠܗ ܛܠܝܒܬܐ ܡܢܗ ܕܕܥܪ ܠܐܬܪܐ ܕܐܒܗܬܗ. So ܐܗܐ ܚܒܪܐ ܕܐܫܘܪ ܝܗܘܐ ܓܘ ܒܝܬܘܬܐ ܕܐܒܪܗܡ ܘܒܪܘܢܗ ܘܢܘܓܗ ܘܢܘܪܟܟܗ ܩܪܚ ܠܗ، ܝܥܢܝ fourth generation ܕܝܗ ܕܐ. So ܐܫܘܪ ܐܝܡܢ، ܐܫܘܪ ܐܠܗܐ ܐܝܡܢ ܫܚܠܘܦܐ ܠܗ ܫܡܐ ܕܝܥܩܘܒ، ܐܡܪܐ ܝܠܗ ܐܢܬ ܫܡܘܟ ܒܬ ܦܐܫ ܩܪܝܐ ܡܘܕܝ ܝܘܡ ܒܬܪ ܐܫܘܪ ܐܝܠ. ܒܬܪ ܒܕܝܪܐ ܝܠܗ ܩܐܠܗ ܐܡܪܐ ܫܡܘܟ ܡܘܕܝ ܝܠܗ؟ ܐܠܗܐ ܐܚܪܢܐ ܐܡܪ ܩܐ ܕܝܝ ܩܡܘ ܒܥܝܬ ܝܕܥܬ ܠܗ ܫܡܝ؟ ܠܐ ܝܠܗ ܓܘܘܒܗ. ܠܐ ܝܠܗ ܐܡܪܗ ܫܡܗ ܩܐ ܕܝܗ. ܣܒܒ ܗܙܪ ܫܡܗ ܡܘܬܒ ܠܗ ܐܠܗ. ܗܬ ܡܣܝܡܐ ܩܐ ܓܫܩܬܘܟܘܢ ܠܚܘܪܙܢ ܗܢܐ. ܒܬ ܬܦܩܢ ܩܝܘܟܘܢ ܒܪܡܫܐ ܕܝܘܡܐ ܕܚܕܒܫܒܐ ܕܩܕܡ. ܓܘ ܣܗܡܐ ܩܕܡܝܐ ܕܚܘܪܙܢ ܝܘܡܐ ܕܚܕܒܫܒܐ ܕܩܕܡ، ܐܗܐ ܩܕ ܕܝܥܩܘܒ ܒܬ ܡܟܡܠ ܠܗ، ܐܢܐ ܩܘܠܝ ܒܬ ܡܟܡܠ ܠܗ ܩܐ ܕܝܘܟܘܢ. ܣܒܒ ܐܢܐ ܡܢ ܩܘܠܝ ܠܐ ܡܢܫܢ. ܚܙܝܬܘܢ ܡܢܝ ܒܡܬܚܐ ܕܫܢ̈ܐ ܝܪܝܟܐ ܕܥܒܪ. ܐܗܐ ܩܕ ܕܝܥܩܘܒ، ܚܕ ܩܕ ܪܒܐ ܟܪܝܬܐ ܝܠܗ. ܝܠܗ ܓܘ ܚܕ ܩܦܠܐܘܢ، ܩܦܠܐܘܢ ܝܢ chapter 32، chapter 32، ܕܗܩܬ ܕܒܪܝܬܐ. ܒܪܝܬܐ 32. ܐܗܐ ܗܩܬ ܕܝܥܩܘܒ. ܕܐܟܝ ܝܠܗ ܥܒܕܐ ܣܦܪ ܬܦܩ ܒܐܚܘܢܗ ܕܝܗܘܐ ܟܝܪܐ ܡܢܗ، ܒܙܕܥ ܠܗ ܡܢ ܐܚܘܢܗ ܕܐܬܐ ܠܦܝ ܝܥܩܘܒ ܩܕ ܡܚܝ ܠܗ ܩܛܠ ܠܗ. So finally ܣܙܓܘܪܐ ܝܠܗ ܡܢ ܐܚܘܢܗ ܥܣܘ. ܐܝܢܐ ܕܝܠܗ ܒܐܘܪܚܐ ܒܪܚܫܐ ܩܕ ܬܦܩ ܒܥܣܘ، ܐܗܐ ܬܦܩܬܗ ܒܡܠܐܟܐ ܕܡܪܝܐ، ܐܡܪܐ ܩܕܡܬܐ ܒܬܦܩܐ ܝܠܗ ܒܡܠܐܟܐ ܕܡܪܝܐ، ܐܠܗܐ، ܝܢ ܝܥܩܘܒ، ܩܢܩ ܠܗ ܐܡܪܐ ܘܐܦ ܝܥܩܘܒ ܐܙܠ ܠܐܘܪܚܐ ܘܦܠܥܘ ܒܗ. ܐܢܐ ܒܠܫܢܐ ܣܦܪܝܐ ܒܩܪܢ ܩܐ ܕܝܘܟܘܢ، ܐܝܢܐ ܒܠܫܢܐ ܙܐ ܐܡܪܐ ܝܥܩܘܒ ܚܫ ܠܗ ܒܐܘܪܚܗ ܘܬܦܩ ܠܗܘܢ ܒܝܗ ܡܠܐܟ̈ܐ ܕܐܠܗܐ، ܘܐܡܝܪܗ ܝܥܩܘܒ ܟܕ ܚܙܝܐ ܠܗ ܐܘܪܕܘܝ ܕܐܠܗܐ ܐܗܐ، ܘܩܪܐ ܠܗ ܫܡܐ ܕܐܝ ܕܘܟܐ ܡܚܢܝܡ، ܡܚܢܝܡ. ܡܥܢܝ ܝܥܩܘܒ ܡܢ ܕܝܠܗ ܒܪܫܐ ܐܘܪܚܗ ܒܬܦܩܐ ܝܠܗ ܒܡܠܐܟܐ ܕܐܠܗܐ. ܝܥܩܘܒ ܩܐ ܕܐܢܝ ܕܝܗܘܐ ܡܢܗ، ܐܢܝ ܐܘܓܓܐ ܕܝܗ، ܐܡܪܐ ܝܠܗ ܐܗܐ ܝܠܗ ܐܘܪܕܘ ܕܐܠܗܐ، ܡܥܢܝ ܐܗܐ ܝܠܗ ܡܫܪܝܬܐ، ܝܥܢܝ ܐܝܟ ܕܐܡܪܚ، camp ܕܡܠܐܟܐ ܕܡܪܝܐ. ܐܡܪܐ ܝܠܗ ܐܗܐ ܕܘܟܬܐ ܕܚܙܐ ܠܗ ܡܠܐܟܐ ܕܡܪܝܐ ܬܡܐ، ܐܡܪܐ ܐܗܐ ܝܠܗ ܐܘܪܕܘ، ܐܗܐ ܝܠܗ ܡܫܪܝܬܐ ܕܐܠܗܐ. ܗܝ ܕܘܟܬܐ ܬܡܐ ܕܝܠܗ ܥܒܕܐ ܡܫܪܝܬܐ ܕܐܠܗܐ، ܫܡܗ ܡܬܘܒܐ ܝܠܗ ܡܚܢܝܡ، ܡܚܢܝܡ ܡܬܘܒܐ ܝܠܗ ܫܡܗ. ܒܬܪ ܕܐܗܐ ܩܕ ܒܪܚܫܐ ܝܠܗ، ܗܠܐ ܒܐܘܪܚܗ ܝܠܗ ܩܕ ܬܦܩ ܒܐܚܘܢܗ ܥܣܘ ܕܣܙܓܪܝ ܡܘܕܠܐ. ܠܐ ܡܕܥ ܡܘܕܝ ܩܘܡܐ ܒܝܠܗ، ܐܝܕܐ ܒܩܪܚ ܠܗ ܓܘ ܕܐܗܐ ܩܝܬ. ܗܝ ܥܕܢܐ ܒܐܘܪܚܗ ܒܬܦܩܐ ܝܠܗ، ܐܡܪܐ ܒܥܒܪܐ ܝܠܗ ܟܘܫܬܝ ܝܢ ܓܕܠܬܐ ܡܢ ܚܕ ܐܢܫܐ. ܘܗܘ ܐܢܫܐ ܦܠܛܐ ܝܠܗ ܩܕ ܗܪ ܐܠܗܐ ܒܓܢܗ ܝܠܗ. ܕܚܙܘܓܐ ܝܠܗ ܥܛܡܐ ܚܫܘܠܬܐ ܕܐܝܕܐ ܣܡܠܐ ܕܝܥܩܘܒ. ܒܬܪ ܕܝܢܐ ܪܦܘܝܕܐ ܡܢ ܕܐܗܐ ܓܕܠܬܐ، ܒܚܙܝܐ ܝܠܗ ܝܥܩܘܒ، ܐܠܗܐ ܒܚܙܝܐ ܝܠܗ ܝܥܩܘܒ ܚܕ ܐܢܫܐ ܪܒܐ ܙܪܢܓ ܡܨܝܢܐ، ܐܡܪܐ ܐܢܬ ܦܠܫ ܠܘܟ ܡܢ ܐܢܫܐ، ܐܢܬ ܦܠܫ ܠܘܟ ܡܢ ܐܠܗܐ ܘܐܢܫܐ ܘܡܨܝ ܠܘܟ، ܝܥܢܝ ܡܨܝ ܠܘܟ ܐܠܗ. ܗܢܐ ܓܘ ܕܗܕܐ ܡܢܗ. ܒܬܪ ܕܐܡܪܐ ܫܡܘܟ ܡܘܕܝ ܝܠܗ؟ ܐܡܪܐ ܠܗ ܝܥܩܘܒ، ܐܡܪܐ ܫܡܘܟ ܡܘܕܝ ܝܘܡ ܒܬܪ ܕܐܗܐ ܐܫܘܪ ܐܝܠ. ܐܝܓܗ ܝܥܩܘܒ ܒܕܝܪܐ ܝܠܗ ܐܡܪܐ ܠܗ، ܡܨܐ ܐܡܪܬ ܠܝ ܫܡܘܟ ܡܘܕܝ ܝܠܗ؟ ܐܠܗܐ ܐܡܪܐ ܠܗ ܩܐ ܕܝܗ، ܩܡܘ ܒܩܘܪܬ ܡܢܝ ܫܡܝ ܡܘܕܝ ܝܠܗ؟ ܘܠܐ ܚܕ ܓܗܐ ܒܪܚܫܐ ܝܢܐ ܠܡܢܕܝܢ̈ܐ ܐܚܪ̈ܢܐ. Okay. ܝܘܡܬܘܢ ܐܬܘܪܝܬܘܢ ܒܣܝܡܐ ܩܐ ܓܫܩܬܘܟܘܢ، ܫܡܥܬܘܟܘܢ، ܫܒܩܢܘܟܘܢ ܥܡ ܪܚܡܐ ܕܐܠܗܐ. ܦܘܫܘܢ ܒܫܠܡܐ. ܚܝܐ ܐܘܡܬܢ ܐܫܘܪܝܬܐ.